རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་ཏེ་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀི་ལི་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ད་ས་དྲོ་པ་ཆུ་ཚོད་5་གཅིག་ཁར་ལུ་ཏེ་སྤུ་ན་ཁ་བབ་རྒེད་འོག་གཉའ་དུ་རུམ་ལུ་ཏེ་སྣུམ་འཁོར་བོ་ལེ་རོ་ཅིག་འབུབ་རིལ་བའི་རྐྱེན་ངན་གྱི་ནང་ལུ་ཏེ་སྐྱེས་ལོ་81་ལང་མི་ཨའི་དང་ཏེ་སྐྱེས་ལོ་55་ལང་མི་ཏེ་བུམོ་མ་སྨད་གཉིས་ལུ་ཤི་རྐྱེན་བྱུང་ནུག། ཏེ་ད་རུང་སྣུམ་འཁོར་ཐུག་རྐྱེན་འདི་ནང་ལུ་དེ་ཡོདཔ་ད་ཏེ་ཁོ་གི་ཨམ་སྲུ་འདི་ནདཔ་བསྟེན་ཏེ་ཡོདཔ་ལས་ཏེ་ཁོང་བཟའ་ཚང་འདི་ཏེ་དབང་འདུས་བ་འཇོ་སྨན་ཁང་ནང་ལས་ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་པས། ཏེ་སྣུམ་འཁོར་འདི་དར་དཀར་ནང་ལས་མི་བཞི་དང་གཅིག་ཁར་ལུ་ཏེ་ཚོད་བསྲེ་བཟོ་བ་འདི་སྦེ་ཐིམ་ཕུག་ཁ་ཐུག་འོང་པའི་སྒང་འབུབ་རིལ་སོཔ་ཨིན་པས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་སྣུམ་འཁོར་ཐུག་རྐྱེན་འདི་ཡང་དེ་ཡོདཔ་འདི་གཉིད་དུ་རྐྱབ་སྟེ་སྦེ་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་པས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གི་ཏེ་མི་སེར་ཚུ་འཕྲལ་ཁམས་ཅིག་ཁར་རྒེད་འོག་ལྟེ་བའི་གི་ལམ་ཉམས་བཅོས་ཀྱི་ལཱ་ལུ་བལྟ་སྟེ་དབུགས་སྐམ་སྟེ་འདུག། ཏེ་དེ་ཡང་རྒེད་འོག་ལྟེ་བའི་གི་ལམ་འདི་ཉམས་བཅོས་འབད་དེ་ཟླཝ་དག་པ་ཅིག་ལས་བརྒལ་མ་འགྱོ་རུང་ཏེ་ལམ་ཚུ་ད་ལྟོ་ལས་ར་ཏེ་མེདཔ་ཐལ་དོ་ཡོདཔ་ཨིན་པས། ཏེ་གསང་སྔགས་ཆོས་གླིང་རྒེད་འོག་ལྟེ་བའི་ལམ་འདི་ཉམས་བཅོས་འབད་ཚར་ཞིནམ་ལས་དུས་ཡུན་ག་མ་འགྱོ་ལས་ར་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་གིས་སྦེ་ལམ་འདི་དང་ཏེ་རྒྱུན་འགྲུལ་འཐབ་མི་ཚུ་ལུ་དཀའ་ངལ་དང་སྟབས་མ་བདེཝ་ཚུ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་ལམ་འདི་དང་ཏེ་རྩི་ནག་བཏང་མི་ཚུ་ཡང་མེདཔ་ཐལ་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མིའི་ནང་རྩི་ས་བཏང་མི་ཚུ་བདུན་ཕྲག་དག་པ་ཅིག་ནང་ལས་འབོ་འགྱོ་དོ་ཡོདཔ་སྦེ་མཐོང་ཅི་ཟེར་ཨིན་མས། དེ་བཟུམ་སྦེ་ལམ་ཉམས་བཅོས་དང་གཅིག་ཁར་ཆུའི་གཡུར་བ་སེལ་ནི་གི་ལཱ་ཚུ་ཡང་ཚུད་དེ་ཡོད་རུང་ལཱ་ཚུ་ལེགས་ཤོམ་སྦེ་མ་འབད་བས་ཟེར་བཤད་ཅི། ནཱ་ལས་འགོ་བཙུགས་ཏེ་ནཱ་ཛི་རོ་ལས་འགོ་བཙུགས་ཏེ་ཡར་ཚུན་ཚོད་བལྟ་བ་ཅིན་གནམ་མེད་ས་མེད་ཨ་ནི་ཏེ་ད་ལས་རྐྱབ་རྐྱབ་ཅིག་ཧབ་ཏ་གཉིས་ཀྱི་ནང་འཁོད་ནང་ག་ར་སྤོག་ཡར་སོ་ནུག། ཏེ་ཨ་ནི་འདི་ག་དེ་སྦེ་ཨིན་ན་ང་བཅས་འདི་ཏེ་ཨིན་ཇི་ནིར་གྱི་སྐོར་ལས་འབད་བ་ཅིན་ཏེ་མ་པ་ལས་ར་ག་ནི་མི་ཤེས་པས། ཨ་ནི་ཞུ་ནི་མེད། དེ་ལས་མི་སེར་གྱིས་གནམ་མེད་ས་མེད་སྤྱིར་བཏང་མི་སེར་གནམ་མེད་ས་མེད་ཉེས་པ་བཀལ་ལགས། ཏེ་ད་ཧ་ལམ་ཟླཝ་གསུམ་བཞི་དེ་ཅིག་ག་རི་སྣུམ་འཁོར་དེ་ཚུ་བཀག་བཞག། ཡར་དང་མར་འགྱོ་ནི་མེད། ड्रेन तल तल छ, रोड माथि त्यो माथि ग्याप राखिदिएको छ। ང་བཅས་ཆུ་གཡུར་གྱི་ལཱ་ལུ་བལྟ་སྟེ་སེམས་མ་དགའ། དེ་ཡང་གཡུར་བ་ལ་ལུ་ཅིག་ལམ་དང་ཕྱདཔ་ད་དམའ་སུ་ཡོདཔ་མ་ཚད་ལ་ལུ་ཅིག་ཕྲང་སྟེ་མ་སེལ་བས། དེ་འབདཝ་ལས་ཆུ་གཡུར་བ་ཚུ་ནང་ལས་ཆུ་ག་དེ་སྦེ་འགྱོ་འོང་ག་དོགས་པ་ཡོད། यो अब मनसुन सिजन भयो है। ས་གོ་འདི་ནང་ལས་ཆརཔ་རྐྱབ་ནི་གི་དུས་ཚོད་འགོ་བཙུགས་པའི་སྒང་ལས་ས་གོ་འདི་ནང་ལས་ས་རུད་ལེ་ཤ་ར་ཆད་ནི་ཡོད། ཏེ་ལམ་འདི་དང་འདི་སློབ་ཕྲུག་ཨ་ལུ་ཚུ་ཡང་འགྱོ་མི་ཡོདཔ་ལས་ད་ལྟོ་ལས་ར་ཆུ་གཡུར་བ་ཚུ་ལེགས་ཤོམ་སྦེ་བཅོ་ཁ་རྐྱབ་སྟེ་འབད་ཚུགས་པ་ཅིན་དྲག་ནི་མས། सिस्टम चाहिँ राम्रो भयो भने हाम्रो नानी, गाउँको नानीहरूलाई चाहिँ अलिकति सेफ्टी चाहिँ एकदमै छ होला। ཏེ་འཕྲལ་ཁམས་ཅིག་ཁར་རྒེད་འོག་དེ་ནང་ལས་མི་10ཡོད་མི་སྡེ་ཚན་ཅིག་གིས་རྒེད་འོག་བདག་སྐྱོང་ལུ་ལམ་ཉམས་བཅོས་ཀྱི་ལཱ་ཚུ་སེམས་དང་མ་ལྡན་པའི་སྐོར་ལས་ཞུ་ཡིག་ཅིག་བཙུགས་ནུག། དེ་ལུ་རྒེད་འོག་བདག་སྐྱོང་གིས་ཁོང་གིས་ལཱ་འབད་མི་ཁག་འབགཔ་དེ་ལུ་ལཱ་ཚུ་ལོག་སྟེ་ར་འབད་དགོ་པའི་སྐོར་ལས་སླབ་ཅི་ཟེར་ཨིན་མས། ད་རུང་རྒེད་འོག་གི་ལཱ་ཚུ་ད་ལྟོ་ཁག་འབགཔ་དེ་ལས་རྩིས་མ་ལེན་པར་ཡོདཔ་མ་ཚད་ཁག་འབགཔ་གི་ལཱ་ལོག་སྟེ་འབད་དགོཔ་ཡོད་མི་ཚུ་སྤྱི་ཟླ་6པ་ཟླ་ཕྱེད་དེ་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་སྦེ་ཁ་གསལ་ཏེ་ཡོད་ཟེར་ཨིན་མས། ཏེ་སྤྱི་ལོ་1960གི་ལོ་གྲངས་ནང་བསལ་ཡོད་མི་གསང་སྔགས་ཆོས་གླིང་རྒེད་འོག་ལྟེ་བའི་ལམ་འདི་ཉམས་བཅོས་འབད་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་མ་ལངམ་ཅིག་གནས་ནི་ཨིནམ་སྦེ་རྩིས་བཏོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཚངས་ཆེན་ལུ་ཁྲོམ་འདི་ཏེ་ཆུང་ཀུ་ཅིག་ལས་བརྒལ་མེད་རུང་ཏེ་དེ་དང་བསྟུན་པའི་གི་ཕྱགས་སྙིགས་འཛིན་སྐྱོང་གི་ཏེ་དཀའ་ངལ་ཚུ་ཐོན་ཏེ་འདུག། དཀའ་ངལ་དེ་མི་རློབས་སྟོང་ཕྲག་ཁ་སྐོང་ཅིག་ཡོད་མི་ཁྲོམ་དེ་ཁར་ཕྱགས་སྙིགས་ཚུ་ཏེ་བཀོ་སའི་ས་གོ་ཅིག་མེད་ནི་དེ་གིས་ཨིན་པས། ཨིན་རུང་ཏེ་རྒེད་འོག་བདག་སྐྱོང་གིས་ལོ་གཅིག་དེ་ཅིག་གི་ནང་ར་ཕྱགས་སྙིགས་བཀོ་ས་གི་ས་གོ་ཅིག་རྐྱབ་སྟེ་ལཱ་བཀོ་ཡོདཔ་ཨིན་པས། ཆུ་གི་མཐའམ་བདའ་སྟེ་ཡོད་པའི་ཁྲོམ་དེ་ཁར་ཚོང་རྐྱབ་མི་ཚུ་གིས་མ་དོ་བར་གོམ་དར་སློབ་གྲྭ་ལྟེ་བ་དང་སྨན་ཁང་ཅིག་དེ་ལས་གོམ་དར་རྒེད་འོག་གི་རྩྭ་ཚུ་ཡང་ས་གནས་དེ་ནང་ཡོདཔ་ཨིན་མས། ཏེ་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མེདཔ་ལས་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཁོང་རའི་ཁྱིམ་གྱི་རྒྱབ་ཁ་དང་ལ་ལུ་ཅིག་གིས་ག་ལྷོད་ས་ལས་ཕར་བཀོ་དོ་ཡོདཔ་ཨིན་མས། དེ་ལས་ཁོང་ལ་ལུ་ཅིག་གིས་ཕྱགས་སྙིགས་ཚུ་ཆུ་གི་མཐའ་མར་འབག་ཞིནམ་ལས་མེ་བཏངམ་ཨིན་མས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་མེད། དེ་འབདཝ་ལས་ཕྱགས་སྙིགས་ཚུ་མེ་བཏང་དོ། ཕྱགས་སྙིགས་བཀོ་སའི་ས་གོ་ཅིག་ཡོད་པ་ཅིན་དེ་ཁར་ལུ་བཀོ་འོང་། ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ཕྱགས་སྙིགས་ཚུ་དུས་བཞིནམ་ལས་མེ་བཏང་དོ། ཏེ་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མེད་ནི་དེ་གིས་སྟབས་མ་བདེཝ་ལེ་ཤ་ཐོནམ་མས། ཁྲོམ་འདི་ཁར་སྡོད་མི་བག་ཏ་བྷ་དུར་སེན་ཅུ་རི་བཟུམ་ཚུ་གིས་ཁོང་རའི་ཕྱགས་སྙིགས་ཚུ་ཀི་ལོ་མི་ཊར་70་དེ་ཅིག་གི་ས་ཁར་བསམ་གྲུབ་ལྗོངས་མཁར་ཁྲོམ་སྡེའི་ཕྱགས་སྙིགས་བཀོ་ས་ལུ་བསྐྱལཝ་ཨིན་མས། ཏེ་བག་ཏ་གིས་ཕྱགས་སྙིགས་ཚུ་དེ་སྦེ་བཀོ་སྟེ་ཟླཝ་བཞི་དེ་ཅིག་ཡར་སོ་ནུག། ནཱ་ལུ་ཕྱགས་སྙིགས་ཚུ་འཛིན་སྐྱོང་འཐབ་ཚུགས་པ་ལུ་ལཱ་ཁག་འདུག། དེ་འབདཝ་ལས་ང་རའི་ཕྱགས་སྙིགས་ཚུ་བསགས་བཞག་ཞིནམ་ལས་ཉོ་ཚོང་རྐྱབ་པར་འགྱོ་བའི་སྐབས་བསམ་གྲུབ་ལྗོངས་མཁར་ལུ་བསྐྱལཝ་ཨིན། གོམ་དར་རྒེད་འོག་བདག་སྐྱོང་གིས་བཀོད་མི་ནང་ཧེ་མ་ས་གོ་ཅིག་ངོས་འཛིན་འབད་དེ་ཡོད་རུང་ས་ཆ་འདི་ཆུའི་རྐ་གི་སྦོ་ལོགས་ཁར་འབདཝ་ལས་ཕྱགས་སྙིགས་བཀོ་ས་སྦེ་བཟོ་མ་ཚུགས་ཟེར་ཨིན་མས། ཨིན་རུང་ཡིག་ཚང་གིས་ས་གོ་གཞན་མི་ཅིག་བལྟ་དོ་ཡོདཔ་ཨིན་མས། བདག་སྐྱོང་ཁ་ཐུག་ལས་སྦེ་ཏེ་ས་གོ་འདི་འཚོལ་ཞིབ་འབད་སྒང་ལས་ཡོད་ཟེར་ཞུ་ནི་ལགས། ད་ཏེ་འཚོལ་སྦེ་ཏེ་ང་བཅས་ཀྱི་ལམ་གཞུང་ལམ་ཁ་ཐུག་འབད་བ་ཅིན་འདི་ཡང་མ་བཏུབ་ཅིག་མས་ཟེར། དེ་ལས་ཆུ་གི་རྐ་ནང་འབད་བ་ཅིན་མི་བཏུབ་པས་ཟེར། ཏེ་ས་གོ་ལེགས་ཤོམ་ཅིག་ཏེ་ང་བཅས་འཚོལ་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་འཚོལ་སྦེ་ད་དུས་ཅི་གི་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ཏེ་འབད་ཚུགས་པ་ཅིན་ཨ་ནི་ནང་ལུ་ང་བཅས་ཀྱིས་དོང་ཅིག་བརྐོ་སྦེ་ཕྱགས་སྙིགས་ཀྱི་ཨ་ནི་བཀོ་ནི་གི་ས་གོ་ཅིག་བཟོ་ནི་གི་ཏེ་ཨ་ནི་དཔའ་བཅམ་སྟེ་འོང་ཟེར་ཞུ་ནི་ལགས། རྫོང་ཁག་མཐའ་འཁོར་ལས་ཚན་དང་འཁྲིལ་བ་ཅིན་ཁོང་གི་ཧོངས་ལས་མི་ཚུ་ལུ་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་ནི་མི་འོང་ཟེར་བརྡ་སྤྲོད་འབད་དོ་ཟེར་ཨིན་མས། ཏེ་ཡིག་ཚང་འདི་གིས་བཀོད་མི་ནང་ད་ལས་ཕར་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མ་རྐྱབ་ཚུན་ཚོད་མི་ཚུ་གིས་ཁོང་རའི་ཕྱགས་སྙིགས་འདི་བསམ་གྲུབ་ལྗོངས་མཁར་ཁྲོམ་སྡེའི་ཕྱགས་སྙིགས་བཀོ་ས་ལུ་བཀོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་སྟེ་སྦེ་ཏེ་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་ཟླ་བཞི་ཚེས་འབད་བ་ཅིན་ཏེ་ས་སྨུག་འཕུ་སྟེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་ཏེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་11་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དེ་བཞིན་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་ཏེ་གཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཚེས་12་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཨ་ལུའི་རྩོད་དོན་འབད་ནི་དེ་ལས་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4པའི་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞན་མི་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་5ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1767798་དང་772042222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4ལས་28ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། ཨ་ལུ་ཚུ་གི་རིག་པ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོདཔ་ཨིན། ཁོང་གི་ཀླདཔ་ནང་ལུ་ནིའུ་རོན་ཟེར་རྩ་ཐེར་འབུམ་གཅིག་100གིས་ཤེས་ཡོན་སྦྱང་ནི་གི་གཞི་རྟེན་བཟོ་དོ་ཡོདཔ་མ་ཚད་སྐར་ཆ་གཅིག་གི་ནང་འདི་བཟུམ་མའི་རྩ་གི་འབྲེལ་བ་གསརཔ་ས་ཡ་གཅིག་བཟོ་སྟེ་འགོ་ཐོག་ལས་མཁས་པའི་སྦྱང་བ་འབད་ཚུགསཔ་ཨིན་པས། ཨིན་རུང་དཀའ་ངལ་མ་འདྲཝ་དཔྱེ་འབད་བ་ཅིན་ངན་སྤྱོད་དང་ཨ་ལུ་བདག་འཛིན་མ་འབད་བར་སྣང་བ་མེད་པར་བཞག་ནི་དེ་ལས་དབུལ་ཕོངས་ཀྱི་དཀའ་ངལ་ཚུ་གི་ཞོར་ལས་ཨ་ལུའི་རིག་པ་གོང་འཕེལ་ལུ་གནོདཔ་ཨིན་པས། ཞིབ་འཚོལ་དང་འཁྲིལཝ་ད་ཨ་ལུ་ཚུ་ལོ་ཆུང་བའི་སྐབས་ལས་ར་སྤྲོ་བ་ཅན་གྱི་གཅེས་སྐྱོང་འབད་མི་དང་ ཉེན་སྲུང་ཅན་གྱི་ཁྱིམ་དང་འབྲེལ་བ་འཐབ་ནིའི་གོ་སྐབས་བྱིནམ་ད་ལུ་དེ་བཟུམ་མའི་དཀའ་ངལ་གྱི་གནོད་པ་ཚུ་མ་འབྱུངམ་སྦེ་བཟོ་ཚུགསཔ་མ་ཚད་ཤེས་ཡོན་དང་སྤྱོད་ལམ་དེ་ལས་ཨ་ལོ་ཁོང་རའི་གཟུགས་ཁམས་ལུ་ཡང་ཕན་ཐོགས་འབྱུངམ་ཨིན་པས། འབྲུག་རྒྱལ་ཁབ་ནང་ཨ་ལོ་གཅེས་སྐྱོང་འབད་མི་བཅུ་ཐམ་ལས་བདུན་གྱིས་ཁོང་རའི་ཨ་ལོ་ལུ་སྲུང་བཏང་དོ་མེདཔ་མ་ཚད་ད་རུང་བདུན་གྱིས་དཔེ་དེབ་ལྷག་བྱིན་དོ་མེདཔ་ཨིན་པས། ཟླཝ་17ཚུན་གྱི་ཨ་ལོ་གཉིས་ལས་གཅིག་འདི་ཨུབ་གུ་ཐལ་ཚ་དྲངམ་ཨིན་པས། བཅུ་ཐམ་ལས་འབད་བ་ཅིན་གསུམ་འདི་སྐྱོན་བཏགས་དོ་ཡོདཔ་ཨིན་པས། དེ་ལས་ལྔ་ལས་འབད་བ་ཅིན་གཅིག་གཟུགས་བསིལ་བཏང་དོ་ཡོདཔ་ཨིན་པས། C4CD པླས་ལས་བྱུང་བའི་ཕན་ཐོགས་ཚུ་ནཱ་ལས་ཕར་གཟིགས་གནང་། གསོ་བའི་ལྷན་ཁག་དང་གེ་སར་རྒྱལ་པོའི་གསོ་རིག་གཙུག་ལག་སློབ་སྡེའི་འོག་ལུ་ཡོད་པའི་སྨན་གཡོག་དང་མི་མང་གསོ་བའི་སློབ་ཚོགས་གཉིས་སེབ་ད་ཅིལ་ཌེན་ཡིག་ཚང་ནང་ལས་ཁྱད་རིག་དང་དངུལ་འབྲེལ་གྱི་རྒྱབ་སྐྱོར་དང་གཅིག་ཁར་སྦེ་ཨ་ལོ་ཚུ་གི་གོང་འཕེལ་གྱི་དོན་ལུ་C4CD པླས་ལས་འགུལ་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ལས་འགུལ་འདི་གི་དམིགས་ཡུལ་དང་འབྲས་བུ་ག་ཅི་སྨོ་ཟེར་བ་ཅིན། དམིགས་ཡུལ། ཨ་ལོ་མ་སྐྱེས་ལས་ལོ་3མན་ཆད་ག་ར་རིག་པ་གོང་འཕེལ་གྱི་འོས་འབབ་དང་ལྡནམ་བཟོ་སྟེ་གོང་ལས་གོང་ལུ་འཕེལ་ཚུགསཔ་བཟོ་ནི། གྲུབ་འབྲས། དང་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེདམོ་རྩེ་བའི་འབྲེལ་བ་འདི་ཡར་དྲག་བཏང་ནི། གཉིས་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེད་རིགས་ཀྱི་འབྲེལ་བ་ཡར་དྲག་བཏང་ཐབས་ལུ་ལཱ་གཡོག་དཔེར་ན་གསོ་བའི་ལཱ་གཡོག་ཚུ་གི་སྦྱང་བ་ལེགས་ཤོམ་བཟོ་ནི། གསུམ་པ། བདེན་ཁུངས་ཡོད་པའི་ཕན་ཐོགས་འབྱུང་ནིའི་ཐབས་ལམ་ཚུ་གཞི་བཙུགས་འབད་ནིའི་དོན་ལུ་གཞུང་ལས་རྒྱབ་སྐྱོར་ལེན་ནི། C4CD པླས་ཀྱི་ལས་དོན་གཙོ་བོ་ཚུ་ག་ཅི་ར་སྨོ་ཟེར་བ་ཅིན། གྲོང་གསེབ་ཞབས་ཏོག་སྨན་ཁང་ཚུ་ནང་ཟླ་རིམ་བཞིན་དུ་ལོ་3གྱི་འོག་གི་ཨ་ལོ་ཚུ་ལུ་རྩེདམོ་རྩེ་ནི་དང་ལྡན་པའི་ཨ་ལོ་གསོ་སྐྱོང་འབད་ཐངས་ཀྱི་སྐོར་ལས་ཨ་ལོ་གཅེས་སྐྱོང་འབད་མི་ཚུ་དང་ཚོགས་ཐེངས་འགོ་འདྲེན་འཐབ་ནི། ཨ་ལོ་ཚུ་གི་གོང་འཕེལ་ཤེས་ཐབས་ལུ་རེ་རེ་བཞིན་དུ་བརྟག་ཞིབ་འབད་ནི། C4CD པླས་ལས་འགུལ་འདི་རྫོང་ཁག་21ག་རའི་ནང་འཁོད་ལུ་ཨ་ལོ་12118། གཅེས་སྐྱོང་འབད་མི་18177། དེ་ལས་གསོ་བའི་ལས་བྱེདཔ་612ལུ་ཕན་ཐོགས་བྱུང་ཡོདཔ་མ་ཚད་མི་མང་གསོ་བའི་ལྟེ་བ་239དང་གྲོང་གསེབ་སྨན་ཁང་473ནང་ལུ་ལྷོད་ཡོདཔ་ཨིན། C4CD པླས་ལས་འགུལ་འདི་འཕྲོ་མཐུད་དེ་ར་ཞབས་ཏོག་ཞུ་ཚུགས་ནི་འདི་གལ་ཅན་ཨིན། འདི་ག་ཅི་སྦེ་སྨོ་ཟེར་བ་ཅིན་བཟའ་ཚང་ཚུ་ལུ་ང་བཅས་རའི་ཨ་ལོ་ཚུ་གི་གོང་འཕེལ་ལུ་ཕན་ཐོགས་འབྱུང་ནི་གི་དགོས་མཁོ་ཅན་གྱི་རྩེད་རིགས་དང་རྒྱབ་སྐྱོར་གྱི་གནས་སྟངས་བྱིན་ནི་གི་དབང་ཤུགས་བྱིནམ་ཨིན། ཨ་ལོའི་རིག་པ་གོང་འཕེལ་གྱི་དུས་ཚོད་ཕྱི་མ་ཕྱི་དང་གསོ་བའི་དཀའ་ངལ་ཚུ་ཧེ་མ་ལས་ངོས་འཛིན་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་སློབ་གྲྭ་ནང་འགྱོ་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་གི་མི་ཚེ་ནང་ལུ་འགྱུར་བཅོས་ངེས་པར་དུ་འབག་ནི་གི་དོན་ལུ་C4CD པླས་ལས་འགུལ་ལུ་རྒྱབ་སྐྱོར་མཛད་གནང་། ཤུལ་མ་བདེ་བའི་ལམ་བཟོ་ཐབས་ལུ་ད་ལྟོ་འབྲུག་གི་ཨ་ལོ་ཚུ་ཁོང་རའི་ལྕོགས་གྲུབ་སྟོན་ནིའི་དོན་ལུ་བརྩོན་ཤུགས་བསྐྱེད་གནང་། འབྲུག་གི་ཨ་ལོ། འབྲུག་གི་མ་འོངས་པ། རང་ཟླ་བཞི་པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ཟ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་ཨོ་ས་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ང་བཅས་འཕྲལ་གྱི་འགྲན་བསྡུར་གྱི་ལས་རིམ་ནང་ལུ་ཏེ་མ་གཞི་ཏེ་ང་བཅས་ཨ་ནཱ་ལས་མར་འཕྲལ་གྱི་འགྲན་བསྡུར་ནང་ལུ་ད་རིས་ཀྱི་དོན་ཚན་འདི་ཏེ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ད་རིས་དབྱིན་ཟླ་5པའི་གི་དབྱིན་ཚེས་5ལུ་ཏེ་ང་བཅས་ར་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ན་གཞོན་ཚུ་ལུ་ཏེ་གོ་སྐབས་ཅིག་བཟོ་ནུག་ཞུ་ནི། དེ་ཡང་གོ་སྐབས་འདི་ག་ཅི་སྨོ་ཟེར་བ་ཅིན་གནས་སྐབས་གོ་སྐབས་ཟེར་ཏེ་གི་སྦེ་ཏེ་ང་བཅས་ར་ན་གཞོན་གློག་རིག་དང་འདི་ཚུ་ནང་ལུ་ཕར་སྤྲོ་བ་ཡོད་མི་དེ་ལས་གཞན་གློག་རིག་ལུ་བརྟེན་ཏེ་གི་སྦེ་ཏེ་ང་བཅས་ཚོང་ལཱ་འདི་ཚུ་འཐབ་ནི་ནང་ལུ་སྤྲོ་བ་ཡོད་མི་གི་དོན་ལུ་སྦེ་ཏེ་ང་བཅས་ན་གཞོན་ཚུ་ལུ་ཏེ་གོ་སྐབས་དེ་སྦེ་བཟོ་འབདཝ་ད་ལུ་དེ་ཚུ་ང་བཅས་ར་ན་གཞོན་ཚུ་གིས་མཁྱེན་དགོཔ་ཁག་ཆེ་མནོ་སྟེ་གི་སྦེ་ཏེ་ད་རིས་དམིགས་བསལ་གྱིས་ཏེ་ང་བཅས་ལས་རིམ་དེ་སྦེ་ནཱ་ལས་མར་རྒྱང་བསྒྲགས་ཞུ་མི་འདི་འདི་ཨིན་ཞུ་ནི། ད་འདི་ལས་རིམ་དེ་སྦེ་བཟོ་དགོ་མི་འདི་ཏེ་ང་བཅས་ན་གཞོན་ཚུ་གིས་ལས་རིམ་འདི་ལས་བརྟེན་ཏེ་གི་སྦེ་ཏེ་འདི་གི་གོ་སྐབས་ག་དེ་སྦེ་ཡོད་ག་ག་དང་འབྲེལ་བ་འཐབ་དགོཔ་ཨིན་ན། ཏེ་འབྲེལ་བ་འཐབ་སྟེ་གི་འབདཝ་འདྲཝ་ཅིག་འབད་བ་ཅིན་མཇུག་མ་འོངས་པ་ལུ་ཁེ་ཕན་འདི་ཚུ་ཅིག་ག་དེ་སྦེ་ཐོབ་ཚུགས་ག་འདི་གུ་གཞི་བཞག་ཞིནམ་ལས་སྦེ་ང་བཅས་ཀྱིས་ཏེ་འགྲན་བསྡུར་གྱི་ལས་རིམ་འབད་ནི། ཏེ་ལས་རིམ་འདི་ཡང་དུས་ཚོད་ཏེ་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་དེ་སྦེ་འགོ་འདྲེན་འཐབ་སྦེ་འབདཝ་ད་འདི་ནང་ལུ་ཏེ་ང་བཅས་ར་འབྲུག་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་དེ་བཟུམ་སྦེ་ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁ་ཐུག་ལས་མཉམ་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་གཞི་བཙུགས་གནང་ནུག་ཟེར་ཞུ་ནི། ད་འདི་གི་ཏེ་ཁེ་ཕན་ཅིག་ག་ཅི་ཡོད་ག་འདི་གུ་ཏེ་ང་བཅས་ལོ་རྒྱུས་སླབ་ནི་གི་དོན་ལས་ད་རིས་ང་དང་གཅིག་ཁར་ལུ་ཏེ་ངེའི་སྐུ་མགྲོན་གཉིས་ནཱ་བྱོན་ཏེ་ཞུ་ནི། ཏེ་ང་བཅས་ར་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་ནང་ལས་ཏེ་ནང་དོན་གཉིས་ལས་ཡང་ཏེ་ད་རེས་ཀྱི་ཏེ་ད་ཅི་བཟོ་གྲྭ་དང་ཏེ་རྒྱུ་དངོས་ཀྱི་ཏེ་ལས་ཁུངས་ནང་ལས་ཏེ་ང་དང་གཅིག་ཁར་ལུ་གཙོ་འཛིན་འགོ་དཔོན་ཏེ་བསྟན་པ་ཚེ་རིང་དེ་བཟུམ་སྦེ་ར་ཏེ་ང་བཅས་ར་འགོ་དཔོན་གོངམ་ཏེ་ཀུན་དགའ་རྡོ་རྗེ་ད་རེས་ནཱ་གཉིས་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དང་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ཀུན་དགའ་ལས་སྦེ་འགོ་བཙུགས་གེ་ལགས། ད་ད་རེས་ཨ་ནི་ང་བཅས་ཀྱིས་ལོ་རྒྱུས་གོ་འབདཝ་ད་ལུ་ཏེ་ད་རེས་ཀྱི་ལས་རིམ་འདི་དེ་སྦེ་འགོ་འདྲེན་འཐབ་འབདཝ་ད་དུས་ཚོད་ནང་ལུ་ཕར་ཏེ་གཙོ་བོ་ཅིག་ཏེ་ཕྱག་ལཱ་གནང་མི་ཅིག་ནཱ་འབད་འབདཝ་ད་ལུ་ད་རེས་ང་བཅས་ར་ཨ་ནི་གནས་སྐབས་གོ་སྐབས་ཟེར་མི་འདི་ག་ཅི་བཟུམ་ཅིག་ཨིན་ན། འདི་ང་བཅས་ར་མིང་འདི་ལྟ་བུ་ར་འབད་བ་ཅིན་གནམ་མེད་ས་མེད་ཏེ་གནས་སྐབས་ཅིག་གི་དོན་ལུ་རྐྱངམ་ཅིག་གོ་སྐབས་ཨིནམ་བཟུམ་གྱི་ཚོར་སྣང་ཅིག་བྱུང་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་གནས་སྐབས་གོ་སྐབས་ཟེར་མི་འདི་གི་ཏེ་འདི་གི་དོན་དག་ཅིག་ག་ཅི་ཨིན་ན་ཨ་ནི་ཅིག་ཧེ་མ་ར་ང་བཅས་ར་འདི་ང་བཅས་རྒྱང་མཐོང་གཟིགས་བཞུགས་མི་དང་ན་གཞོན་ཚུ་གིས་ཧ་གོ་ནི་དོན་ལས་འདི་གི་དོགས་སེལ་ཅིག་གནང་ཟེར་ཞུ་ནི་ལགས་ཧེ་མ་ར། ལགས་སོ། ད་དང་པ་ར་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་རིས་ང་བཅས་བཟོ་གྲྭ་དང་དེ་ལས་ཚོང་འབྲེལ་དེ་ལས་ལཱ་གཡོག་ལྷན་ཁག་ནང་ལས་ད་རིས་ང་བཅས་ནཱ་གནས་སྐབས་གོ་སྐབས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ནང་ལུ་དེ་སྦེ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་གནས་སྐབས་གོ་སྐབས་ཟེར་མི་འདི་ལགས། འདི་ག་ཅི་ཨིན་ན་འདི་ག་དེ་སྦེ་འགོ་བཙུགས་བཙུགསཔ་ཨིན་ན་ག་ཅི་སྦེ་འགོ་བཙུགས་ཡི་ག་ཨ་ནི་གི་ཏེ་ང་གིས་རྒྱབ་ཁུངས་ཅིག་དུམ་གྲ་ཅིག་ཕུལ་གེ་ཟེར་ཞུ་ནི་སྦེ་ལགས། མདོར་བསྡུས་སུ་ཅིག་སྦེ་ལགས། ད་གནས་སྐབས་གོ་སྐབས་ཟེར་མི་འདི་ལགས་མ་པ་ང་བཅས་ན་ཧིང་གནམ་ལོ་2022ལུ་ལགས། ང་བཅས་ཡིག་ཚང་གསུམ་གྱིས་སྦེ་འགོ་འདྲེན་གྱི་ཐོག་ལས་ལགས། ད་ང་བཅས་ན་ཧིང་འབད་བ་ཅིན་ད་བསྟན་རྒྱས་ལྷན་ཁག་ཨིན་པས། དེ་ལས་འཛམ་གླིང་སྤྱི་ཚོགས་ད་ནཱ་ང་བཅས་རྒྱལ་ཁབ་ནང་ལུ་UNDPགི་ཨོ་ཕིསི་ཨིན་པས། དེ་ལས་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་DHIཡིག་ཚང་གསུམ་གྱི་མཉམ་འབྲེལ་གྱི་ཐོག་འགོ་འདྲེན་གྱི་ཐོག་ལས་སྦེ་ཏེ་འགོ་བཙུགས་པའི་གི་ལས་འགུལ་ཅིག་ཨིན་ཟེར་འབད་འབདཝ་གི་ལས་འགུལ་ཅིག་ཨིན་ཟེར་ཞུ་ནི་སྦེ་ལགས། གནས་སྐབས་གོ་སྐབས་ཟེར་མི་འདི་ལགས། ད་གནས་སྐབས་གོ་སྐབས་ཟེར་མི་འདི་ལགས། ཏེ་མ་པ་གཙོ་བོ་ར་ང་བཅས་ར་གནས་སྐབས་གོ་སྐབས་ཟེར་མི་འདི་ཁོ་ཡོངས་འབྲེལ་གྱི་ཐོག་ལས་ཏེ་ས་གོ་ཅིག་ཨིན་ཟེར་ཞུ་ནི་སྦེ་ལགས། ཨོན་ལའིན་པི་ལེཊ་ཕོམ་ཅིག་ཨིན་ཟེར་ཞུ་ནི་སྦེ་ལགས། ད་འདི་ནང་ལུ་ཏེ་ང་བཅས་ཀྱི་དམིགས་དོན་འདི་ཡང་ལགས། དམིགས་དོན་གཙོ་བོ་ར་ང་བཅས་ཀྱི་ད་ང་བཅས་ར་རྒྱལ་ཁབ་ནང་ལུ་ལགས་ནང་འཁོད་ཀྱི་ཏེ་ གསར་སྟོན་པ་གསར་རྩོམ་པ་ཏེ་གནས་སྐབས་ཡོད་མི་གི་མི་ངོམ་འདི་ཚུ་ལུ་ལགས་གོ་སྐབས་བཟུམ་ཅིག་སྦེ་ལགས་ཁོང་ལུ་ཏེ་ཁོང་ར་གི་གསར་གཏོད་དང་གནས་སྐབས་དེ་ལས་གསར་རྩོམ་གྱི་རྒྱུ་དངོས་འདི་ཚུ་ལགས་ལག་ཤེས་འདི་ཚུ་ཏེ་ཡར་ས་གོ་ཅིག་ལགས་ང་ད་ལྟོ་གནས་སྐབས་གོ་སྐབས་ཀྱི་ཐད་ཁར་འབད་བ་ཅིན་འདི་ད་ཡོངས་འབྲེལ་གྱི་ཐོག་ལས་སྦེ་ལགས་ས་གོ་ཅིག་ལགས་ཁོང་གི་དོན་ལུ་ཏེ་ཁོང་ར་གི་ཨ་ནི་ལག་ཤེས་འདི་ཚུ་རྒྱུ་དངོས་འདི་ཚུ་ཡར་བཙུགས་བཞག་ཞིནམ་ལས་མི་མང་ལུ་བཀྲམ་སྤེལ་འབད་ནི། མི་མང་ལུ་བརྗེ་སོར་འབད་ནི། ཏེ་མི་མང་ལུ་ཏེ་གསལ་སྟོན་འབད་ནི། ཨ་ནི་གི་གོ་སྐབས་སྤྲོད་ནི་གི་དོན་ལུ་སྦེ་ཏེ་གནས་སྐབས་གོ་སྐབས་ཀྱི་ཏེ་ཡོངས་འབྲེལ་གྱི་ས་གོ་འདི་ཏེ་དེ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་འདི་ད་གནས་སྐབས་གོ་སྐབས་ཀྱི་ས་གོ་འདི་ལགས་བཟོ་སྐྲུན་འབད་དོ་ལུ་ག་གིས་བཟོ་ཡི་གོ་ཟེར་བ་ལགས་མ་པ་གོང་ལས་ཞུ་དོ་བཟུམ་སྦེ་ཨིན་ལགས། མ་པ་ཨ་ནི་འགོ་འདྲེན་འདི་ཏེ་ང་བཅས་ཡིག་ཚང་གསུམ་གྱིས་སྦེ་འགོ་འདྲེན་འཐབ། ཏེ་མར་བཟོ་མི་འདི་ཏེ་ང་བཅས་ར་ནཱ་ནང་འཁོད་ཀྱི་ཏེ་ག་ཅི་ལོ་གློག་བརྙན་གྱི་མཉེན་ཆས་བཟོ་མི་སོཕ་ཝེར་ཌི་ཝེ་ལོ་པར་གྱི་ཚོང་སྡེ་ཅིག་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། ཁོང་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་བཟོ་ཚརཝ་ད་ལུ་ལགས་ད་ང་བཅས་ཀྱི་ད་ས་གོ་འདི་ལགས་གནས་སྐབས་གོ་སྐབས་ཀྱི་ཡོངས་འབྲེལ་གྱི་ས་གོ་འདི་ཏེ་ལག་ལེན་འཐབ་ད་ལུ་སྟབས་མ་བདེཝ་ཚུ་ག་དེ་སྦེ་འདུག་ག། དེ་ནང་ལུ་བཅོ་ཁ་རྐྱབ་དགོཔ་ཚུ་ག་དེ་སྦེ་འདུག་ག། ཏེ་ཡར་རྒྱས་ག་དེ་སྦེ་བཏང་བཏུབ་ག། ད་རུང་ལེགས་བཅོས་འདི་ཚུ་ག་ཅི་འབད་བཏུབ་ག། ཨ་ནི་བལྟ་ནི་གི་དོན་ལུ་ལགས་ཡུ་ཛར་ཊེསི་ཊིང་ཟེར་ལགས་ཨ་ནི་འབད་ནི་གི་དོན་ལུ་ཡང་ཏེ་ང་བཅས་ཀྱིས་ཏེ་སློབ་གྲྭ་འདི་ཚུ་ནང་ལས་སློབ་ཕྲུག་འདི་ཚུ་གཅིག་ཁར་དེ་ལས་མཐོ་རིམ་སློབ་གྲྭ་གི་སློབ་ཕྲུག་འདི་ཚུ་གཅིག་ཁར་དེ་ལས་ད་རུང་གཞུང་གི་ཡིག་ཚང་ཁག་མ་འདྲཝ་འདི་ཚུ་གཅིག་ཁར་ཡང་ཏེ་དེ་སྦེ་ཞལ་འཛོམས་འདི་ཚུ་ཚོགས། དེ་ལས་བཅོས་མིན་འདི་ཚུ་འབད་དེ་ཁོང་ལས་ཏེ་ཨ་ནི་སྦེ་བསམ་འཆར་འདི་ཚུ་བསྡུ་ལེན་འབད་དེ་གིས་ཏེ་ད་ལྟོ་ཡོད་མི་གི་ལགས་གནས་སྐབས་གོ་སྐབས་ཟེར་མི་གི་འཆར་སྒོ་འདི་ལགས་འཆར་སྒོ་ལོ་ས་གོ་འདི་ལགས་ཏེ་དེ་སྦེ་བཟོ་ས་གོ་འདི་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ་ལགས། དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ལགས་ད་ཨ་ནི་གནས་སྐབས་གོ་སྐབས་འདི་ང་བཅས་མི་སེར་གྱི་དོན་ལུ་ཨིན་ཟེར་ཞུ་ནི་སྦེ་ལགས། ཏེ་མི་སེར་གྱི་དོན་ལུ་ང་བཅས་ར་མི་སེར་འདི་ཚུ་གིས་སྦེ་ར་ཏེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། ཏེ་མིང་འདི་ལགས་གནས་སྐབས་གོ་སྐབས་ཟེར་མི་འདི་ལགས་ང་བཅས་ར་མི་སེར་འདི་ཚུ་གིས་སྦེ་ལགས་ང་བཅས་ར་མི་སེར་འདི་ཚུ་གིས་སྦེ་ང་བཅས་ར་གི་དོན་ལུ་སྦེ་ང་བཅས་ར་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། མིང་འདི་ཏེ་ག་ར་ཞལ་འཛོམས་འདི་ཚུ་ཚོགས་ཏེ་བསྟུན་གྲོས་རྐྱབ་སྟེ་གི་སྦེ་ར་ཏེ་གནས་སྐབས་གོ་སྐབས་ཟེར་ལགས། གནས་སྐབས་ཡོད་པ་ཅིན་ཏེ་གོ་སྐབས་ཡོད་ཟེར་གནས་སྐབས་གོ་སྐབས་ཟེར་ལགས། ཨ་ནི་ལགས་ཡོངས་འབྲེལ་གྱི་ཐོག་ལས་འཆར་སྒོ་ཅིག་སྦེ་ལགས། ལགས། ལགས་བཀའ་དྲིན་ཆེ། ད་མ་པ་འདི་མིང་གི་དོགས་སེལ་ཅིག་ལེགས་ཤོམ་སྦེ་ར་གནང་སྟེ་ད་ང་བཅས་ལ་ལུ་ཅིག་གིས་གནས་སྐབས་ཅིག་གི་དོན་ལུ་ཨིནམ་འདྲས་ཟེར་མནོ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ལུ་རང་ལུ་གནས་སྐབས་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཡོད་ཟེར་བའི་གི་ཏེ་མིང་འདི་འདི་ལས་བརྟེན་ཏེ་གི་སྦེ་བཏགས་བཏགསཔ་མས་སྨོ་ལགས། ལགས་ཅིག་ནཱ་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ནཱ་ལུ་ང་བཅས་གོ་སྐབས་ལེན་དགོཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་འདི་ན་གཞོན་གྱིས་རྐྱངམ་ཅིག་ལེན་དགོཔ་ཨིན་ན་ཏེ་སྤྱིར་བཏང་གི་ང་བཅས་ར་འབྲུག་པའི་མི་སེར་ག་ར་གིས་ལེན་ད་ཆོགཔ་ཨིན་ན། དེ་ནང་ལེནམ་ད་ལུ་ཏེ་ལེན་ཐངས་ཀྱི་ཏེ་འདི་གི་ལམ་ལུགས་ཅིག་ག་དེ་སྦེ་ཡོད་ག། ཨ་ནི་ཅིག་ད་དེ་ད་རུང་འཛུལ་ཞུགས་འབད་ནི་དེ་ལས་འཐུས་སྤྲོད་དགོཔ་དང་དེ་བཟུམ་གྱི་ད་ལ་ལུ་ཅིག་ཨ་ནི་ལུ་འཚེར་ཏེ་གི་མ་འཛུལ་བར་ཏེ་གོ་སྐབས་མ་ལེན་མི་འོང་པ་ལགས། ག་དེ་སྦེ་ཡོད་ལགས་དེ་ཚུ་ཅིག་ལགས། དང་པ་ར་རྒྱང་བསྒྲགས་ལས་འཛིན་ལུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ནང་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཧེ་མ་ར་ག་དང་ག་གིས་དེ་ནང་བཅའ་མར་གཏོགས་ཆོག་ག་གི་སྐོར་ལས་མ་ཞུཝ་ལས་ར་ད་ཨ་ནི་ཨི་ནོ་ཝེ་ཤཱན་པི་ལེཊ་ཕོམ་ཟེར་ཏེ་གསར་གཏོད་ཀྱི་འཁྲབ་ཁྲིད་ཟེར་ཨ་ནི་པི་ལེཊ་ཕོམ་འདི་ལགས། ལགས། དེ་གིས་ང་བཅས་ཨ་ནི་ད་ཞབས་ཏོག་གི་རྟགས་བཟུམ་སྦེ་ཨིན་ལགས། ད་གནས་སྐབས་གོ་སྐབས་ཟེརཝ་ད་སར་བིསི་མརཀ་བཟུམ་སྦེ། ཏེ་ཤུལ་ལས་ཡོངས་འབྲེལ་ནང་གནས་སྐབས་གོ་སྐབས་ཟེར་བ་ཅིན་ཏེ་ཨ་ནི་སར་བིསི་མརཀ་བཟུམ་སྦེ་འགྱོ་ནི་སྦེ་ལགས། ཏེ་ཨ་ནི་འདི་ད་གཞི་བཙུགས་འདི་ཉིནམ་ད་རིས་འབདཝ་ད་བདུན་ཡར་སོ་ཡི་ལགས། ཏེ་ཉིནམ་བདུན་གྱི་རིང་ལུ་ད་ལྟོ་ཐོ་བཀོད་འབད་མི་འདི་སའིན་ཨཔ་ཟེར་སླབ་མས། ཏེ་ཐོ་བཀོད་འབད་མི་འདི་མི་130དང་ཅིག་ཨིན་ལགས། ཏེ་ཨ་ནཱ་ལུ་ཁོང་གནས་སྐབས་འདི་28དང་ཅིག་བཙུགས་ད་ནུག་ལགས། ཏེ་ཨ་ནི་འབདཝ་ད་ལུ་ད་བཅའ་མར་འདི་གིས་གཏོགས་པའི་ཟེར་ཏེ་ཨ་ནི་ཁོང་གི་ཨ་ནི་སྒྲིག་གཞི་འདི་ཨ་ནི་མེད་པ་ལགས། མི་ཨ་ནི་བཟུམ་གྱིས་བཅའ་མར་གཏོགས་དགོ་ཟེར། ལགས། ད་མི་ད་ལཱ་གཡོག་གི་དཀའ་ངལ་ཡོད་མི་དེ་བཟུམ་ད་ཚོང་འབྲེལ་ལུ་སྤྲོ་བ་ཡོད་མི་དེ་ལས་ད་སྲིད་བྱུས་བརྩམ་མི་གི་མི་ར་འབད་རུང་དེ་ལས་ད་ལྟོ་ལས་སྡེ་དང་ལས་ཁུངས་ཡིག་ཚང་སྤྲོ་བ་ཡོད་མི་ཁོང་ཡང་བཅའ་མར་གཏོགས་ཆོག་ལགས། ལགས། ད་བཅའ་མར་གཏོགསཔ་ད་ལུ་ད་དེ་བཟུམ་སྦེ་ས་གོ་ཅིག་ནང་ག་ར་སྤུངས་སྦེ་བཅའ་མར་གཏོགས་ནི་མེན་པར་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཕར་རེ་ཇིས་ཊར་ཟེར་སླབ་མས་ལགས། སའིན་ཨཔ་འབད་སྦེ་ཏེ་དེ་བཟུམ་མའི་བཅའ་མར་གཏོགས་ནི་བཅའ་མར་ག་ར་གིས་གཏོགས་ཆོག་ཟེར་ཞུ་ནི། ཏེ་ད་འབྲུག་མི་མ་ཚད་ད་ཕྱི་རྒྱལ་ཁབ་ཀྱི་མི་གིས་དང་འདོད་ཡོད་དེ་འབད་རུང་བཅའ་མར་གཏོགས་ཆོག་ལགས། ལགས། ཏེ་ཨ་ནི་འབདཝ་ད་འདི་གི་ཚད་གཞི་ལུ་ཨ་ནི་བཟུམ་བཟོ་བཟོཝ་ཅིག་འདི་ག་ནི་ཡང་མེད་ལགས། ཏེ་ད་གོ་སྐབས་ཀྱི་ཐད་ཁར་ལྷོདཔ་ད་འདི་ད་ལྟོ་འདི་ང་བཅས་ཨ་ནི་ལགས། ད་གོ་སྐབས་འདི་འདི་གསརཔ་ཅིག་སྦེ་ད་ལྟོ་བཟོ་སྦེ་ཏེ་ཕྲང་ཕྲང་ཁོང་ལུ་བཞག་བཞགཔ་ཅིག་མེད་པས་ལགས། ད་ལྟོ་གཞི་བཙུགས་འདི་བདུན་ཕྲག་གཅིག་ཡར་སོ་ནུག་སྨོ་ལགས། དེ་འབདཝ་ད་ད་མ་འོངས་པ་ལུ་ང་བཅས་ཨ་ནི་སྒྲིག་གཞི་འདི་ཚུ་བཟོ་གོ་སྐབས་གཞན་ག་བཟུམ་ར་དགོ་པས་ག་གནས་སྟངས་བལྟ་ཡི་བལྟ་ཡི་ར་ལགས། ད་ད་རིས་ཀྱི་ཐད་ཁར་ལྷོདཔ་ད་འདི་འདི་ཨ་ནི་གནས་སྐབས་གོ་སྐབས་འདི་འདི་ཨ་ནི་རེ་འདོད་ཅན་གྱི་ལས་འགུལ་བཟུམ་ཅིག་སྦེ་ལགས། ད་རེ་འདོད་འདི་ལེ་ཤ་ཡོད་ལགས། ད་འདི་གི་བར་ན་ལས་རེ་འདོད་གཙོ་བོ་འདི་ར་མི་གི་གནས་སྐབས་ཡོད་མི་རྣམ་པ་སྣ་ཚོགས་ཡོད་མི་ག་ར་ང་བཅས་དབྱེ་ཞིབ་འབད་དགོ་ལགས། ཨ་ནཱ་ལས་ཏེ་དག་པ་ཅིག་གི་ཤུལ་ལས་གནམ་མེད་ས་མེད་འོས་འབབ་ཅན་གྱི་ཚོང་འབྲེལ་འཐབ་ནི་གི་ཡང་ཅ་ཆས་གསརཔ་ཅིག་ཡང་བཟའ་ཆས་སོ་སོ་ཡང་མི་སྡེ་ལུ་ཕན་པའི་གི་ཞབས་ཏོག་ ཨ་ནི་བཟུམ་མའི་གི་དམིགས་ཏེ་ད་ལྟོ་འདི་བཟོ་བཟོཝ་ཨིན་ཟེར་གཞི་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་གོ་སྐབས་ལེན་ཐབས་ཀྱི་དོན་ལུ་ད་ཕྲང་ཕྲང་ཞུ་བ་ཅིན་ལགས། ད་ཨ་ཕི་ནང་ལུ་ག་ར་གིས་བཅའ་མར་གཏོགསཔ་ད་ལུ་གོ་སྐབས་ལེན་མི་འཚོལ་མི་གནང་མི་ག་ར་གཅིག་ཁར་ཡོད་པས་ལགས། ཏེ་གོ་སྐབས་འདི་ཁོང་ར་ནང་དུ་སྦེ་ཕར་བཀྲམ་ནི་གི་ལགས། དེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་ལགས་ཨ་ཙི་དཀའ་ངལ་ཅིག་འོང་ཟེར་མི་གིས་ཧ་མི་གོ་ཟེར་མནོ་སྟེ་ད་ང་བཅས་ཨ་ནི་ལས་སྡེ་གསུམ་ད་ལྟོ་ཡིག་ཚང་གསུམ་ང་བཅས་ལྷན་ཁག་དང་རྩིཝ་ད་ལགས། ཡོད་མི་ནང་ལས་མི་གཉིས་གཉིས་ད་ལྟོ་ལྟ་རྟོག་པ་བཟུམ་སྦེ་བེཀ་སི་ཊོ་པིང་ཟེར། ད་ཁོང་གིས་ཨ་ནི་དབྱེ་ཞིབ་འབད་འོང་མས་ལགས། ཕར་ལས་གནས་སྐབས་དང་གསར་བརྩམས་གསར་གཏོད་ག་ཅི་ར་ཡོད་དེ་འབད་རུང་འོས་འབབ་ཅན་ཡོད་མི་མེད་མི་ག་ར་དབྱེ་ཞིབ་འབད་འོང་མས་ལགས། ཏེ་ཨ་ནི་ཚུ་དབྱེ་ཞིབ་འབད་སྦེ་མེཆ་མེ་ཀིང་ཟེར་དེ་ལས་ལས་སྡེ་ཨ་ནི་འབྲེལ་བ་ཡོད་མི་ཚུ་ལུ་བཏང་ནི་ལགས། ད་འབྲེལ་བ་ཡོད་མི་དཔེ་འབད་བ་ཅིན་ད་གློག་རིག་འབྱུང་གནས་ཀྱི་ལས་ཁུངས་འདི་ནང་ལྷོད་པ་ཅིན་ལགས། ད་ལ་ལུ་གིས་གནམ་མེད་ས་མེད་གསར་གཏོད་དང་གསར་བརྩམས་གནམ་མེད་ས་མེད་འོས་འབབ་ཡོདཔ་སྦེ་མཐོང་པ་ཅིན་ཏེ་ཨ་ནི་ལས་ཁུངས་འདི་ནང་སྤྲོད་ཞིནམ་ལས་ཨ་ནི་ལས་ཁུངས་ཀྱིས་ད་གསར་བརྩམས་ཨིན་ཝེན་ཤཱན་འབད་བ་ཅིན་ལགས། ད་འཛམ་བུ་གླིང་རྒྱལ་སྤྱི་གི་ར་གསརཔ་ཨིན་ན་ཁོ་ལུ་གློག་རིག་འབྱུང་གནས་ཀྱི་དབང་ཆ་ཐོབ་ནི་གི་འོས་འབབ་འདུག་ག། ཨ་ནི་བལྟ་འོང་ལགས། ད་མེན་ཡང་སོ་ནམ་བཟོ་བཀོད་ཨིན་ན་སོ་ནམ་བཟོ་བཀོད་གསརཔ་ཅིག་འབད་བ་ཅིན་ད་རུང་ལོ་ངོ་15གི་དོན་ལས་ཨ་ནི་དབང་ཆ་ཐོབ་པས་ལགས། ལགས། ཏེ་འདི་ཡང་མི་ཐོབ་པས་ཟེར་བ་ཅིན་དེ་ལས་མིང་གཏམ་ཅན་གྱི་ད་ང་བཅས་མི་སྡེ་ནང་ལུ་ཚོང་འབྲེལ་འཐབ་བཏུབ་པས་ཟེར་བ་ཅིན་ཁྱད་མེད། ད་དབང་ཆ་མེད་དེ་འབད་རུང་འདི་ཨ་ནི་བཟོ་སྐྲུན་འབད་ཞིནམ་ལས་ཅ་ཆས་གསརཔ་བཟོ་ཞིནམ་ལས་མི་སྡེ་ནང་བཀྲམ་བཏུབ་པས་ཟེར་བ་ཅིན་དེ་ལས་ཨ་ནི་ཡོངས་གྲགས་ཀྱི་ཐོག་ལས་སྦེ་ཚོང་རྟགས་རེ་བཀོད་ཞབས་ཏོག་གི་རྟགས་རེ་བཀོད་ཏེ་ཨ་ནི་སྦེ་ཚོང་འབྲེལ་ཨ་ནི་ཡར་འཕེལ་འགྱོ་ནི་གི་ཨ་ནི་གོ་སྐབས་སྤྲོད་ནི་ལགས། ལགས། དེ་འབདཝ་ད་གསར་བརྩམས་གསར་གཏོད་འབད་མི་ཚུ་གིས་ཁོང་ར་གནམ་མེད་ས་མེད་ཚོང་འབྲེལ་ནང་སྤྲོ་བ་མེད། ཏེ་ཁོང་ར་གསར་བརྩམས་འདི་དང་ལ་ལུ་བརྩམས་པ་པོ་སྦེ་ད་ཁོང་ར་གིས་ལཱ་ཨ་རྟག་ར་འདི་ར་འབད་དེ་ནི་ཏེ་ཚོང་འབྲེལ་འདི་མི་འཐབ་ཟེར་བ་ཅིན་དེ་ལས་ལའི་སེན་སིང་ཨེག་རི་མེནཊ་ཟེར་ཨ་ནི་ཡོད་པས་ལགས། ད་ཆོག་ཐམ་གྱི་ཐོག་ལས་གཞན་ལུ་བཙོང་ནི་ཁ་འཆམ་བཟོ་ནི་ཚོང་འབྲེལ་ལགས། ཏེ་ཨ་ནི་བཟུམ་ལུ་ང་བཅས་རྒྱབ་སྐྱོར་འབད་ཚུགས་ཟེར་ཞུ་ནི་ཨིན་ལགས། ཏེ་ད་འདི་མ་ཚད་ང་བཅས་ད་ལས་ཁུངས་དོ་རུང་འབྲེལ་བ་ཡོད་པའི་གི་དཔེ་འབད་བ་ཅིན་ང་བཅས་ཨ་ནི་འབྲུག་གཞུང་དངུལ་ལས་དབང་འཛིན་RMA ཨ་ནི་གི་རྒྱབ་སྐྱོར་ཟེར་མི་ཅིག་འདུག། ཏེ་ལ་ལུ་ལུ་ཨ་ཕི་བཟུམ་ནང་བཏུབ་པས་ཟེར་འོས་འབབ་ད་ཡི་ད་ཡི། ཏེ་DHI གི་བིཛ་ཨེཔ་ཟེར་འདུག་ལགས། ཏེ་ལོ་རེན་ཕའུན་ཌེ་ཤཱན་དེ་ལས་ང་བཅས་ར་ལཱ་གཡོག་ལས་ཁུངས་ང་བཅས་ར་གི་ལྷན་ཁག་ནང་ཡོད་མི་ཁོང་གི་ཨ་ནི་ད་གསར་བཙུགས་ཟེར་ཨ་ནི་སི་ཊཱརཊ་ཨཔ་སེན་ཊར་ལགས། ཡོད་པས་ལགས། ཨ་ནི་ཚུ་ནང་ལུ་འོས་འབབ་ཡོད་པ་ཅིན་ཨ་ཕི་ཚུ་ནང་མཐུན་ལམ་བཟོ་བྱིན་མཐུན་འབྲེལ་གྱི་ཐོག་ལས། དེ་ལས་དོ་རུང་གཞན་ཨ་ནི་ད་ཨེན་ཊར་པི་རི་ནར་ཤིབ་ཊེ་ནིང་ཟེར་ང་བཅས་ར་གི་ལཱ་གཡོག་ལྷན་ཁག་གི་ལཱ་གཡོག་ལས་ཁུངས་ཀྱི་འོག་ལུ་ར་ཡོད་པས་ལགས། ཏེ་ཨ་ནི་ཚུ་ནང་ཏེ་ལ་ལུ་གི་སྤུས་ཚད་དང་ཨ་ནི་ཡར་རྒྱས་བཏང་ནི་ཡང་ཁོང་ར་གི་ཚོང་འབྲེལ་གྱི་ཨ་ཙི་ཅིག་རྩེ་གྲ་བཟོ་ནི་དང་སྤུས་ཚད་འདི་ཚུ་ཨ་ཙི་ཡར་འཕེལ་བཏང་ནི་གི་དོན་ལས་གོ་སྐབས་དགོ་པས་ཟེར་བ་ཅིན་ཏེ་ཨ་ཕི་ནང་ད་ལྟ་ཡི་ལྟ་ཡི་ར་ཏེ་གནས་སྐབས་ཀྱི་ཇོ་བདག་འདི་ཚུ་འདི་བཟུམ་སྦེ་དཔེ་སྦེ་བཏང་ནི་གི་ཨིན་ལགས། ད་ལགས། མེཆ་མེ་ཀིང་བཟུམ་སྦེ་ལགས། ལགས། ཅིག་ཀུན་དགའ་ལགས་ཅིག་ཞུ་ད་གེ། ད་ཅི་ནཱ་གི་ངོ་སྤྲོད་འདི་ཚུ་གསུངམ་ད་ལེགས་ཤོམ་སྦེ་ར་གསུངས་གནང་སྟེ་ད་རེས་ཀྱི་ཨ་ནི་འདི་གི་གནས་སྐབས་ཀྱི་གོ་སྐབས་འདི་ནང་ལུ་ལགས། ཧེ་མ་ལས་ང་བཅས་ཡོངས་འབྲེལ་འདི་ཚུ་ནང་ལུ་ཕར་ཨ་ནི་བཟུམ་གྱི་གོ་སྐབས་འདུག་པ་ལགས་ཧེ་མ་ཡང་ལགས། ཨ་ནི་ད་རེས་དམིགས་བསལ་གྱི་སོ་སོ་ཅིག་ག་ཅི་ཡོདཔ་སྨོ། དེ་ལགས་མ་པ་ད་ནཱ་གཙོ་འཛིན་ཁ་ཐུག་ལས་གསུངས་ནི་གསུངས་གནང་སྟེ་ད་འདི་ཚུ་ང་བཅས་ཏེ་ཧེ་མ་ཡང་ང་བཅས་ཨ་ནི་བཟུམ་སྦེ་ར་འགྱོ་དོ་བཟུམ་སྦེ་མཐོང་ཡི་ལགས། ད་རེས་དམིགས་བསལ་གྱི་ཏེ་ཨ་ནི་གནས་སྐབས་གོ་སྐབས་དང་གཅིག་ཁར་ལུ་ག་དེམ་ཅིག་སྦེ་མཐུན་འགྲིག་འབད་དེ་གིས་སྦེ་འདི་ནང་ལུ་འཛུལ་ཞུགས་འབད་བཅའ་མར་གཏོགས་འགྱོ་བ་ཅིན་ཁེ་ཕན་ཅིག་ཐེབས་ཅིག་ག་ཅི་ཡོདཔ་སྨོ་ལགས། ལགས་ལགས། ད་ཨ་ནི་གནས་སྐབས་གོ་སྐབས་ཀྱི་ད་ལྟོ་གནས་སྐབས་གོ་སྐབས་ཀྱི་ཐད་ཁར་ལྷོདཔ་ད་ལུ་ལགས། ད་སྔོན་མ་དང་ཨ་ཙི་མ་འདྲཝ་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། ད་ལྟོ་གནས་སྐབས་གོ་སྐབས་འདི་ང་བཅས་ར་རྒྱལ་ཁབ་ནང་ལུ་འགོ་ཐོག་དང་པ་ཨིན་ཟེར་ཞུ་ནི་སྦེ་ལགས། ཨ་ནི་འདི་ཨོན་ལའིན་པི་ལེཊ་ཕོམ་ལགས། ལགས། ད་ང་བཅས་ར་མི་གི་གནས་སྐབས་དང་དེ་ལས་རིག་པ་ལས་རིག་པ་གཡོག་བཀོལ་ཏེ་གྲུབ་ཡོད་པའི་གི་རྒྱུ་དངོས་འདི་ཚུ་སྨོ་ལགས། དེ་ལས་གསར་བརྩམས་ཀྱི་ལག་ཤེས་དེ་ལས་གསར་སྐྲུན་གྱི་ལག་ཤེས་འདི་ཚུ་རྒྱུ་དངོས་འདི་ཚུ་ལགས། ཨ་ནི་ག་ཅི་ལོ་མི་མང་ལུ་ཁྱབ་བསྒྲགས་འབད་ནི་བཀྲམ་སྤེལ་འབད་ནི་ཏེ་མི་མང་ལུ་དེ་ལས་ཨ་ནི་སྦེ་བརྗེ་སོར་འབད་ནི་གི་ཏེ་ས་གོ་ཡང་ཡོངས་འབྲེལ་གྱི་ཐོག་ལས་སྦེ་ཏེ་འགོ་ཐོག་དང་པ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་མི་འདི་ལགས་ག་ཅི་སྦེ་ཟེར་བ་ཅིན་ད་ཨིན་ཊར་ནེཊ་ནང་ལས་འབདཝ་ལས་ཏེ་ག་ར་གིས་འདི་ཐོབ་ཚུགས་པས་ལགས། ག་ར་གིས་ལག་ལེན་འཐབ་ཚུགས་པས་ལགས། ཏེ་འདི་ཁར་འབད་བ་ཅིན་འདི་རེ་རེ་གཉིས་གཉིས་ཀྱིས་ཏེ་ཨ་ཙི་རེ་ཕར་དང་ཚུར་ལས་འབད་དེ་འབདཝ་ད་ལུ་ད་ལྟོ་ཨ་ནི་སྦེ་ད་ལྟོ་འབད་དོ་བཟུམ་སྦེ་ལགས། གནས་སྐབས་གོ་སྐབས་བཟུམ་སྦེ་ཏེ་དེ་སྦེ་ཡོངས་འབྲེལ་གྱི་ཐོག་ལས་འབདཝ་མིན་འདུག་ཟེར་ཞུ་ནི་སྦེ་ལགས། འགོ་ཐོག་དང་པ་ཨིན་ཟེར་ཞུ་ནི་སྦེ། ད་ཨ་ནཱ་ལུ་ད་མི་འདི་ཚུ་གིས་ཏེ་ད་ཨ་ནི་ཐོ་བཀོད་འབདཝ་ད་ལུ་ལགས། ད་ཨ་ནི་གི་གནས་སྐབས་གོ་སྐབས་ནང་ལུ་གསར་གཏོད་དང་གསར་གཏོད་ཀྱི་ལཱ་འདི་ཚུ་ལགས་བཙུགསཔ་ད་ལུ་ཡང་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མི་ག་ར་ལུ་ཏེ་གོ་སྐབས་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འདི་ག་གིས་ལག་ལེན་འཐབ་བཏུབ་སྨོ་ཟེར་བ་ཅིན་ད་མི་གནས་སྐབས་ཡོད་མི་དང་ཏེ་གསར་གཏོད་འབད་མི་གསར་རྩོམ་འབད་མི་རྐྱངམ་གཅིག་དོན་ལུ་མེན་ཟེར་ཞུ་ནི་སྦེ་ལགས། ཨ་ནི་འདི་མི་ད་ང་བཅས་ར་སྤྱིར་བཏང་མི་ད་ལག་ལེན་འཐབ་མི་འདི་ཚུ་ད་ང་བཅས་ད་དཔེ་བཟུམ་ཅིག་ཞུ་བ་ཅིན་ལགས། ད་དཀའ་ངལ་དང་གདོང་ལེན་ཅིག་ཡོད་སྨོ་ཤིག་ལགས། ད་དེ་གི་དོན་ལུ་ང་བཅས་ཀྱིས་གནས་སྐབས་ཅིག་དགོཔ་བཟུམ་ཅིག་འབད་བ་ཅིན་ལགས། གནས་སྐབས་ཅིག་འཚོལ་ནི་འབད་བ་ཅིན་ལགས། ཏེ་ཨ་ནི་ཡོངས་འབྲེལ་འཆར་སྒོ་འདི་ནང་འགྱོ་ཞིནམ་ལས་ཏེ་ཐོབ་ནི་གི་གོ་སྐབས་འདི་ཚུ་ཡོད་ཟེར་ཞུ་ནི་སྦེ་ལགས། ལགས། ལགས། དེ་ལས་ཏེ་ ཏེ་ད་ཨ་ནི་ལག་ལེན་འཐབ་ནི་གི་ད་འདི་ནང་ལུ་ད་གསར་གཏོད་དང་གསར་རྩོམ་གྱི་རྒྱུ་དངོས་འདི་ཚུ་ཏེ་བཙུགས་ནི་གི་ཐད་ཁར་འབདཝ་ད་ལུ་ད་མ་པ་ཨ་ནི་རེ་ཇིས་ཊེ་ཤཱན་ཐོ་བཀོད་འབད་ནི་གི་ཐད་ཁར་མེན་པ་ལགས། ད་ཨ་ནཱ་ལུ་ཡང་ཏེ་ད་ཧེ་མ་དང་མ་འདྲཝ་ཅིག་ག་དེ་སྦེ་ཡོད་གོ་ཟེར་བ་ཅིན་ལགས། ད་ད་རེས་ནངས་པ་ང་བཅས་ཀྱི་ཨ་ནི་གཡུས་ཁ་ལས་ཕར་གྱི་ལགས། གཡུས་ཁ་ལས་ཕར་ཏེ་ས་གནས་ཐེམ་ཐད་ཁ་ལས་ཕར་དེ་ལས་གྲོང་གསེབ་ཀྱི་གཡུས་ཁ་ལས་ཕར་གྱི་མི་སོ་ནམ་པ་ཆོས་ཡོན་ཏན་མེད་མི་འདི་ཚུ་ལགས། འབྲི་ལྷག་མ་ཤེས་མི་འདི་ཚུ་གིས་ཏེ་འདི་ལག་ལེན་འཐབ་ཚུགས་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ལགས། ཏེ་ད་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ལཱ་འབད་བའི་སྐབས་ལུ་ལགས། ཏེ་ང་བཅས་ཀྱིས་དཀའ་ངལ་དུམ་གྲ་ཅིག་ཏེ་ངོས་འཛིན་འབད་ཡི་ཟེར་ཞུ་ནི་སྦེ་ལགས། དེ་ག་ཅི་སྦེ་ཟེར་བ་ཅིན་ད་ལྟོ་གི་ཨ་ནི་གནས་སྐབས་གོ་སྐབས་འདི་ལགས། ཏེ་ང་བཅས་ཁ་སྐད་འདི་ད་ལྟོ་ལེང་གུ་ཨེཇ་འདི་ཨིང་སྐད་ནང་སྦེ་ཡོད་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གཡུས་ཁ་ལས་ཕར་སོ་ནམ་པ་འདི་ཚུ་གིས་ཏེ་འབྲི་ལྷག་མ་ཤེས་མི་སྦེ་དེ་ལས་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་ཨ་ནི་གི་ཏེ་ང་བཅས་ཀྱི་གདོང་ལེན་དཀའ་ངལ་ཅིག་དེ་སྦེ་ང་བཅས་ཀྱིས་ངོས་འཛིན་འབད་ཡི་ཟེར་ཞུ་ནི་ལགས། ད་ཨ་ནི་སེལ་ནི་གི་དོན་ལུ་ཏེ་ང་བཅས་ར་བསྟུན་གྲོས་རྐྱབ་ཞིནམ་ལས་ག་དེ་སྦེ་འབད་དགོ་ཟེར་བ་ཅིན་ལགས། ད་ལྟོ་ང་བཅས་རྫོང་ཁག་ནང་ལས་ཕར་ཨ་ནི་རྫོང་ཁག་EDO ཟེར་ཡོད་པས་ལགས། རྫོང་ཁག་དཔལ་འབྱོར་གོང་འཕེལ་གྱི་འགོ་དཔོན་ཟེར་སླབ་རུང་བཏུབ་པས་ལགས། དེ་ལས་རྫོང་ཁག་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཨིན་པས་ལགས། དེ་ལས་ད་ཏཱ་ར་ཡ་ན་གི་དེ་ལས་ཨ་ནི་འགོ་དཔོན་འདི་ཚུ་ཡང་འདུག་ལགས། རྫོང་ཁག་ནང་ལས་ཕར་ལུང་ཕྱོགས་རྫོང་ཁག་ནང་ལས་ཕར། དེ་ལས་ང་བཅས་ར་ས་གནས་གཞུང་རྒཔོ་འདི་ཚུ་ལུ་ལགས། ཨ་ནི་འདི་ཚུ་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་གིས་ཡོད་ཟེར་ཞུ་ནི་སྦེ་ལགས། གནས་སྐབས་གོ་སྐབས་ཀྱི་སྐོར་ལས་ལགས། ད་གནས་སྐབས་གོ་སྐབས་ནང་ལུ་ཏེ་གོ་སྐབས་ལེན་དགོ་པ་ཅིན་ཏེ་མི་སེར་འདི་ཚུ་ལུ་གོ་སྐབས་སྤྲོད་དགོ་པ་ཅིན་ཏེ་ནཱ་བུ་གིས་ཏེ་ཆ་རོགས་འབད་གནང་ཟེར་ལགས། ད་ཁོང་གིས་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ལགས། ད་དཔེ་བཟུམ་ཅིག་ཞུ་བ་ཅིན་ལགས། ད་གཡུས་ཁ་ལུ་མི་གནམ་མེད་ས་མེད་གནས་སྐབས་ཡོད་མི་ཅིག་འདུག་ལགས། གསར་རྩོམ་པ་ཅིག་གནམ་མེད་ས་མེད་གནས་སྐབས་ཡོད་མི་ཅིག་འདུག། ད་ཁོ་གིས་ད་ཨ་ནི་གནས་སྐབས་གོ་སྐབས་ནང་ལུ་གོ་སྐབས་ལེན་ནི་གི་དོན་ལུ་ཏེ་ཁོ་གིས་ཏེ་ཨ་ནི་གནས་སྐབས་གོ་སྐབས་ནང་འགྱོ་ཞིནམ་ལས་ཐོ་བཀོད་འབད་དེ་གིས་ཏེ་ཁོ་གི་ལག་ཤེས་འདི་ཡར་བཙུགས་དགོ་པས་ལགས། འཆར་སྒོ་འདི་ནང་བཙུགས་དགོ་པས་ལགས། ད་ཨ་ནི་འབད་ནི་གི་དོན་ལུ་ལགས། ད་ཁོ་ར་ཏེ་ཆོས་ཡོན་ཏན་ཅིག་མེད་པ་ཅིན་འདི་འབད་ཚུགས་ནི་གི་དོན་ལུ་ལཱ་ཁག་འདུག་ལགས། ད་གོ་སྐབས་ལེན་ནི་གི་དོན་ལུ་ལཱ་ཁག་འདུག་ལགས། གནས་སྐབས་ཡོད་དེ་གིས་འབད་རུང་གོ་སྐབས་ལེན་མི་ཚུགས་ནི་མས། ད་ཁོ་གིས་ག་དེ་སྦེ་འབད་བཏུབ་གོ་ཟེར་བ་ཅིན་ལགས། ཐབས་ཤེས་འདི་ཨ་ནི་སྦེ་ཨིན་ལགས། ད་ཁོ་གིས་ཏེ་རྫོང་ཁག་གི་ད་དཔལ་འབྱོར་གོང་འཕེལ་གྱི་འགོ་དཔོན་འབད་རུང་འདྲ། ཏེ་རྒེད་འོག་གི་བདག་སྐྱོང་གི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་འབད་རུང་འདྲ། རྒཔོ་དང་གཅིག་ཁར་འབྲེལ་བ་འཐབ་སྟེ་གིས་འབད་རུང་འདྲ། ཁོང་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་ཁོང་དང་གཅིག་ཁར་ཁ་སླབ་ཞིནམ་ལས་དེ་ལས་ཏེ་ཁོ་ར་གི་ཏེ་གནས་སྐབས་དེ་ལས་ཁོ་ར་གི་གསར་གཏོད་འབད་བའི་གི་རྒྱུ་དངོས་འདི་ཚུ་ཏེ་འདི་ནང་ལུ་ཨ་ནི་སྦེ་བཙུགས་ནི་གི་འོས་འབབ་དང་གོ་སྐབས་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ལགས། ཏེ་ད་རེས་ཀྱི་མ་འདྲཝ་ཅིག་ཨ་ནི་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འདི་མི་གཅིག་དང་གཉིས་ཀྱི་དོན་ལུ་རྐྱངམ་ཅིག་མེན་པར་ཤིག་ལགས། ཏེ་ག་ར་གི་དོན་ལུ་ལགས། ཏེ་ང་བཅས་ར་འབྲུག་མི་ཡོངས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ལགས། གནས་སྐབས་གོ་སྐབས་འདི། གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ཀུན་དགའ་གིས་གསུངམ་ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ང་བཅས་ར་ཏེ་གཡུས་ཁར་སྡོད་མི་ཚུ་གིས་ར་འབད་རུང་རང་གི་གནས་སྐབས་ཡོད་པ་ཅིན་ཏེ་གནས་སྐབས་འདི་ཚུ་ཏེ་གནས་སྐབས་གོ་སྐབས་ནང་བཙུགས་ཞིནམ་ལས་སྦེ་ཚོང་འབྲེལ་འཐབ་བཏུབ་པས། ཏེ་ལ་ལུ་ཅིག་གིས་ཨ་ནི་བཙུགསཔ་ད་ལ་ལུ་ཅིག་གིས་ཏེ་ཨརཝ་དང་འདི་ཚུ་རྐུ་སྟེ་གིས་སྦེ་རང་གི་གནས་སྐབས་འདི་རོགས་ཀྱིས་འབག་ཞིནམ་ལས་སྦེ་ལཱ་འབད་ཚོང་ལཱ་འཐབ་ཟ་ནི་འདི་བཟུམ་གྱི་ཉེན་ཁ་མེད་ག་ལགས། ག་དེ་སྦེ་འོང་ལགས། འདི་ཚུ་མི་སྲིད་ག་ལགས། མ་པ་ཨིན་ནི་འདི་ད་ཕར་རྩོམ་པ་པོ་དང་གསར་གཏོད་པ་འདི་ཚུ་ཨ་ཙི་ད་ཡེངས་སུབ་ཙམ་ཅིག་སྦེ་སྡོད་པ་ཅིན་ལ་ལུ་གིས་འབད་ནི་གི་ཉེན་ཁ་ཡང་ཡོད་ལགས། ལགས། ད་དར་ཁྱབ་སྦེ་མེན་ཏེ་འབད་རུང་གཅིག་གཉིས་ཐོན་འོང་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱི་ད་ཕར་རྒེད་འོག་གི་བདག་སྐྱོང་འགོ་དཔོན་ཁོང་འདི་ཚུ་དང་དེ་ལས་ཕར་ས་གནས་གཞུང་གི་ད་རྒཔོ་ལོ་ཁོང་འདི་ཚུ་ལུ་ཡང་ད་གོ་བ་བརྡ་སྤྲོད་འབད་ནུག་ལགས། དེ་ཚེ་ཏེ་ཁོང་ལུ་ཡང་ད་ག་དེམ་ཅིག་སྦེ་མི་གི་གནས་སྐབས་འདི་བཟུམ་ཡོད་པ་ཅིན་ད་ཡང་ཡོངས་འབྲེལ་ལུ་ཡོངས་འབྲེལ་གྱི་ཨ་ནི་ད་ནེཊ་མེདཔ་འདྲཝ་ཅིག་འབད་བ་ཅིན་ཡང་ཨ་ནི་ཁོང་གིས་སྤྲོད་མ་ཤེསཔ་འདྲཝ་ཅིག་ཡང་ཡི་གུ་འབྲི་མ་ཤེས་ཏེ་ཁོང་གིས་སྦེ་ར་ཨ་ཙི་བཙུགས་གནང་ཟེར། ཏེ་ག་དེམ་ཅིག་སྦེ་མི་གིས་བཙུགས་ཏེ་འབད་རུང་ཁྲེ་ཁྲེ་ཝེ་རི་ཕི་ཀེ་ཤཱན་ཟེར་ངོས་འཛིན་ཐད་པ་རེ་ཁོང་གིས་ར་བཙུགས་ནུག་ག་ཟེར་ཨ་ནི་ལྟ་བ་ཡང་བཏང་ནི་གི་ད་ལྟོ་ཨ་ནི་སྒྲིག་གཞི་ཆུང་ཀུ་ཅིག་ཡོད་ལགས། ཏེ་ཨ་ནི་འབདཝ་ད་ལུ་ཕར་ལས་ར་ད་ཨ་ཙི་བཀག་ཚུགས་ནི་མས་ལགས། དེ་བཟུམ་ཏེ་ད་འདི་དང་གཅིག་ཁར་སྦེ་ད་གོ་སྐབས་ཀྱི་དུམ་གྲ་ཅིག་ཞུ་བ་ཅིན་ལགས། ད་ག་དེམ་ཅིག་སྦེ་སྔོན་མ་དང་ད་ལྟོ་ག་ཅི་མ་འདྲཝ་ཨིན་ན། ཏེ་ང་ཐེབས་ཅིག་ཞུ་བ་ཅིན་ད་ལྟོ་ག་ར་གིས་མཐོང་ས་གི་ནང་མེན་པ་ལགས། གནས་སྐབས་འདི་ཏེ་མཐོང་ས་གི་ནང་འབད་བ་ཅིན་རྒས་ཤིང་རྒསཔ་སྦེ་ག་ར་བཀྲམ་ད་པ་ཅིན་ཏེ་རོགས་ཀྱིས་འདྲ་བཤུས་ཡང་རྐྱབ་འོང་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་མེན་པར་གནས་སྐབས་འོས་འབབ་ཡོད་པ་ཅིན་གསར་རྩོམ་འབད་བ་ཅིན་ཨིན་བེན་ཤཱན་བཟུམ་འབད་བ་ཅིན་ཏེ་རོགས་རྒྱལ་སྤྱི་གི་ཕར་ལས་ཕར་ཡང་རོགས་ལཱ་གི་ཨ་ནི་སྦེ་ལོངས་སྤྱོད་འོང་ལགས། ཚུལ་དང་མ་མཐུན་པའི་གི་ཏེ་འདི་ཉེན་ཁ་ཡང་འདུག། ཏེ་དེ་འབདཝ་ད་ལུ་ད་ལྟོ་ཚུན་ཚོད་གནས་སྐབས་བཙུགས་མི་གི་རྒས་ཤིང་རྒསཔ་སྦེ་ཏེ་བཙུགས་བཙུགསཔ་མས་ལགས། ཏེ་ད་ཏེ་དེ་འབདཝ་ད་ཀོ་ཀྲི་ཨེ་ཤཱན་ཟེར་མི་གི་ཁེ་ཕན་ཅིག་འདུག། ཨ་ནཱ་ལུ་ག་ར་གིས་མཐོང་སྟེ་གིས་ཝའི་མི་ཨ་ནི་འདི་གི་གནས་སྐབས་ཨ་ནི་བཟུམ་ཅིག་འདུག། ཁོ་གིས་ཨ་ཕི་ནཱ་ང་གིས་ཨ་ཙི་ཅིག་བཅོ་ཁ་རྐྱབ་འབད་བ་ཅིན་ལེགས་ཤོམ་འགྱོ་ནི་མས། ཏེ་ཡང་མཉམ་འབྲེལ་གྱི་ཐོག་ལས་ང་བཅས་གཉིས་ཚོང་འབྲེལ་འཐབ་ནི་གི་གོ་སྐབས་ཅིག་འདུག་ཟེར་ཨ་ནི་གི་ཀོ་ཀྲི་ཨེ་ཤཱན་གྱི་གོ་སྐབས་ཅིག་ཡོད་ལགས། དེ་ལས་གཅིག་འདི་གོ་སྐབས་ག་ཅི་འདུག་ཟེར་བ་ཅིན་ད་ད་རེས་ནངས་པ་ད་UNDP སྨོ་ལགས། ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཡིག་ཚང་གིས་ཁྲེ་ཁྲེ་ར་ད་གི་རིན་ཕཱནཌ་ལོ་གནམ་མེད་ས་མེད་ང་བཅས་རང་བཞིན་གནས་སྐོར་གནས་སྟངས་ཀྱི་ཕན་པའི་གི་ད་ཚོང་ལཱ་ར་འབད་རུང་ག་ཅི་ར་འབད་རུང་ལགས་གསར་གཏོད་ཏེ་ཨ་ནི་བཟུམ་ལས་རིམ་ནང་ལུ་མི་འཚོལཝ་མས་པ་ལགས། ཁྲེ་ཁྲེ་ཕར་རྒྱབ་སྐྱོར་འདུག། སྦྱོང་བརྡར་འདུག། ཁྲེ་ཁྲེ་མ་དངུལ་འདུག་ཟེརཝ་ད་ དེ་ལས་མི་འཚོལ་མི་ཐོབ་པས་ལགས། ག་ཏེ་ལུ་བཏང་ན་ཏེ་ལས་ཁུངས་འདི་ཚུ་གིས་ག་བཏང་དོ་ག་འདི་མི་ཤེས་པས། ལ་ལུ་མི་འདི་ཀྲིག་ཀྲི་བཏང་དོ་འོང་ལགས། དེ་འབདཝ་ད་ལུ་ད་ཐད་ཀར་དུ་ཕན་པའི་གི་མི་ག་འདུག་ག་ཨ་ནི་ཚུ་ནི་ཤེས་ནི་མེན་པས་ལགས། ཏེ་ང་བཅས་ཀྱི་ལྷན་ཁག་ནང་འབད་བ་ཅིན་ད་ World Intellectual Property Organization ཟེར་འཛམ་གླིང་ཨ་ནི་བློ་རིག་འབྱུང་ལྡན་ལས་ཚོགས་ཅིག་ཡོད་པས་ལགས། ཨ་ནི་གིས་ད་ཨམ་སྲུ་དང་འབྲེལ་བ་ཡོད་པའི་གི་ཚོང་ལཱ་འདི་ཚུ་ཏེ་རུ་རལ་ཨེན་ཊར་པ་རའིཛ་ལོ་ཡང་ཕར་ས་གནས་རྒེད་འོག་ནང་ལས་ཕར་ཡར་རྒྱས་གཏང་ནི་གི་ཨ་ནི་ཚོང་ལཱ་འབད་རུང་ཨ་ནི་བཟུམ་གྱི་ལས་སྡེ་འདི་ཚུ་ནང་ལུ་རྒྱབ་སྐྱོར་ཡོད་པས་ལགས། ཏེ་ཨ་ནི་བཟུམ་གྱི་ད་གནས་སྐབས་འདི་ཚུ་ནང་མཐོང་འབད་བ་ཅིན་ཨ་ནི་བཟུམ་གྱི་གསར་གཏོད་དང་ཚོང་ལཱ་གནས་སྐབས་འདི་ཚུ་ཡོད་པ་ཅིན་ཨ་ནི་ཚུ་གི་མི་འོས་འབབ་འདི་ཚུ་བལྟ་སྦེ་ང་བཅས་ཀྱིས་ཁོང་ཕྲང་ཕྲང་བཏང་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འཕྲོ་བརླག་མི་འགྱོ་ནི་མས་ཟེར་མནོ་ཡི་ལགས། གོ་སྐབས་ཨ་ནི་བཟུམ་ཚུ་ལགས། ལགས་སོ། ད་འདི་ཚུ་ནང་ལས་ཕར་ད་ང་བཅས་ལ་ལུ་ཅིག་སློབ་ཕྲུག་ཨ་ལུ་ན་གཞོན་འདི་ཚུ་ཏེ་གནས་སྐབས་དང་འདི་ཚུ་ཡོད་དེ་ར་འབད་རུང་མ་དངུལ་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཡོད། ད་ཧེ་མ་འབད་བ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་ད་དེ་ལས་ཏེ་གཞན་མེན་པའི་གི་ཏེ་ང་བཅས་ར་སྒེར་གྱི་ཁ་ཐུག་ལས་འབད་རུང་གཞུང་མིན་ལས་ཚོགས་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་གནང་བའི་གི་སྲོལ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ནང་ལུ་ཡང་དེ་བཟུམ་སྦེ་ད་ག་དེམ་ཅིག་སྦེ་གནས་སྐབས་འདི་ཚུ་འོས་འབབ་ལྡན་ཏོག་ཏོ་ཡོད་པ་ཅིན་འདི་ཚུ་ཅིག་ཡང་ཏེ་ནཱ་གི་ལས་ཁུངས་ཀྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་དང་མ་དངུལ་དང་འདི་ཚུ་གི་ད་ནངས་པ་ག་ཅི་ར་འབད་རུང་མ་དངུལ་བརྟེན་འབད་དགོཔ་ཙང་ཙ་ར་མས། ག་དེ་སྦེ་ཡོད་ལགས། འདི་ཡང་གོ་སྐབས་ཅིག་ཡོད་ག་ལགས། ཨ་ནི་འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་མནོ་ཡི་ལགས། ག་ཅི་སྨོ་ཟེར་ན་ད་ལྟོ་མ་དངུལ་གྱི་ད་ཨ་ནི་བཟུམ་སྦེ་པུལ་ཕཱན་ཌིང་ལོ་ཨ་ནི་ཅིག་ད་ལྟོ་གཞི་བཙུགས་འབད་མ་ཚུགས་ཟེར་ཞུ་ནི་ལགས། ལགས། ད་ཧེ་མ་ར་ཡོད་མི་འདི་ཚུ་ནང་ལུ་ང་བཅས་ཀྱིས་མེཆ་མེ་ཀིང་ཟེར་ཕར་ཁོང་ཚུ་འབྲེལ་བ་ཡོད་པའི་གི་ལས་ཁུངས་འདི་ཚུ་ནང་བཏང་ནི་སྦེ། ཏེ་ད་ཨ་ནི་གི་འདི་ད་མ་འོངས་པ་གི་འཆར་གཞི་ནང་ཡོད་པས་ལགས། དེ་འབདཝ་ད་ཐད་ཀར་དུ་མ་འོངས་པ་གི་ལགས། ཨ་ནི་འཆར་གཞི་ནང་ལུ་ང་བཅས་ད་ལྟོ་ལས་སྡེ་འབྲེལ་བ་ཡོད་མི་འཛིན་སྐྱོང་འབད་མི་ལགས། ང་བཅས་གསུམ་གྱིས་ད་ང་བཅས་ལས་སྡེ་གསུམ་གྱིས་སྦེ་ད་དང་པ་ར་ཨ་ནི་ཅིག་ཡང་བལྟ་ནི་སྦེ་ཨིན་ལགས། སྒྲིག་གཞི་ང་བཅས་ར་གི་སྒྲིག་གཞི་ཅིག་ཡང་བཟོ་ནི། དེ་ལས་དེ་གི་དོན་ལས་ཨ་ནི་མ་དངུལ་གཞི་བཙུགས་ཀྱི་ལས་རིམ་ཅིག་ག་དེ་སྦེ་བརྩམ་དྲག་ག་ཟེར་འདི་མ་འོངས་པ་གི་འཆར་གཞི་ནང་ཡོད་ཟེར་ཞུ་ནི། ད་ལྟོ་འདི་མེད་ལགས། ད་ལྟོ་འདི་ཧེ་མ་ཡོད་མི་འདི་ཚུ་ནང་ར་དཔེ་འབད་བ་ཅིན་ཨ་ནི་པཱརཊ་ནར་ཤིཔ་སྦེ་ད་ལོ་ཌེན་ཕའུན་ཌེ་ཤཱན་ལོ་བྷུ་ཊཱན་ཕའུན་ཌེ་ཤཱན་ལོ་ཁོང་འདི་ཚུ་ལུ་བཏང་ནི་སྦེ་ལགས། ཏེ་དོ་རུང་གཞན་ད་UNDP་གི་ཡང་ཁོང་ར་གི་འོས་འབབ་ཡོད་པ་ཅིན་ཐད་ཀར་དུ་ཁོང་གིས་ཡང་རྒྱབ་སྐྱོར་ད་ལྟོ་མ་དངུལ་གྱི་རྒྱབ་སྐྱོར་འདི་འདུག་ལགས། དེ་འབདཝ་ད་ད་ལྟོ་ཨ་ནི་ཡོངས་འབྲེལ་འཆར་སྒོ་ཨ་ནི་གསར་གཏོད་ཀྱི་འཁྲབ་ཁྲིད་ཨ་ནི་པི་ལེཊ་ཕོམ་གྱི་ནང་ལས་སྦེ་འདི་ད་ལྟོ་མེད་ཟེར་ཞུ་ནི་སྦེ། ལགས་ལགས། ལགས། ཀུན་དགའ་ལགས་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ར་གནས་སྐབས་ཀྱི་གོ་སྐབས་ཨ་ནི་བཟུམ་ང་བཅས་ཡོངས་འབྲེལ་གྱི་ཐོག་ལས་ཀྱི་ང་བཅས་འབྲུག་རྒྱལ་ཁབ་དང་གཞན་མི་རྒྱལ་ཁབ་ག་ཏེ་ལུ་ཡང་མ་པ་ཡོད་ནི་ཡོདཔ་འོང་ལགས། ད་རེས་འབྲུག་རྒྱལ་ཁབ་ནང་འགོ་དང་པ་དེ་སྦེ་གཞི་བཙུགས་གནང་མི་ཨིན་གསུངས་ཏེ། ཨ་ནི་འབདཝ་ད་ལུ་ང་བཅས་ན་གཞོན་ཚུ་ལུ་ཨ་ནི་ལས་བརྟེན་ཏེ་གིས་སྦེ་ད་ཁེ་ཕན་ཅིག་ད་ཨ་རྟག་དང་མ་འདྲ་བའི་ཁེ་ཕན་ཅིག་ག་ཏེ་ཧེ་མ་ལས་མ་པ་ང་བཅས་ཀྱི་ཨ་ནི་བཟུམ་གྱི་ཏེ་ང་བཅས་ཡོངས་འབྲེལ་དང་འབྲེལ་བའི་གི་ཚོང་འབྲེལ་འཐབ་མི་ལེ་ཤ་ཡོད་ལགས་ང་བཅས་ད་ལུ། ཨ་ནི་འབདཝ་ད་ཚར་གཅིག་འགོ་བཙུགས་ཞིནམ་ལས་ཏེ་ང་བཅས་གཞུང་གི་ཁ་ཐུག་ལས་འབད་རུང་ཏེ་ཨ་ནི་བཟུམ་གྱི་གནས་སྐབས་འདི་ཚར་གཅིག་གཞི་བཙུགས་འབད་ཞིནམ་ལས་དེ་ལས་ཧ་ལམ་ཅིག་ལས་དེ་ལས་ཐང་ཐང་དེ་ར་བཞག་དོ་བཟུམ་གྱི་ཚོར་སྣང་ཅིག་ང་བཅས་ཨ་ནི་བྱུང་། ད་ད་རེས་ཨ་ནི་བཟུམ་སྦེ་འགོ་བཙུགས་འབདཝ་ད་ལུ་དེ་ཚུ་ཅིག་ཡུན་བརྟན་སྦེ་ག་དེ་སྦེ་ལག་ལེན་འཐབ་ཚུགས་ག། དེ་ལས་བརྟེན་ཏེ་གིས་སྦེ་ན་གཞོན་ཚུ་ལུ་ད་ལས་ཕར་ཕན་ཐོགས་ཐོགས་ས་ར་ག་དེ་སྦེ་སྡོད་འོང་ག་ཟེར་དེ་ཚུ་ཅིག་ཡུན་བརྟན་གྱི་དོན་ལུ་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་བཀའ་དྲིན་ཆེ་ལགས། དྲི་བ་གནང་མི་འདི་ལུ་ལགས། ད་ཨ་ནི་ལན་འདི་ང་བལྟ་བ་ཅིན་ལན་ཁག་གཉིས་སྦེ་རྐྱབ་དགོ་ནི་བཟུམ་ཅིག་འདུག་ལགས། ལགས། དང་པ་ར་ཁེ་ཕན་གྱི་སྤྱིར་བཏང་ཁེ་ཕན་ག་དེ་སྦེ་ཡོདཔ་ཨིན་ན། ཏེ་གཉིས་པ་འདི་ད་མ་འོངས་པ་ད་ལྟོ་གནས་སྐབས་གོ་སྐབས་འདི་འགོ་བཙུགས་སྦེ་ང་བལྟ་བ་ཅིན་ཉིནམ་དག་པ་ཅིག་བ་ལྷག་མ་འགྱོ་ཡི་ལགས། ད་ནཱ་ལས་ཕར་ད་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཨ་ནི་དུམ་གྲ་ཅིག་ང་གིས་ཞུ་གེ་ཟེར་ཞུ་ནི་སྦེ་ལགས། ད་ཁེ་ཕན་སྤྱིར་བཏང་ཁེ་ཕན་གྱི་སྐོར་ལས་ཨིན་པས་པ་ལགས། མ་པ་ཨ་ནི་གི་ཐད་ཁར་ཡོདཔ་ད་འདི་མ་པ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་ཨ་ནི་གནས་སྐབས་གོ་སྐབས་ཟེར་མི་འདི་དམིགས་དོན་འདི་ར་ཏེ་རེ་འདུན་འདི་ར་ང་བཅས་ཀྱིས་ཏེ་ལགས་ཡོངས་འབྲེལ་གྱི་ཐོག་ལས་སྦེ་ལགས། དེ་ལས་ས་གོ་ཅིག་ལགས་ང་བཅས་ར་གི་གནས་སྐབས་ཡོད་མི་མི་འདི་ཚུ་ལུ་གསར་གཏོད་པ་འདི་ཚུ་ལུ་གསར་རྩོམ་པ་འདི་ཚུ་ལུ་ལགས་ཁོང་གིས་གོ་སྐབས་ལེན་ཏེ་ཁོང་ར་གི་གནས་སྐབས་འདི་ཚུ་དེ་ནང་བཙུགས་ཏེ་གིས་ལགས་ཏེ་མི་མང་ལུ་བཀྲམ་སྤེལ་འབད་མི་མང་ལུ་བརྗེ་སོར་འབད་དེ་ལས་གསལ་སྟོན་འབད་ཏེ་ད་ཨ་ནི་སྦེ་གསར་གཏོད་པ་གསར་རྩོམ་པ་འདི་ཚུ་ཏེ་མ་པ་མཇུག་མཐའ་མཇུག་ལུ་འདི་མ་པ་ཁོང་ར་ག་ཅི་བཟོ་སྟེ་གིས་འབད་རུང་ར་ཚོང་འབྲེལ་ཨིན་མས་པ། ཏེ་མ་པ་ར་ཁོང་ར་གི་རྒྱུ་འདི་ཚུ་ག་ཅི་ར་འབད་རུང་ལོག་ཤུལ་ལས་འདི་བཙོང་སྦེ་དེ་ནང་ལས་ཁེ་སང་ཅིག་བཟོ་ནི་གི་ཨིན་མས་པ་ལགས། ད་ཨ་ནི་འབད་དགོཔ་ལས་ཏེ་ཨ་ནི་འཆར་སྒོ་འདི་ནང་བཙུགས་པ་ཅིན་ལགས་ས་གོ་འདི་ནང་བཙུགས་བཞག་པ་ཅིན་ཡོངས་འབྲེལ་འདི་ནང་བཙུགས་བཞག་པ་ཅིན་ས་གོ་འདི་ལག་ལེན་འཐབ་མི་ལེ་ཤ་ཡོད་ནི་འདི་གིས་ལགས་ཏེ་ཁོང་ར་ཚོང་ར་བཟུམ་སྦེ་འགྱོ་བཏུབ་ཟེར་ཞུ་ནི་སྦེ་ལགས། ཨེཌ་ཝར་ཊིསི་མེནཊ་བཟུམ་ཅིག་སྦེ་ལགས། ཁོང་ར་གི་གསར་གཏོད་འབད་ཡོད་མི་གི་རྒྱུ་དངོས་འདི་ཚུ་ལགས་དེ་ནང་ལུ་ཏེ་ཨེཌ་ཝར་ཊིསི་མེནཊ་བཟུམ་ཅིག་སྦེ་ལགས་ཏེ་ཁོང་ར་མི་ཚོང་ཉོ་མི་འདི་ཚུ་གཅིག་ཁར་ཏེ་ཕྱད་ཚུགས་ནི་གི་གོ་སྐབས་བཟུམ་ཅིག་འདུག་ཟེར་ཞུ་ནི་སྦེ་ལགས། ད་ཁེ་ཕན་གཅིག་ཨ་ནི་ཨིན་པས། ད་ཁེ་ཕན་གཉིས་འདི་གཉིས་པ་འདི་ག་ཅི་འདུག་གོ་ཟེར་བ་ཅིན་ལགས་ད་ད་ཅི་མ་པ་ས་ར་ང་བཅས་ནཱ་ས་བསྟན་པ་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཀོ་ལེ་བོ་རེ་ཤཱན་ལགས། ད་ཨ་ནི་ས་གོ་འདི་ནང་ལུ་ལགས་ད་གསར་གཏོད་པ་གཅིག་རྐྱངམ་ཅིག་མེན་ལགས། དེ་ནང་ལུ་གསར་གཏོད་པ་ལེ་ཤ་སྡོད་འོང་ཟེར་ཞུ་ནི་སྦེ་ལགས། ཏེ་གསར་གཏོད་པ་ལེ་ཤ་ཡོདཔ་ད་ལུ་ཡང་ཅིན་ཐད་ཐད་སྐབས་གནས་སྐབས་འདི་ཡོདཔ་ཅིག་ཧ་ལམ་ཅིག་ཅོག་རུ་གཅིགཔ་ཡང་ཐོན་ནི་གི་གོ་སྐབས་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ལགས་ཁོང་ར་གསར་གཏོད་པ་ ད་ས་གཙང་པ་འདི་ཚུ་ལགས། ཏེ་གནས་སྐབས་ཡོདཔ་ཅིག་ཨ་ཙི་ཙི་འདྲ་སུ་ཅིག་ཡོད་ཅོག་ཅིག་འབད་བ་ཅིན་ཏེ་ཁོ་ར་ལོགས་སུ་སྦེ་འབད་མི་དགོ་པས་ལགས། སོ་སོ་སྦེ། ཏེ་ཨ་ནི་ཁ་བསྡོམས་ཞིནམ་ཁ་བསྡོམས་ཞིནམ་གཅིག་ཁར་སྦེ་ལགས་མཉམ་འབྲེལ་གྱི་ཐོག་ལས་ཏེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ལཱ་འབད་ཞིནམ་ལགས་བརྗེ་སོར་འབད་དེ་གིས་ཁོ་ར་གཅིག་གཅིག་ཏེ་ཁོ་ར་ཁ་སླབ་ཞིནམ་ཏེ་གཅིག་ཁར་སྦེ་འབད་བ་ཅིན་ཏེ་འདི་གི་འགྲོ་སོང་འབད་རུང་ཉུང་སུ་སྦེ་སྨོ་ཤིག་ལགས། ཏེ་དུས་ཚོད་འབད་རུང་དུས་ཚོད་འཕྲོ་བརླག་བཏང་མ་དགོ་པས་ལགས། ཏེ་ཁོ་ར་སྤྱི་རུབ་ཀྱི་ཐོག་ལས་ལཱ་འབད་དེ་ལས་ཁོ་ར་གི་གནས་སྐབས་འདི་ལགས་ས་འདི་གི་ལག་ཤུབས་འདི་ཏེ་ཧེང་སྐལ་ར་ཡར་དྲག་བཏང་ཚུགས་པས་ཟེར་ཞུ་ནི་སྦེ་ལགས། ཏེ་ལེབ་གཉིས་རུབ་སྟེ་གིས་ཏེ་ལེབ་གཉིས་གསུམ་རུབ་སྟེ་གིས་ཏེ་གནས་སྐབས་གཅིག་གུ་ལཱ་འབད་དོ། ཏེ་འདི་ཧེང་སྐལ་ར་ཡར་རྒྱས་བཏང་ཚུགས་པས་ཟེར་ཞུ་ནི་སྦེ་ལགས། ད་ཁེ་ཕན་ཅིག་ད་རུང་གཞན་མི་ག་ཅི་འདུག་གོ་ཟེར་བ་ཅིན་ལགས། ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ད་ཨ་ནི་ས་གོ་འདི་ལགས་ད་ཡོངས་འབྲེལ་གྱི་ཐོག་ལས་འབད་ནི་འདི་གིས་ཨིན་ཊར་ནེཊ་གི་ཐོག་ལས་འབད་ནི་ག་ར་གིས་ལག་ལེན་འཐབ་ནི་འདི་གིས་ལགས། ད་ཨ་ནཱ་ལུ་ཏེ་ཁོང་ལུ་གསར་གཏོད་པ་འདི་ཚུ་ལུ་ལགས་གོ་སྐབས་ཅིག་ག་ཅི་འདུག་གོ་ཟེར་བ་ཅིན་ལགས། ད་ཨ་ནི་འོས་འབབ་ཡོད་མི་གི་མ་རྩ་བཙུགས་མི་འདི་ཚུ་གཅིག་ཁར་ཕྱད་ནི་གི་གོ་སྐབས་ཡང་འདུག་ཟེར་ཞུ་ནི་སྦེ་ལགས། པོ་ཊེན་ཤལ་ཨིན་ཝེསི་ཊར་ཚུ་གཅིག་ཁར་ཕྱད་ནི་གི་གོ་སྐབས་ཡང་འདུག་ལགས། ད་ཕར་ལུ་གནས་སྐབས་གནམ་མེད་ས་མེད་ལེགས་ཤོམ་ཅིག་འོས་འབབ་ཡོད་མི་གི་ག་ཅི་ལོ་གནས་སྐབས་ཅིག་ཡོད་པ་ཅིན་ལགས། ད་རུང་ནཱ་ལས་ག་ཅི་ལོ་མ་རྩ་ཡོད་མི་འདི་ཚུ་གིས་ཝའེ་ཨ་ཕི་འདི་གནམ་མེད་ས་མེད་ཕན་ཐོགས་ནི་མས། ང་ལུ་ཡང་ཕན་ཐོགས་ནི་མས། ངེ་གི་ཚོང་ལཱ་ལུ་ཡང་ཕན་ཐོགས་ནི་མས། རྒྱལ་ཁབ་ལུ་ཕན་ཐོགས་ནི་མས། ང་འདི་ནང་ལུ་ཏི་རུ་ཨ་ཙི་ཅིག་བཙུགས་བལྟ་དགོ་པས། མ་རྩ་ཅིག་བཙུགས་བལྟ་དགོ་པས་ཟེར་ཨ་ནི་བཟུམ་གྱི་ཚོང་སྡེ་དང་དེ་ལས་མི་ངོམ་འདི་ཚུ་གཅིག་ཁར་ཕྱད་ནི་གི་གོ་སྐབས་ཡང་འདུག་པ་ལགས། ཨ་ནི་བཟུམ་དང་ཕྱད་པ་ཅིན་ཏེ་གནམ་མེད་ས་མེད་རབ་ཨིན་སྨོ་ཤིག་ལགས། ཏེ་ཁོང་ར་མ་རྩ་བཙུགས་པའི་སྒང་ལས་ཏེ་ཕར་ལུ་གནས་སྐབས་ཡོད་མི་གནས་སྐབས་འདི་ཚུ་ཡང་ཏེ་ཧེང་སྐལ་ར་རྒྱ་སྐྱེད་བཏང་ཚུགས་པས་ཟེར་ཞུ་ནི་ལགས། ཏེ་གོང་འཕེལ་བཏང་ཚུགས་པས་ཟེར་ཞུ་ནི་ལགས། དེ་ལས་ཨ་ནི་འབདཝ་ད་ར་ཏེ་ཁེ་ཕན་འདི་ད་རུང་ལྟ་དྲངས་ཏེ་གིས་ལགས། ཏེ་ང་བཅས་ར་གཡོག་གི་གོ་སྐབས་འདི་ཚུ་ཡང་བྱིན་ཚུགས་པས་ཟེར་ཞུ་ནི་སྦེ་ལགས། ད་གཡོག་གི་གོ་སྐབས་འདི་ཚུ་ཡང་ཐོབ་ནི་གི་གཡོག་གི་གོ་སྐབས་འདི་ཚུ་ཡང་འོང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། འོས་འབབ་འདུག་ཟེར་ཞུ་ནི་སྦེ། ད་གཅིག་འདི་ད་ཨ་ནི་ལགས་ད་རུང་ཁག་ཆེ་ཤོས་ཅིག་ལོ་ཀལ་ཨི་ནོ་ཝེ་ཤཱན་གྱི་ཌེ་ཊ་བེསི་ལགས། ང་བཅས་ར་ནང་འཁོད་ཀྱི་ཐོན་མི་གི་ག་ཅི་ལོ་གནས་སྐབས་གསར་གཏོད་ཀྱི་ལག་ཤེས་གསར་རྩོམ་གྱི་ལག་ཤེས་འདི་ཚུ་གི་ཏེ་མཛོད་ཁང་བཟུམ་ཅིག་སྦེ་ལགས། ཌེ་ཊ་བེསི་བཟུམ་ཅིག་སྦེ་ལགས། ལགས། ཏེ་ཨ་ནི་མཛོད་ཁང་འདི་ཁག་ཆེ་བས་ལགས། ག་ཅི་སྦེ་ཟེར་བ་ཅིན་ད་ཁག་ཆེ་ཟེརཝ་ད་ལུ་ག་ལུ་ཁག་ཆེ་ནི་སྨོ་ག་ཟེར་བ་ཅིན་དང་པ་དང་པ་མི་སེར་འདི་ཚུ་ལུ་ཡང་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་རུང་ཡར་ས་གོ་འདི་ནང་འགྱོ་ཅིན་ག་ར་མཐོང་ཚུགས་ནི་མས་པ་ལགས། ཁོང་གིས་རུང་ནཱ་ང་བཅས་རྒྱལ་ཁབ་ནང་ལུ་གསར་རྩོམ་དང་གསར་གཏོད་འདི་ཚུ་ག་ཅི་ཡོད་ག། ཏེ་གཉིས་པ་ཟེརཝ་ད་ལུ་ཁག་ཆེ་ཤོས་འདི་ག་ལུ་ཁག་ཆེ་གོ་ཟེར་བ་ཅིན་གཞུང་ལུ། དེ་ལས་ང་བཅས་ཡིག་ཚང་ནང་ལཱ་འབད་མི་གཞུང་གཡོགཔ་འདི་ཚུ་ལུ་དེ་ལས་སྲིད་བྱུས་བརྩམ་མི་འདི་ཚུ་ལུ་ལགས། ད་གསར་གཏོད་དང་གསར་རྩོམ་གནས་སྐབས་དང་འབྲེལ་བ་ཡོད་མི་གི་ལཱ་འདི་ཚུ་འཆར་གཞི་འདི་ཚུ་བརྩམ་འབདཝ་ད་ལུ་ལགས། ཨ་ནི་མཛོད་ཁང་འདི་ནང་ལུ་ཁོང་གིས་ཧ་གོ་ཚུགས་ནི་མས་པ་ལགས། ད་ནཱ་ལས་ཕར་ད་འཆར་གཞི་འདི་ཚུ་ག་བཟུམ་བརྩམ་དྲག་པས་ག། ལས་སྣ་འདི་ཚུ་ག་དེ་འབདཝ་དྲག་པས་ག། སྲིད་བྱུས་འདི་ཚུ་ག་དེ་སྦེ་བཟོཝ་དྲག་ག། ཏེ་ཨ་ནི་སྲིད་བྱུས་འདི་ཚུ་བཟོ་འཆར་གཞི་འདི་ཚུ་བརྩམ་འབདཝ་ད་ཏེ་ཁོང་གིས་ཏེ་ལེགས་ཤོམ་སྦེ་བཟོ་ཚུགས་ནི་གི་གོ་སྐབས་འདི་ཚུ་འདུག་ཟེར་ཞུ་ནི་སྦེ། ཨ་ནི་མཛོད་ཁང་འདི་ནང་ལུ་ཁ་གསལ་འདི་ཚུ་བལྟ་སྟེ་གིས་ག་དེ་སྦེ་འདུག་ག་བལྟ་ཞིནམ་ལས་ཨ་ནི་གི་གོ་སྐབས་ཅིག་འདུག་འོས་འབབ་ཅིག་འདུག་ཟེར་ཞུ་ནི་སྦེ། ལགས། ཁེ་ཕན་ཅིག། ཏེ་ད་མཇུག་ར་ལགས་ད་ཨ་ནི་ད་ས་གོ་གནས་སྐབས་གོ་སྐབས་ཀྱི་ག་ཅི་ལོ་ལགས། ས་གོ་འདི་གི་ཁེ་ཕན་ལགས། ད་ཅི་ནཱ་ན་གཞོན་ཚུ་གི་སྐོར་ལས་གསུངས་དེས་པ་ལགས། ག་དེ་སྦེ་ཁེ་ཕན་འདུག་ག་ན་གཞོན་ཚུ་ལུ། ད་ང་བཅས་ཀྱི་རྒྱལ་ཁབ་ནང་ལུ་ལགས་ད་ཨ་ནེ་སྦེ་གནས་སྐབས་ལས་བརྟེན་ཏེ་མི་གི་གནས་སྐབས་རིག་པ་གཡོ་སྐྱེད་འདི་གིས་ཏེ་གྲུབ་འོང་མི་གི་ལག་ཤེས་འདི་ཚུ་ལུ་ཏེ་ང་བཅས་ཀྱིས་དེ་སྦེ་བརྩི་བཀུར་བསྐྱེད། ང་བཅས་ཀྱིས་ག་ཅི་ལོ་ངོས་ལེན་འབད་འབད་བ་ཅིན་ལགས། ཏེ་ཨ་ནི་མི་གནས་སྐབས་ཡོད་མི་འདི་ཚུ་གསར་གཏོད་པ་འདི་ཚུ་གསར་རྩོམ་པ་འདི་ཚུ་ལུ་ཏེ་ཧེང་སྐལ་ར་ཁོང་ལུ་སེམས་ཤུགས་བསྐྱེད་བཅུག་ནི་མས་པ་ལགས། ཧེང་སྐལ་ར་ཏེ་ཁོང་ག་ཅི་ལོ་ཝའེ་ཨ་ནི་བཟུམ་ལཱ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་གྲོགས་རམ་འདུག་མས། གཞུང་གི་ཁ་ཐུག་ལས་རྒྱབ་སྐྱོར་འདུག་མས་ཟེར་སླབ་སྦེ་ཨ་ནི་བཟུམ་གྱི་ཏེ་སེམས་ཤུགས་བསྐྱེད་བཅུག་ནི་མས་ལགས། ཏེ་ཨ་ནི་སྦེ་སེམས་ཤུགས་བསྐྱེདཔ་ད་ར་ཏེ་ད་མཐའ་མཇུག་ལུ་ཏེ་ང་བཅས་ར་ཁོང་གིས་ད་རུང་ཧེང་སྐལ་ར་སྤྲོ་བ་ཐེབས་ལེན་འདི་གིས་ཏེ་ང་བཅས་རྒྱལ་ཁབ་ནང་ལུ་ག་ཅི་ལོ་གསར་གཏོད་དང་དེ་ལས་གསར་རྩོམ་གྱི་ལཱ་ཏེ་གནས་སྐབས་ཀྱི་ཐོག་ལས་གྲུབ་པའི་གི་ལག་ཤེས་འདི་ཚུ་ཏེ་ལེ་ཤ་སྦེ་ཐོན་འོང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནེ་སྦེ་ཐོན་འོངམ་ད་ར་ལགས་དེ་གིས་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་འདུག། དཔལ་འབྱོར་གོང་འཕེལ་བཏང་ནི་ལུ་དེ་ལས་གཡོག་གི་གོ་སྐབས་སྤྲོད་ནི་ལུ་ཡང་ག་ཅི་ལོ་ཁེ་ཕན་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནེ་འབདཝ་ད་ལུ་ལགས་ང་བཅས་ན་གཞོན་འདི་ཚུ་གིས་དཔེ་ལྟ་བཏུབ་པས་ལགས། ལགས། ད་གནས་སྐབས་གོ་སྐབས་ཟེར་ང་བཅས་ཀྱིས་བཟོ་བཞག་ནུག། ད་ན་གཞོན་འདི་ཚུ་གིས་ཝའེ་ད་གཞུང་གི་ཁ་ཐུག་ལས་འདི་བཟུམ་སྦེ་འདུག། གཞུང་གི་ཡིག་ཚང་གི་ཁ་ཐུག་ལས་ཏེ་ང་བཅས་ར་གནས་སྐབས་བརྟེན་ཏེ་གིས་ཏེ་ཨ་ནེ་སྦེ་བཟོ་བ་ཅིན་ལགས་རྒྱུ་དངོས་འདི་ཚུ་དེ་སྦེ་བཟོ་བ་ཅིན་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་འདུག་ཟེར་ན་གཞོན་འདི་ཚུ་གིས་ཏེ་དཔེ་འདི་ཚུ་བལྟ་སྟེ་གིས་ལགས་ཁོང་གིས་ད་རུང་ཧེང་སྐལ་ར་སེམས་ཤུགས་འདི་ཚུ་བསྐྱེད་སྤྲོ་བ་ཧེང་སྐལ་ལེན་ནི་གི་གོ་སྐབས་འདི་ཚུ་འདུག་ཟེར་ཞུ་ནི་སྦེ་ལགས། དེ་ལས། ལགས་ལགས་མནོ་བསམ་བཀའ་དྲིན་ཆེ། ད་ཧ་ལམ་ང་བཅས་དུས་ཚོད་ཚང་སྟེ་ད་ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་མི་ཞུ་ལགས། ད་ནཱ་ང་བཅས་ར་གཙོ་འཛིན་གྱི་ཁ་ཐུག་ལས་ཏེ་ད་རེས་ཀྱི་དོན་ཚན་དང་འབྲེལ་བ་ཡོད་པའི་གི་ཏེ་གཞན་མི་གསུང་དགོཔ་རེ་ཡོད་པ་ཅིན་ཏེ་ང་བཅས་ར་ན་གཞོན་ཚུ་གིས་ཧ་གོ་དགོཔ་དང་མཁྱེན་དགོཔ་རེ་ཡོད་པ་ཅིན་ལགས། ལགས། དང་པ་ར་ང་གིས་འཕྲོ་མཐུད་སྦེ་ཨ་ཙི་ཡུན་བརྟན་གྱི་ལགས། ཡུན་བརྟན་ལེགས་ཤོམ་ཡུན་བརྟན་སྦེ་འཐུས་ཀྱི་ལགས། ག་དེ་སྦེ་སྡོད་ཚུགསཔ་གི་སྐོར་ལས་ཨ་ཙི་ཞུ་བ་ཅིན་ལགས། ད་ལྟོ་ཨ་ནི་ད་ཨ་ནི་འདི་གནས་སྐབས་གོ་སྐབས་ཟེརཝ་ད་ང་བཅས་ད་ཨིང་ལིཤ་གི་ཨ་ནི་ཚིག་ནང་ལུ་ཡང་ང་བཅས་གནམ་མེད་ས་མེད་ང་བཅས་ཨ་ནི་འགྲན་བསྡུར་རྐྱབ་ཨ་ནི་བསྟུན་གྲོས་རྐྱབ་འདི་ལགས། སྐབས་གནས་སྐབས་མེན་པར་གནས་སྐབས་ཟེར་སྦེ་ར་བཙུགས་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་དེ་སྦེ་ཡུན་རིངམོ་སྦེ་ར་སྡོད་དགོཔ་སྦེ་ཨིན་ལགས། གནས་སྐབས་ཀྱི་མེན་པར་གནས་སྐབས་འདི་ར་ལགས། ད་ཨིང་ལིཤ་ནང་འབད་བ་ཅིན་KAPC ལགས། གནས་སྐབས་ཟེར་ད་KAB མེན་པར། ཏེ་ཨ་ནི་འབདཝ་ད་ད་ཟད་འགྲོ་འདི་ཌོ་ལར་སྟོང་ཕྲག་30དེ་ཅིག་བཏང་སྦེ་བཟོ་བཟོ་བའི་གི་ཨ་ནི་ལགས། འཆར་ངོ་གི་ཨ་ནི་ཡོངས་འབྲེལ་འཆར་ངོ་གི་ཨ་ནི་པི་ལེཊ་ཕོམ་ཅིག་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་གཞི་བཙུགས་འདི་གཞི་བཙུགས་སྦེ་ད་ལྟོ་བདུན་ཕྲག་གཅིག་ལས་མ་འགྱོ་སྨོ་ལགས། དེ་འབད་རུང་ད་ལྟོ་ནེཀསི་ཝར་ཤཱན་ཅིག་འོང་དོ་ལགས། ད་ལྟོ་འདི་1.0ཟེར་མི་འདི་ལགས། ལགས། ད་ཝར་ཤཱན་ཟེར་ད་ད་རུང་ཨ་ནི་ལས་རིམ་གཉིས་པ་འདི་འདི་2.0ཟེར་མི་ཅིག་འོང་དོ། ཏེ་འདི་ནང་ག་ཅི་ར་འབད་ནི་ཨིན་ཟེར་བ་ཅིན་ད་འདི་ནང་འཛིན་སྐྱོང་ར་འབག་ཐིམ་ཕུག་ཊེཀ་པཱརཀ་གིས་སྦེ་འབད་ནི་ཨིན་ལགས། ཏེ་ཨ་ནཱ་ལུ་ང་བཅས་ར་ད་ལྟོ་འཛིན་སྐྱོང་འབད་མི་ལས་སྡེ་འདི་ཚུ་ཡང་ང་བཅས་ར་སྒྲིག་གཞི་བཙུགས་ནི་སྦེ་ཨིན་ལགས། ད་ག་ཅི་ར་འབད་དགོཔ་ག་ཨ་ཙི་ཅིག་བལྟ་དགོ་པས་ལགས། གནས་སྟངས་མ་བལྟ་བར་ཕྲང་ཕྲང་སྒྲིག་གཞི་བཟོ་ནི་འདི་ཡང་མི་བཏུབ་པས་ལགས། ཏེ་ཨ་ནི་འབདཝ་ད་ལུ་ད་མ་རྩ་གཞི་བཙུགས་ཀྱི་ལས་རིམ་འདི་ཚུ་ཡང་འདི་ནང་བཙུགས་ནི་ལགས། ཏེ་ད་རུང་དངུལ་ཁང་འདི་ཚུ་ནང་ཁོང་དང་ཡང་མཐུན་ལམ་བཟོ་ཞིནམ་ལས་ག་དེ་སྦེ་འབད་ཚུགས་པས་ག་ཨ་ནི་ཚུ་ག་ར་ཡོད་པས་ལགས། ལགས། དེ་ལས་ཀྲའུཌ་ཕཱན་ཌིང་ཟེར་ད་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་སྡོད་མི་འབྲུག་ཚུ་གིས་ཡང་ཏེ་མ་རྩ་གཞི་བཙུགས་འབད་ནི་འབད་བ་ཅིན་ཏེ་འདི་ནང་ཡང་ཨ་ནི་ཕན་ཐོགས་ཀྱི་ལས་རིམ་འདི་ཚུ་བཟོ་ནི་སྦེ་ཨིན་ལགས། གོ་སྐབས་འདི་ཚུ། ཏེ་ཨ་ནི་འབདཝ་ད་ད་ང་གིས་ཞུ་ནི་ཟེར་རུང་ད་ང་བཅས་གཙོ་བོ་ར་ཨ་ནི་ད་འདི་བཟུམ་མའི་གི་ཨ་ནི་པི་ལེཊ་ཕོམ་འདི་བཟོ་དགོ་པའི་གི་འདི་རྒྱུ་མཚན་འདི་ལགས། ད་མི་སྡེ་ནང་སྦེ་བལྟ་འབད་བ་ཅིན་ཨ་ནི་འདི་ད་རིག་པ་གི་ཨ་ནི་རིག་རྩལ་དང་གསར་གཏོད་ཀྱི་བང་མཛོད་བཟུམ་ཅིག་བཟོ་ནི་འདི་མ་པ་ལས་ཐད་ཀར་དུ་འགྱོ་དོ། ཏེ་ཨ་ནི་བཟོ་ནི་གི་གཅིག། ཏེ་གཉིས་པ་ཟེརཝ་ད་འདི་ད་ངོས་ལེན་འབད་ནི་གི་སྨོ་ལགས། གསར་རྩོམ་པ་དང་གསར་གཏོད་པ་ག་ར་གིས་མཐོང་ས་མེད་པ་ལགས། ཧེ་མ་འབད་བ་ཅིན་ག་གིས་ག་ཅི་བཟོ་བའི་ན་མི་ཤེས་པས། ཏེ་གསུམ་པ་ཟེརཝ་ད་ང་བཅས་དཔལ་འབྱོར་གོང་འཕེལ་འདི་ཨ་ཙི་རྣམ་པ་སྣ་ཚོགས་བཟོ་ཟེར་ཨི་ཀོ་ནོ་མིཀ་ཌའི་ཝར་སི་ཕི་ཀེ་ཤཱན་ཟེར་ཨ་ནི་འདི་གཙོ་བོ་བཏོན་དོ། དེ་ནང་ཡང་ཁེ་ཕན་འོང་ནི་མས་ཟེར་ལགས། ཏེ་ད་མཐའ་མཇུག་ར་ང་བཅས་ར་རྒྱལ་ཁབ་ནང་ང་བཅས་ར་གི་རང་ལུགས་འདི་འདི་ད་གསར་གཏོད་དང་ཨ་ནི་འདྲ་བའི་གི་ཨ་ནི་འདི་རང་ལུགས་ནང་ར་ང་བཅས་ལུགས་སྲོལ་བཟུམ་ཅིག་སྦེ་ར་བཙུགས་ནི་གི་དམིགས་པ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་ཞུ་ཚར་ཡི། ད་ནཱ་ལུ་ད་ནཱ་འགོ་དཔོན་ཀུན་དགའི་ཁ་ཐུག་ལས་ད་ནཱ་ཞུ་ནི་ཡོད་པ་ཅིན་སྐར་མ་གཅིག་དེ་ཅིག་གོ་སྐབས་ཕུལ་གེ་ལགས། ལགས། ད་ཅི་ང་དྲི་བ་དང་པ་གི་ལན་འདི་རྐྱབ་བཞག་སྦེ་དྲི་བ་གཉིས་པ་འདི་ནཱ་ལས་ཕར་ད་ག་ཅི་འབད་ན་ཏེ་ང་གིས་ཏེ་སླབ་མ་ཚུགས་པས་ཟེར་ཞུ་ནི་སྦེ་ལགས། དུས་ཚོད་ནང་ཚུད་མེད་པར། ད་ཨ་ནི་འདི་མ་པ་ནཱ་གསར་བཏོན་པ་གིས་ཏེ་མཇུག་ལུ་ཏེ་ག་ར་གསུངས་དེས་ཟེར་ཞུ་ནི་སྦེ་ལགས། ནཱ་ལས་ཕར་ད་ག་ཅི་འབད་ནི་ཨིན་ན། ད་ང་རའི་ཁ་ཐུག་ལས་འདི་མ་པ་ད་ནཱ་འབྲུག་མི་ཆེ་འབྲིང་ཆུང་གསུམ་ད་ལྟོ་ནཱ་བརྙན་ཐུང་ལས་རིམ་གཟིགས་ཏེ་བཞུགས་མི་འདི་ཚུ་ལུ་གནས་སྐབས་གོ་སྐབས་ཟེར་མི་འདི་ཏེ་ང་བཅས་ར་ནཱ་འབྲུག་མི་ཡོངས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ལགས། རང་ལུ་གནས་སྐབས་ཡོད་པ་ཅིན་ཏེ་གོ་སྐབས་ལེན་གནང་ཟེར་ཞུ་ནི་སྦེ་ལགས། ཏེ་གནས་སྐབས་གོ་སྐབས་ནཱ་བུ་གི་སྐུ་མདུན་ལུ་ཡོད་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་འགོ་དཔོན་གཉིས་བྱོན་ཏེ་གིས་སྦེ་ད་རེས་ང་བཅས་གནས་སྐབས་གོ་སྐབས་ཀྱི་སྐོར་ལས་ཏེ་མ་བཏུབ་བཏུབ་སྦེ་ད་འདི་ག་དེ་སྦེ་ལག་ལེན་འཐབ་དགོ་ཡོད་ན་ལག་ལེན་འཐབ་པ་ཅིན་ཁེ་ཕན་ག་ཅི་ཡོད་ག་འདི་སྐོར་ལུ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་རྒྱང་མཐོང་གཟིགས་བཞུགས་མི་ག་ར་ཨིན་ཏེ་འབད་ཟེར་རུང་འདི་ནང་དོན་ཉིད་ལས་ང་བཅས་ར་ན་གཞོན་ཏེ་ལཱ་གཡོག་དང་འབྲེལ་བའི་གི་གོ་སྐབས་འཚོལ་མི་རང་གི་གནས་སྐབས་ཡོད་དེ་གིས་སྦེ་ག་ཏེ་འགྱོ་ན་མ་ཤེས་མི་འདི་ཚུ་ཏེ་ད་རེས་ཨ་ནི་ཡོངས་འབྲེལ་འཆར་སྒོ་འདི་ཚུ་ནང་བྱོན་ཞིནམ་ལས་སྦེ་ཏེ་རང་གི་གནས་སྐབས་འདི་ཚུ་འདི་ནང་ལུ་གཞི་བཙུགས་སྦེ་འདི་ནང་ལུ་བཙུགས་ཏེ་བཙུགས་ཞིནམ་ལས་སྦེ་ཏེ་རང་གི་འདི་ནང་ཡང་ཅིན་ཏེ་རང་ལུ་ཏེ་མ་རྩ་བཏང་མི་རེ་ཐོན་ག་ཡ་ལགས་མི་ཤེས་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཨ་ནཱ་ལུ་འབྲེལ་བ་འཐབ་ཞིནམ་ལས་གོ་སྐབས་ལེན་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་ལྔ་པའི་སྤྱི་ཚེས་19ལུ་རྒྱ་གར་གཞུང་གི་དངུལ་ཁང་གིས་དངུལ་ལོར་2000འབད་མི་གི་སྐོར་ལས་བརྡ་དོན་བྱིན་མི་དང་དེ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2017སྤྱི་ཟླ་བརྒྱད་པའི་ནང་ལུ་གསལ་བསྒྲགས་འབད་དེ་ཡོད་མི་དང་འཁྲིལ་འབྲུག་རྒྱལ་ཁབ་ནང་ལུ་རྒྱ་གར་གྱི་དངུལ་ལོར་2000འབད་མི་དེ་བརྗེ་སོར་འབད་མི་བཏུབ་ཟེར་ཨིན་མས། དེ་འབདཝ་ལས་ག་ར་འབད་རུང་རྒྱ་གར་གྱི་དངུལ་ལོར་2000འབད་མི་དེ་རྩ་ལས་ར་ངོས་ལེན་འབད་ནི་མི་འོང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་སྦྱོར་ར་དགོ་པའི་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་3་གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཚོང་འབྲེལ་ཆོག་ཐམ་ལ་ལུ་ཅིག་ཆ་གནས་ལོ་ངོ་གཅིག་ལས་ལྷག་སྟེ་ཡོདཔ་སྦེ་བྱིན་ཏེ་ཡོདཔ་ད་ནང་བཟོ་ཚོང་ལས་ཐོ་བཀོད་དང་བཟོ་གྲྭ་ཆུང་བ་ཐོ་བཀོད་ལག་ཁྱེར་གྱི་ཆ་གནས་ལོ་ངོ་གསུམ་ཨིན་ན་མ་གཏོགས་གཞན་མི་ཆོག་ཐམ་ཚུ་ལོ་ངོ་གཅིག་འོང་དགོཔ་ལས་དེ་ཚུ་ལོ་ལྟར་བཞིན་དུ་ཁྲིམས་ལུགས་དང་འཁྲིལ་བསྐྱར་གསོ་འབད་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཚོང་འབྲེལ་ཆོག་ཐམ་ཚུ་དབྱེ་ཞིབ་འབད་དགོཔ་ད་ཆོག་ཐམ་ཆ་གནས་ལོ་ངོ་གཅིག་ལས་ལྷག་སྟེ་ཡོདཔ་སྦེ་ཨིན་པ་ཅིན་ག་ར་གིས་མཉམ་འབྲེལ་འབད་དེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་ནང་ལུ་འོང་སྟེ་བསྒྱུར་བཅོས་འབད་གནང་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་ཚོང་འདུས་ཁྲོམ་ཁའི་འབྲེལ་ཡོད་ཁྱིམ་གྱི་འགྱོ་དོ་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་འགྱོ་དོ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་59445GSR981དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ॐ स्वस्ति। སྒྱུ་ལུས་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱིམ་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་དང་འཁྲིལཝ་ད་ལས་སྡེ་ནང་ལུ་ཡོད་པའི་ཏེ་མ་དངུལ་བརྒྱ་ཆ་90ལྷགཔ་ཅིག་མ་རྩ་གཞི་བཙུགས་འབད་དེ་ཡོད་རུང་ཏེ་རྒྱལ་ཁབ་ནང་མ་རྩ་གཞི་བཙུགས་འབད་ས་གི་ས་གོ་ལངམ་སྦེ་མིན་འདུག་ཟེར་ཨིན་པས། རྒྱལ་ཁབ་ནང་ཁུལ་གྱི་སློབ་གྲྭ་མང་ཤོས་ཅིག་ནང་ལུ་ཏེ་ཟས་བཅུད་ཡོད་པའི་ཆུམ་གྱི་རིགས་འདི་ཏེ་བྱིན་ནི་འགོ་བཙུགས་པའི་ཤུལ་ལུ་སློབ་ཕྲུག་ཚུ་གི་ཏེ་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ནང་ལུ་ཏེ་དངུལ་ཀྲམ་ཐེར་འབུམ་50ལྷགཔ་ཅིག་ཡོད་མི་ཚུ་སྐྱིན་འགྲུལ་བྱིན་མི་དང་འགན་འཛིན་ཉོ་མི་ཏེ་དེ་ལས་དངུལ་ཁང་ཚུ་ནང་ལུ་བཙུགས་ཏེ་ཡོད་མི་དང་སྡོད་ཁྱིམ་ཚུ་རྐྱབ་ནི་གི་དོན་ལས་མ་རྩ་གཞི་བཙུགས་འབད་ནུག། ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལས་སྡེ་གི་ཧོངས་ལས་ཏེ་མ་དངུལ་བརྒྱ་ཆ་90ལྷགཔ་ཅིག་མ་རྩ་གཞི་བཙུགས་འབད་དེ་ཡོདཔ་ཨིན་པས། ཨིན་རུང་ཏེ་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་ས་གི་ཏེ་ས་གོ་ལངམ་སྦེ་མེད་མི་འདི་ཏེ་དཀའ་ངལ་ཡོདཔ་སྦེ་བཤད་ཅི། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཞི་གཡོགཔ་དང་དྲག་ཁག་གསུམ་གྱི་དམག་མི་དེ་ལས་གཞུང་གི་དབང་བའི་ལས་སྡེ་དེ་ལས་ལས་འཛིན་ནང་ལཱ་འབད་མི་ཚུ་གི་དགོངས་ཞུ་དང་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་མིའི་ལས་སྡེ་ཁག་ཆེ་ཤོས་ཅིག་ཨིན་མས། ད་རུང་ལས་སྡེ་དེ་གིས་སྒེར་གྱི་ལས་སྡེ་དག་པ་ཅིག་གི་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ལས་སྡེ་དེ་ནང་འོང་མི་མ་དངུལ་ཚུ་ཡུན་བརྟན་སྦེ་བཞག་ནི་དང་འོང་འབབ་བཟོ་ནི་གི་དོན་ལས་ས་གོ་ཁག་ཚུ་ནང་ལས་ཕར་མ་རྩ་གཞི་བཙུགས་འབད་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2022སྤྱི་ཟླ་དྲུག་པ་ཚུན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དངུལ་ཀྲམ་ཐེར་འབུམ་20ལྷགཔ་ཅིག་དངུལ་ཁང་ཚུ་ནང་ལས་ཕར་བཙུགས་ཡོདཔ་མ་ཚད་དངུལ་ཀྲམ་ཐེར་འབུམ་18དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལུ་སྐྱིན་འགྲུལ་བྱིན་ནུག། ད་རུང་ལས་སྡེ་དེ་གིས་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་འགན་འཛིན་ཉོ་སྟེ་འབྲུག་གི་བགོ་བཤའ་ཚོང་འབྲེལ་ནང་ལུ་ཐོ་བཀོད་འབད་མི་ལས་སྡེ་15ལུ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་བགོ་བཤའ་གི་མ་རྩ་གཞི་བཙུགས་འབད་དེ་འདུག། ཨིན་རུང་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་རྒྱལ་ཁབ་ནང་མ་རྩ་གཞི་བཙུགས་འབད་སའི་ས་གོ་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། Whatever fund in the form of contribution we add. ང་བཅས་ལུ་ལྷོད་མི་མ་དངུལ་ཚུ་ནང་ལས་བརྒྱ་ཆ་90དེ་ཅིག་ང་བཅས་ཀྱིས་མ་རྩ་གཞི་བཙུགས་འབད་དོ། ང་བཅས་ཀྱིས་མ་དངུལ་དུམ་གྲ་རེ་བཞག་མི་ཚུ་ཡང་ཉིན་ལྟར་གྱི་ཕར་ཚུར་སྤྲོད་དགོཔ་ཡོད་མི་ཚུ་གི་དོན་ལུ་ཨིན། ཏེ་མ་དངུལ་ཚུ་གཡོག་མ་བཀོལ་བར་དེ་སྦེ་ར་བཞག་པ་ཅིན་དེ་གི་ཤུལ་ལས་མ་དངུལ་ཚུ་ནང་མ་ཚུད་པའི་དཀའ་ངལ་ཐོན་འོང་། Limited investment annually idle བཞག་པ་ཅིན་then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་པ་ལགས། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྤྱི་ལོ་2021དང་2022ཀྱི་འོང་འབབ་དེ་དེ་གི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ས་ཡ་650དེ་ཅིག་གིས་མར་བབས་སོང་ནུག། དེ་ལུ་ལས་སྡེ་གིས་བཀོད་མི་ནང་དེ་སྦེ་འོང་འབབ་མར་ཕབ་འགྱོ་དགོ་མི་དེ་ཡང་ནད་ཡམས་ལུ་བརྟེན་དཔལ་འབྱོར་ལུ་ཐོ་ཕོག་མི་དང་མ་རྩ་གཞི་བཙུགས་འབད་མི་ལས་སྡེ་ཚུ་གིས་བགོ་བཤའི་ཁེབ་ས་གསལ་བསྒྲགས་འབད་མ་བཏུབ་ནི་དེ་གིས་ཨིནམ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་བདུན་པ་དང་12པའི་བར་ན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལས་མ་དངུལ་ས་ཡ་900ལྷགཔ་ཅིག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་ཆུ་ཚོད་5:40ཁར་ལུ་ཏེ་སྤུ་ན་ཁ་བར་པ་རྒེད་འོག་གཉའ་རྡོ་ལུང་ལུ་ཏེ་སྣུམ་འཁོར་བོ་ལེ་རོ་ཅིག་འབོབ་རིལ་བའི་རྐྱེན་ངན་གྱི་ནང་ལུ་སྐྱེས་ལོ་81ལང་མི་ཨའི་དང་ཏེ་སྐྱེས་ལོ་55ལང་མི་བུམོ་མ་སྨད་གཉིས་ལུ་ཤི་རྐྱེན་བྱུང་ནུག། ཏེ་ད་རུང་སྣུམ་འཁོར་ཐུག་རྐྱེན་འདི་ནང་ལུ་དེད་ཡོདཔ་ད་ཏེ་ཁོ་གི་ཨམ་སྲུ་དེ་ནདཔ་བསྟེན་ཏེ་ཡོདཔ་ལས་ཁོང་གཉིས་ཏེ་དབང་འདུས་བར་ཇོ་སྨན་ཁང་གི་ནང་ལས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་བསྐྱལ་ཡོདཔ་ཨིན་པས། སྣུམ་འཁོར་དེ་དར་དཀར་ནང་ལས་ཏེ་མི་བཞི་དང་གཅིག་ཁར་ལུ་ཚོད་བསྲེ་ཚུ་འབག་སྟེ་སྦེ་ཏེ་ཐིམ་ཕུག་ཁ་ཐུག་འོང་པའི་སྐབས་འབོབ་རིལ་སོཔ་ཨིན་པས། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་སྣུམ་འཁོར་ཐུག་རྐྱེན་དེ་དེད་ཡོདཔ་འདི་ཏེ་གཉིད་དུ་རྐྱབ་སྟེ་སྦེ་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་པས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཏེ་ད་ས་དྲོ་པ་ཆུ་བ་ཆུ་ལུ་ཡོད་པའི་གི་ཁྲོམ་སྡེའི་འགྲུལ་འཁོར་བཱས་སྒུག་ས་ལས་ཏེ་སྐྱེས་ལོ་33ལང་མི་ཕོ་སྐྱེས་ཅིག་གི་ཕུངམ་ཐོབ་ནུག། ཏེ་ཁྲིམས་སྲུང་དང་འཁྲིལ་བ་ཅིན་ལམ་འདི་བདའ་སྟེ་འགྱོ་མི་ཅིག་གིས་ཏེ་ཕུངམ་འདི་མཐོང་བའི་གི་ཤུལ་ལུ་ཏེ་ཁོང་ལུ་སྙན་ཞུ་འབད་དེ་ཟེར་ཨིན་པས། ཏེ་ཕུངམ་འདི་ཞིབ་དཔྱད་ཀྱི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ད་ཏེ་ཁྲིམས་སྲུང་གི་ཁོངས་ལས་ཏེ་ད་ལྟོ་ཕོ་སྐྱེས་འདི་ག་ཅི་ལུ་བརྟེན་ཏེ་གྱོངས་སོཔ་ཨིན་ན་ཏེ་ཤེས་མ་ཚུགསཔ་ཨིན་པས། ཏེ་ཁྲིམས་སྲུང་གིས་བཀོད་མི་ནང་སྔོན་འགྲོའི་ཞིབ་དཔྱད་འབད་བའི་གི་སྐབས་འདི་ནང་ལུ་ཏེ་བྱ་ངན་འབད་ཡོད་པའི་གི་བརྡ་མཚོན་ཚུ་མེད་རུང་ཏེ་ད་ལྟོ་ཏན་ཏན་སྦེ་སླབ་མི་ཤེས་པས་ཟེར་ཨིན་པས། ཏེ་དེ་འབདཝ་ལས་གནད་དོན་འདི་གི་སྐོར་ལས་ད་ལྟོ་ཞིབ་དཔྱད་འབད་བའི་སྒང་འདུག། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གིས་ཏེ་མི་སེར་ཚུ་འཕྲལ་ཁམས་ཅིག་ཁར་རྒེད་འོག་ལྟེ་བའི་གི་ལམ་ཉམས་བཅོས་ཀྱི་ལཱ་ལུ་བལྟ་སྟེ་དབུགས་སྐམ་སྟེ་འདུག། ཏེ་དེ་ཡང་རྒེད་འོག་ལྟེ་བའི་གི་ལམ་འདི་ཉམས་བཅོས་འབད་དེ་ཟླཝ་དག་པ་ཅིག་ལས་བརྒལ་མ་འགྱོ་རུང་ལམ་ཚུ་ཏེ་ད་ལྟོ་ལས་ར་མེདཔ་ཐལ་དོ་ཡོདཔ་ཨིན་པས། ཏེ་གསང་སྔགས་ཆོས་གླིང་རྒེད་འོག་ལྟེ་བའི་ལམ་འདི་ཉམས་བཅོས་འབད་ཚར་ཞིནམ་ལས་དུས་ཡུན་གང་མ་འགྱོ་ལས་ར་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་གིས་སྦེ་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་དཀའ་ངལ་དང་སྟབས་མ་བདེཝ་ཚུ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་ལམ་འདི་བདའ་སྟེ་རྩི་ནག་བཏང་མི་ཚུ་ཡང་མེདཔ་ཐལ་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མིའི་ནང་རྩི་ས་བཏང་མི་ཚུ་བདུན་ཕྲག་དག་པ་ཅིག་ནང་ལས་འབོ་འགྱོ་དོ་ཡོདཔ་སྦེ་མཐོང་ཅི་ཟེར་ཨིན་མས། དེ་བཟུམ་སྦེ་ལམ་ཉམས་བཅོས་དང་གཅིག་ཁར་ཆུའི་གཡུར་བ་བསལ་ནི་གི་ལཱ་ཚུ་ཡང་ཚུད་དེ་ཡོད་རུང་ལཱ་ཚུ་ལེགས་ཤོམ་སྦེ་མ་འབད་བས་ཟེར་བཤད་ཅི། ནཱ་ལས་འགོ་བཙུགས་ཏེ་ནཱ་ཛི་རོ་ལས་འགོ་བཙུགས་ཏེ་ཡར་ཚུན་ཚོད་བལྟ་བ་ཅིན་གནམ་མེད་ས་མེད་ཨ་ནི་ཏེ་ད་ལས་རྐྱབ་རྐྱབ་ཅིག་ཧབ་ཏ་གཉིས་ཀྱི་ནང་འཁོད་ནང་ག་ར་ཕོག་ཡར་སོ་ནུག། ཏེ་ཨ་ནི་ཏེ་ག་དེ་སྦེ་ཨིན་ན་ང་བཅས་ཏེ་ཨིན་ཇི་ནིར་གྱི་སྐོར་ལས་འབད་བ་ཅིན་ཏེ་མ་པ་ལས་ར་ག་ནི་མི་ཤེས་པས། ཨ་ནི་ཞུ་ནི་མེད། དེ་ལས་མི་སེར་གྱིས་གནམ་མེད་ས་མེད་སྤྱིར་བཏང་མི་སེར་གནམ་མེད་ས་མེད་ཉེས་པ་བཀལ་ལགས། ཏེ་ཧ་ལམ་ཟླཝ་གསུམ་བཞི་དེ་ཅིག་ག་རི་སྣུམ་འཁོར་དེ་ཚུ་བཀག་བཞག། ཡར་དང་མར་འགྱོ་ནི་མེད། ड्रेन तल तल छ, रोड माथि ति माथि ग्याप राखिदिएको छ। ང་བཅས་ཆུ་གཡུར་གྱི་ལཱ་ལུ་བལྟ་སྟེ་སེམས་མ་དགའ། དེ་ཡང་གཡུར་བ་ལ་ལུ་ཅིག་ལམ་དང་ཕྱདཔ་ད་དམའ་སུ་ཡོདཔ་མ་ཚད་ལ་ལུ་ཅིག་ཕྲང་སྟེ་མ་བསལ་བས། དེ་འབདཝ་ལས་ཆུ་གཡུར་བ་ཚུ་ནང་ལས་ཆུ་ག་དེ་སྦེ་འགྱོ་འོང་ག་དོགས་པ་ཡོད། आएको छन्, सायद जान्छ होला, नभए त्यहाँबाट जाँदैन। यो अब मनसुन सिजन भयो है। ས་གོ་འདི་ནང་ལས་ཆརཔ་རྐྱབ་ནི་གི་དུས་ཚོད་འགོ་བཙུགས་པའི་སྒང་ལས་ས་གོ་འདི་ནང་ལས་ས་རུད་ལེ་ཤ་ར་ཆད་ནི་ཡོད། ཏེ་ལམ་འདི་བདའ་སྟེ་སློབ་ཕྲུག་ཨ་ལུ་ཚུ་ཡང་འགྱོ་མི་ཡོདཔ་ལས་ད་ལྟོ་ལས་ར་ཆུའི་གཡུར་བ་ཚུ་ལེགས་ཤོམ་སྦེ་བཅོ་ཁ་རྐྱབ་སྟེ་འབད་ཚུགས་པ་ཅིན་དྲག་ནི་མས། सिस्टम चाहिँ राम्रो भयो भने हाम्रो नानी, गाउँको नानीहरूलाई चाहिँ अलिकति सेफ्टी चाहिँ एकदमै छ होला। ཏེ་འཕྲལ་ཁམས་ཅིག་ཁར་རྒེད་འོག་དེ་ནང་ལས་མི་10ཡོད་མི་སྡེ་ཚན་ཅིག་གིས་རྒེད་འོག་བདག་སྐྱོང་ལུ་ལམ་ཉམས་བཅོས་ཀྱི་ལཱ་ཚུ་སེམས་དང་མ་ལྡན་པའི་སྐོར་ལས་ཞུ་ཡིག་ཅིག་བཙུགས་ནུག། དེ་ལུ་རྒེད་འོག་བདག་སྐྱོང་གིས་ཁོང་གིས་ལཱ་འབད་མི་ཁག་འབགཔ་དེ་ལུ་ལཱ་ཚུ་ལོག་སྟེ་ར་འབད་དགོ་པའི་སྐོར་ལས་སླབ་ཅི་ཟེར་ཨིན་མས། ད་རུང་རྒེད་འོག་གིས་ལཱ་ཚུ་ད་ལྟོ་ཁག་འབགཔ་དེ་ལས་རྩིས་མ་ལེན་པར་ཡོདཔ་མ་ཚད་ཁག་འབགཔ་གིས་ལཱ་ལོག་སྟེ་འབད་དགོཔ་ཡོད་མི་ཚུ་སྤྱི་ཟླ་དྲུག་པ་ཟླ་ཕྱེད་དེ་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་སྦེ་ཁ་གསལ་ཏེ་ཡོད་ཟེར་ཨིན་མས། ཏེ་སྤྱི་ལོ་1960གི་ལོ་གྲངས་ནང་བསལ་ཡོད་མི་གསང་སྔགས་ཆོས་གླིང་རྒེད་འོག་ལྟེ་བའི་ལམ་འདི་ཉམས་བཅོས་འབད་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་མ་ལངམ་ཅིག་གནས་ནི་ཨིནམ་སྦེ་རྩིས་བཏོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྔ་དེ་ཅིག་གི་ཧེ་མ་ལས་རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་མང་ཤོས་ཅིག་ནང་ལུ་ཟས་བཅུད་ཡོད་པའི་ཆུམ་གྱི་རིགས་ཚུ་ཐོབ་སྟེ་ཡོདཔ་ཨིན་པས། དེ་འབདཝ་ལས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལུ་ཚུ་ལུ་ཆུམ་གྱི་རིགས་འདི་བྱིན་ནི་འགོ་བཙུགས་ཞིནམ་ལས་ཏེ་ཟས་བཅུད་ཉུང་བའི་གི་ཏེ་ན་ཚ་ཐོབ་མི་འདི་མར་ཕབ་སོང་ཡོདཔ་མ་ཚད་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཚུགས་ཏེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ལྷན་ཁག་གིས་ཨ་ལུ་ཚུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་ཏེ་བཞག་ནི་གི་དོན་ལུ་འཛམ་གླིང་ས་སྤྱོད་ལས་རིམ་གྱིས་རྒྱབ་སྐྱོར་འབད་དེ་ཏེ་ཟས་བཅུད་ཐོབ་ཚུགསཔ་སྦེ་བཟོ་ཡོདཔ་ཨིན་མས། ཟས་བཅུད་ཡོད་པའི་ཆུམ་ཚུ་རྒྱ་གར་ལས་ནང་འདྲེན་འབད་དེ་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་ནང་ལྷོདཔ་ད་ནང་འཁོད་ཀྱི་ཆུམ་དང་སླ་བསྲེ་རྐྱབ་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་གྱི་འོག་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་500ནང་ལུ་ཟས་བཅུད་ཡོད་པའི་ཆུམ་ཚུ་བཀྲམ་དོ་ཡོདཔ་སྦེ་བཤད་ཅི། ད་ཕོར་ཊི་ཕའིཌ་རའིསི་ཟེར་ང་བཅས་འབྲུག་གཞུང་དང་དེ་ལས་WFPགིས་ང་བཅས་ལུ་བསྡོམས་ཏེ་ད་ལྟོ་ལུ་ཨ་ནི་སྦེ་ཁོང་ཚུ་ལུ་བྱིན་ཏེ་ད་གཞུང་པ་དང་སྒེར་པ་དེ་ང་བཅས་ཨ་ཙི་དབྱེ་ཞིབ་འབད་བལྟཝ་ད་ལུ་དེ་ང་བཅས་གཞུང་པ་གི་ཨ་ལུ་ཚུ་ལུ་ཨ་ཙི་ཙི་སྡུག་རི་རི་འདུག་ཟེར་ང་བཅས་དབྱེ་ཞིབ་འབདཝ་ད་ལུ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་གྱི་འོག་ལུ་ཟས་བཅུད་ཡོད་པའི་ཆུམ་ཐོབ་མི་ཅིག་ཐིམ་ཕུག་སྦྱིས་མི་ནང་སློབ་གྲྭ་ཆུང་བ་དེ་ཨིནམ་ད་སློབ་གྲྭ་དེ་གིས་སློབ་ཕྲུག་300དེ་ཅིག་ལུ་ཉིནམ་ལྟོ་བྱིན་དོ་ཡོདཔ་ཨིན་མས། ཏེ་སློབ་གྲྭའི་དབུ་འཛིན་དང་འཁྲིལཝ་ད་སློབ་ཕྲུག་ཚུ་ལུ་ཟས་བཅུད་ཡོད་པའི་བཞེས་སྒོ་སྤྱི་ལོ་2021ལས་བྱིན་ནི་འགོ་བཙུགས་ཡི་ཟེར་ཨིན་མས། དེ་ནི་གི་ནང་དེ་ལས་ཁག་ཆེ་ཤོས་དེ་ང་བཅས་ལུ་ཕོར་ཊི་ཕའིཌ་རའིསི་དེ་ང་བཅས་ལུ་ནང་ན་ལུ་སྨན་རྫས་ཅིག་ནང་འབད་བ་ཅིན་ལུ་ང་བཅས་ལུ་B1, B3, B6, B9, B12 དེ་ཨའི་རོན་ཛིངཀ་དང་བའི་ཊ་མིན་ཨེ་གནམ་མེད་ས་མེད་ཁག་ཆེ། དེ་ཨ་ལུ་དེ་གཟུགས་རྒྱབ་ད་ལུ་དེ་ཨ་ནི་དེ་ཅིག་ནང་འབད་བ་ཅིན་ལུ་བའི་ཊ་མིནསི་སླབ་མི་དེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཆུམ་ནང་ལུ་ཁྲག་གི་རྫས་འགྱུར་བླུག་མི་དེ་གིས་སློབ་ཕྲུག་བུམོ་ཚུ་ཁྲག་གི་རྫས་འགྱུར་ཉུང་བའི་ན་ཚ་ཡོད་མི་དེ་མར་ཕབ་འབད་ཚུགས་ཅི་ཟེར་བཤད་ཅི། ཏེ་སྤྱི་ལོ་2022གི་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སྤྱི་ལོ་2019ལས་མར་ཕབ་འབད་ཚུགས་ཏེ་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཚངས་སྤྱོད་ལུ་ཁྲོམ་སྡེ་ཆུང་ཀུ་ཅིག་ལས་བརྒལ་མེད་རུང་ཏེ་དེ་དང་བསྟུན་པའི་ཕྱགས་སྙིགས་འཛིན་སྐྱོང་གི་ཏེ་དཀའ་ངལ་ཚུ་ཡང་ཐོན་ཏེ་ར་ཡོདཔ་ཨིན་པས། ཏེ་དཀའ་ངལ་དེ་མི་རློབས་སྟོང་ཕྲག་ཀ་ཀོ་ཅིག་ཡོད་མི་ཁྲོམ་སྡེ་ཁར་ལུ་ཏེ་ཕྱགས་སྙིགས་ཚུ་བཀོ་སའི་ས་གོ་ཅིག་མེད་མི་དེ་ཨིན་པས། ཨིན་རུང་རྒེད་འོག་བདག་སྐྱོང་གིས་ཏེ་ལོ་གཅིག་དེ་ཅིག་གི་ནང་ར་ཕྱགས་སྙིགས་བཀོ་ས་གི་ས་གོ་ཅིག་རྐྱབ་ནི་ལཱ་འགོ་ཡོདཔ་ཨིན་མས། ཆུ་གི་མཐའམ་བདའ་སྟེ་ཡོད་པའི་ཁྲོམ་འདི་ཁར་ཚོང་རྐྱབ་མི་ཚུ་གིས་མ་དོ་བར་གོམ་དར་སློབ་གྲྭ་ལྟེ་བ་དང་སྨན་ཁང་ཅིག་དེ་ལས་གོམ་དར་རྒེད་འོག་གི་རྩྭ་ཚུ་ཡང་ས་གནས་འདི་ནང་ཡོདཔ་ཨིན་མས། ཏེ་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མེདཔ་ལས་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཁོང་རའི་ཁྱིམ་གྱི་རྒྱབ་ཁ་དང་ལ་ལུ་ཅིག་གིས་ག་ལྷོད་ས་ལས་ཕར་བཀོ་དོ་ཡོདཔ་ཨིན་མས། དེ་ལས་ཁོང་ལ་ལུ་ཅིག་གིས་ཕྱགས་སྙིགས་ཚུ་ཆུ་གི་མཐའ་མར་འབག་ཞིནམ་ལས་མེ་བཏངམ་ཨིན་མས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་མེད། དེ་འབདཝ་ལས་ཕྱགས་སྙིགས་ཚུ་མེ་བཏང་དོ། ཕྱགས་སྙིགས་བཀོ་སའི་ས་གོ་ཅིག་ཡོད་པ་ཅིན་དེ་ཁར་ལུ་བཀོ་འོང་། ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ཕྱགས་སྙིགས་ཚུ་བསྡུ་ཞིནམ་ལས་མེ་བཏང་དོ། ཏེ་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མེད་ནི་དེ་གིས་སྟབས་མ་བདེཝ་ལེ་ཤ་ཐོནམ་མས། ཁྲོམ་འདི་ཁར་སྡོད་མི་བག་ཏ་བྷ་དུར་སེན་ཅུ་རི་བཟུམ་ཚུ་གིས་ཁོང་རའི་ཕྱགས་སྙིགས་ཚུ་ཀི་ལོ་མི་ཊར་70དེ་ཅིག་གི་ས་ཁར་བསམ་གྲུབ་ལྗོངས་མཁར་ཁྲོམ་སྡེ་ཕྱགས་སྙིགས་བཀོ་ས་ལུ་བསྐྱལཝ་ཨིན་མས། ཏེ་བག་ཏ་གིས་ཕྱགས་སྙིགས་ཚུ་དེ་སྦེ་བཀོ་སྟེ་ཟླཝ་བཞི་དེ་ཅིག་ཡར་སོང་ནུག། ནཱ་ལུ་ཕྱགས་སྙིགས་ཚུ་འཛིན་སྐྱོང་འཐབ་ཚུགས་པ་ལུ་ལཱ་ཁག་འདུག། དེ་འབདཝ་ལས་ང་རའི་ཕྱགས་སྙིགས་ཚུ་བསགས་བཞག་ཞིནམ་ལས་ཉོ་ཚོང་རྐྱབ་པར་འགྱོ་བའི་སྐབས་བསམ་གྲུབ་ལྗོངས་མཁར་ལུ་བསྐྱལཝ་ཨིན། གོམ་དར་རྒེད་འོག་བདག་སྐྱོང་གིས་བཀོད་མི་ནང་ཧེ་མ་ས་གོ་ཅིག་ངོས་འཛིན་འབད་དེ་ཡོད་རུང་ས་ཆ་དེ་ཆུའི་རྐ་གི་སྦོ་ལོགས་ཁར་འབདཝ་ལས་ཕྱགས་སྙིགས་བཀོ་ས་སྦེ་བཟོ་མ་ཚུགས་ཟེར་ཨིན་མས། ཨིན་རུང་ཡིག་ཚང་གིས་ས་གོ་གཞན་མི་ཅིག་བལྟ་དོ་ཡོདཔ་ཨིན་མས། བདག་སྐྱོང་ཁ་ཐུག་ལས་སྦེ་ ཏེ་ས་གོ་འདི་འཚོལ་ཞིབ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ཏེ་འཚོལ་སྦེ་ཏེ་ང་བཅས་ཀྱི་ལམ་གཞུང་ལམ་ཁ་ཐུག་འབད་བ་ཅིན་འདི་ཡང་མ་བཏུབ་ཅིག་མས་ཟེར། དེ་ལས་ཆུ་གི་ཀ་ནང་འབད་བ་ཅིན་མི་བཏུབ་པས་ཟེར། ཏེ་ས་གོ་ལེགས་ཤོམ་ཅིག་ཏེ་ང་བཅས་འཚོལ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་འཚོལ་སྦེ་ད་དུས་ཅི་གི་འཆར་གཞི་13པ་གི་ཏེ་ལོ་ངོ་དང་པ་ནང་ཏེ་འབད་ཚུགས་པ་ཅིན་ཨ་ནི་ནང་ལུ་ང་བཅས་ཀྱིས་དོང་ཅིག་བརྐོ་སྦེ་ཕྱགས་སྙིགས་ཀྱི་ཨ་ནི་བཀོ་ནི་གི་ས་གོ་ཅིག་བཟོ་ནི་གི་ཏེ་ཨ་ནི་དཔའ་བཅམ་དོ་ཟེར་ཞུ་ནི་ལགས། རྫོང་ཁག་མཐའ་འཁོར་ལས་ཚན་དང་འཁྲིལ་བ་ཅིན་ཁོང་གི་ཧོངས་ལས་མི་ཚུ་ལུ་ཕྱགས་སྙིགས་ཚུ་ཁྲིམས་འགལ་སྦེ་བཀོ་ནི་མི་འོང་ཟེར་བརྡ་སྤྲོད་འབད་དོ་ཟེར་ཨིན་མས། ཏེ་ཡིག་ཚང་འདི་གིས་བཀོད་མི་ནང་ད་ལས་ཕར་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མ་རྐྱབ་ཚུན་ཚོད་མི་ཚུ་གིས་ཁོང་རའི་ཕྱགས་སྙིགས་འདི་བསམ་གྲུབ་ལྗོངས་མཁར་ཁྲོམ་སྡེའི་ཕྱགས་སྙིགས་བཀོ་ས་ལུ་བཀོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། པབ་ཇི་ཟེར་མི་འགྲུལ་འཕྲིན་གྱི་རྩེདམོ་འདི་ཏེ་རྒྱལ་སྤྱི་དང་རྒྱལ་ཁབ་ནང་འཁོད་ལུ་ཡང་ཏེ་ཡོངས་གྲགས་ཐོན་ཏེ་སྦེ་ཡོདཔ་ཨིན། ཏེ་མི་མང་ཤོས་ཅིག་གིས་པབ་ཇི་གི་རྩེདམོ་འདི་དེ་ཁོམ་ཐོནམ་ད་ལུ་ཏེ་དེ་སྦེ་ར་རྩེ་དོ་ཡོད་རུང་འབྲུག་པའི་ཨམ་སྲུ་དྲུག་ཡོད་མི་ཏེ་D6D་ཀུའིན་ཟེར་མི་སྡེ་ཚན་འདི་གིས་ཏེ་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནི་ཨིན་པས། ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་ཁག་དྲུག་དེ་ཅིག་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ནུག། D6D་ཀུའིན་ཟེར་མི་ཨམ་སྲུའི་སྡེ་ཚན་འདི་ནང་ལཱ་འབད་མི་ཨམ་སྲུ་དང་སློབ་ཕྲུག་བུམོ་ཚུ་ཡོདཔ་ད་ཁོང་ཆ་ཁྱབ་Bhutan Mobile Gaming Association ནང་གྲལ་ཁར་གཏོགསཔ་ཨིན་མས། ད་རུང་ཁོང་ཆ་ཁྱབ་ཉིནམ་རིང་ཆད་མེད་པར་རྒྱལ་སྤྱིའི་གནས་ཚད་ཀྱི་རྩེད་འགྲན་ཚུ་ནང་ལུ་སྦྱོང་བརྡར་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཁོང་ཨམ་སྲུ་ཆ་ཁྱབ་ཀྱིས་འབད་རུང་ཁོང་དེ་ཁོམ་མེད་དེ་ར་འབད་རུང་ཉིནམ་གཅིག་ནང་ཉུང་ཤོས་ར་དུས་ཡུན་ཆུ་ཚོད་1དེ་ཅིག་གི་རིང་སྦྱོང་བརྡར་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་གྲལ་ཁམས་ཅིག་ཁར་རྒྱལ་སྤྱིའི་ཨམ་སྲུའི་འགྲན་བསྡུར་ཅིག་ནང་སྡེ་ཚན་16གི་གྲལ་ཁར་གཏོགས་ས་ལས་D6D་ཀུའིན་ཟེར་མི་འབྲུག་པའི་ཨམ་སྲུའི་སྡེ་ཚན་འདི་གིས་གནས་རིམ་ལྔ་པའི་ནང་ལུ་ཚུད་ནུག། འབྲུག་པའི་སྡེ་ཚན་འདི་ནང་ཨམ་སྲུ་དྲུག་གི་གྲས་ལས་གསུམ་རྒྱལ་ཁབ་ཀྱི་ཕྱི་ཁར་སྡོད་དོ་ཡོདཔ་ཨིན་མས། There's not many girls player in our Bhutan. འབྲུག་ལུ་རྩེདམོ་འདི་རྩེ་མི་ཨམ་སྲུ་དེ་ཅིག་ར་མིན་འདུག། ཏེ་ང་བཅས་ཨམ་སྲུ་ཚུ་གིས་འབྲུག་གི་ཧོངས་ལས་བེང་ལ་དེཤ་དང་བལ་པོ་དེ་ལས་མཱལ་དིབསི་དང་མ་ལེ་ཤི་ཡ་དེ་ལས་ཕི་ལི་པིནསི་ལས་ཕར་འགྲན་བསྡུར་ཚུ་ནང་གྲལ་ཁར་གཏོགས་མི་འདི་འགོ་དང་པ་ཨིན། དེ་འབདཝ་ལས་ང་བཅས་ལུ་འགྲན་བསྡུར་ལེ་ཤ་ཅིག་ནང་གྲལ་ཁར་གཏོགས་དགོཔ་སྦེ་སླབ་མི་ཐོནམ་མས། And also Philippines lobby. ཏེ་ཨམ་སྲུའི་སྡེ་ཚན་འདི་ནང་རྩེད་འགྲན་འབད་མི་གསུམ་འབྲུག་ལུ་སྡོད་དོ་ཡོདཔ་ལས་ཁོང་གི་དོན་ལས་སྟབས་མ་བདེཝ་འདི་ཡོངས་འབྲེལ་གྱི་ཤུགས་ཚད་འདི་ཨིནམ་སྦེ་བཤད་ཅི། The challenges we ང་བཅས་ཀྱིས་རྩེདམོ་འདི་རྩེ་བའི་སྐབས་དཀའ་ངལ་འདི་ར་ཡོངས་འབྲེལ་གྱི་དཀའ་ངལ་འདི་ཨིན། དེ་ཡང་ཡོངས་འབྲེལ་གྱི་ཤུགས་ཚད་མེད་པའི་སྒང་ལས་གཞན་མི་ཚུ་དང་གཅིག་ཁར་དོ་འགྲན་འབདཝ་ད་སྟབས་མ་བདེཝ་འདུག། Device problems. For me here, I play below 100 MS. ང་གིས་ནཱ་ལུ་ཡོངས་འབྲེལ་གྱི་ཤུགས་ཚད་འདི་འབྲུག་ལུ་ཡོད་མི་ང་རའི་ཆ་རོགས་ཚུ་དང་གཅིག་ཁར་ཤུགས་ཚད་འདྲ་མཉམ་བཟོ་སྟེ་རྩེ་དོ། ཐེ་ཐེ་སྐབས་ཤུགས་ཚད་འདི་མར་ཕབ་འབད་དགོ་པའི་སྒང་ལས་རྩེདམོ་འདི་རྩེཝ་ད་ལཱ་ཁག་བཏངམ་མས། 100, but then my other girls who are in Bhutan. རྩེདམོ་འདི་གི་དོན་ལས་དཀའ་ངལ་གཉིས་པ་འདི་ང་བཅས་ཨམ་སྲུ་ཚུ་གིས་དེ་བཟུམ་གྱི་རྩེདམོ་རྩེཝ་ད་མི་སྡེ་གི་ཁ་ཐུག་ལས་ངོས་ལེན་མིན་འདུག། ཨིན་རུང་རྩེདམོ་འདི་ཚུ་ནང་ང་བཅས་ཨམ་སྲུ་ཚུ་གིས་རྒྱལ་ཁབ་ཀྱི་ཧོངས་ལས་གྲལ་ཁར་གཏོགས་དོ་ཡོདཔ་ལས་དེ་ལུ་ངོས་ལེན་དང་དགའ་ཚོར་བསྐྱེད་དགོཔ་འདུག་ཟེར་སླབ་ནི་ཨིན། རྩེདམོ་འདི་རྩེ་མི་ཚུ་གི་འཚོ་བ་འགྲན་བསྡུར་འདི་ནང་ལས་ཐོབ་མི་མ་དངུལ་ཚུ་གིས་སྐྱོང་དོ་ཡོདཔ་ད་ད་རུང་ཁྱད་རིག་གི་རྩེད་འགྲན་པ་ཚུ་གིས་འགོ་འདྲེན་འཐབ་མི་དང་སྡེ་ཚན་ཚུ་དང་གཅིག་ཁར་ཁག་འབག་གི་གནས་རྒྱ་བཟོ་སྟེ་དེ་ཚུ་གི་ཟླ་རིམ་གྱི་དངུལ་ཕོགས་ཚུ་ལེན་དོ་ཡོདཔ་ཨིན་མས། དེ་བཟུམ་སྦེ་མི་དང་ལས་སྡེ་ཚུ་གིས་ཁོང་གི་ཚོང་འབྲེལ་འདི་ཡར་དྲག་གཏང་ནི་གི་དོན་ལུ་མ་དངུལ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་D6D་ཀུའིན་ཟེར་མི་འབྲུག་པའི་ཨམ་སྲུའི་སྡེ་ཚན་གྱིས་ད་རེས་ཁོང་གི་སྡེ་ཚན་འདི་འགྲུལ་བཞུད་སྦེ་གདོང་ཁར་ཐོན་པའི་སྒང་ཡོད་རུང་ནམ་ཅིག་གི་ཚེ་རྩེདམོ་འདི་ལག་གཡོག་བཟུམ་ཅིག་ལུ་འགྱུར་ཚུགས་པའི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་གྱི་ནང་ལུ་ཏེ་ད་རིས་གནམ་ལྷ་ཨེཕ་སི་དང་ཕུན་ཚོགས་གླིང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་ཁར་གནམ་ལྷ་ཨེཕ་སི་གིས་གོལ་གསུམ་བཙུགས་ཏེ་ཡོད་རུང་ཏེ་ཕུན་ཚོགས་གླིང་ཨེཕ་སི་གིས་གོལ་གཉིས་ལས་བརྒལ་བཙུགས་མ་ཚུགསཔ་ལས་ཏེ་ཤུལ་མའི་BOB བྷུ་ཊཱན་པི་རི་མི་ཡར་ལིག་གི་ཏེ་འགྲན་བསྡུར་གྱི་ནང་ལུ་རེ་བ་བསྐྱེད་མི་འདི་གྲུབ་མ་ཚུགསཔ་ཨིན་པས། ཨིན་རུང་གནམ་ལྷ་ཨེཕ་སི་གིས་ཏེ་ད་རེས་ཀྱི་འགྲན་བསྡུར་ནང་ལུ་ཏེ་གནས་རིམ་གསུམ་པའི་ནང་ལུ་ཚུད་དེ་ཡོདཔ་ལས་BOB བྷུ་ཊཱན་པི་རི་མི་ཡར་ལིག་གི་ཏེ་རྩེད་འགྲན་གྱི་ནང་ལུ་གོ་སྐབས་ཐོབ་ནུག། དེ་དང་གཅིག་ཁར་ལུ་ཏེ་ནངས་པ་གི་རྩེད་འགྲན་ནང་ལུ་བསྟན་སྲུང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་རྩེད་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཞུ་གེ། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་དང་འཁྲིལཝ་ད་ལས་སྡེ་ནང་ལུ་ཡོད་པའི་མ་དངུལ་བརྒྱ་ཆ་90ལྷགཔ་ཅིག་ཏེ་མ་རྩ་གཞི་བཙུགས་འབད་དེ་ཡོད་རུང་རྒྱལ་ཁབ་ནང་མ་རྩ་གཞི་བཙུགས་འབད་ས་གི་ས་གོ་ལངམ་སྦེ་མིན་འདུག་ཟེར་ཨིན་པས། རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་མང་ཤོས་ཅིག་ནང་ལུ་ཟས་བཅུད་ཡོད་པའི་ཆུམ་གྱི་རིགས་འདི་ཏེ་བྱིན་ནི་འགོ་བཙུགས་ཞིནམ་ལས་སློབ་ཕྲུག་ཚུ་གི་ཏེ་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། དང་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4་པའི་ཚེས་11་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་གཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་དྲོ་པ་ཆུ་ཚོད་8་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4་པའི་ཚེས་12་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཨ་ལུའི་རྩོད་དོན་འབད་ནི་དང་ཀླུ་མཆོད་ནི་ཁྱིམ་ཐོག་བཀབ་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དཔལ་འབྲུག་པ་རིན་པོ་ཆེ་ཐུགས་སྤྲུལ་རིམ་བྱོན་གྱི་གདན་ས་རྟ་ལོག་གསང་སྔགས་ཆོས་གླིང་བཤད་གྲྭ་ནང་ལུ་རང་ཟླ་4་པའི་ཚེས་15་ལས་17་ཚུན་ཉིན་གྲངས་གསུམ་གྱི་རིང་ནང་རྟེན་བྱིན་ཅན་སྐུ་ཚབ་གཏེར་ལྔ་དང་ཞབས་དྲུང་འཇིགས་མེད་གྲགས་པའི་ཚེམས་དང་གཞལ་མེད་ནང་རྟེན་ཚུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་5་ཚུན་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17677978་དང་77204 4222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6་པའི་སྤྱི་ཚེས་4་ལས་28་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། ཨ་ལུ་ཚུ་གི་རིག་པ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོདཔ་ཨིན། ཁོང་གི་ཀླདཔ་ནང་ལུ་ནིའུ་རོན་ཟེར་རྩ་ཐེར་འབུམ་བརྒྱ་གཅིག་གིས་ཤེས་ཡོན་སྦྱང་ནི་གི་གཞི་རྟེན་བཟོ་དོ་ཡོདཔ་མ་ཚད་སྐར་ཆ་གཅིག་གི་ནང་དེ་བཟུམ་མའི་རྩ་གི་འབྲེལ་བ་གསརཔ་ས་ཡ་གཅིག་བཟོ་སྟེ་འགོ་ཐོག་ལས་མཁས་པའི་སྦྱང་བ་འབད་ཚུགསཔ་ཨིན་པས། ཨིན་རུང་དཀའ་ངལ་མ་འདྲཝ་དཔྱེ་འབད་བ་ཅིན་ངན་སྤྱོད་དང་ཨ་ལུ་བདག་འཛིན་མ་འབད་བར་སྣང་བ་མེད་པར་བཞག་ནི་དེ་ལས་དབུལ་ཕོངས་ཀྱི་དཀའ་ངལ་ཚུ་གི་ཞོར་ལས་ཨ་ལུའི་རིག་པ་གོང་འཕེལ་ལུ་གནོདཔ་ཨིན་པས། ཞིབ་འཚོལ་དང་འཁྲིལཝ་ད་ཨ་ལུ་ཚུ་ལོ་ཆུང་བའི་སྐབས་ལས་ར་སྤྲོ་བ་ཅན་གྱི་གཅེས་སྐྱོང་འབད་མི་དང་ཉེན་སྲུང་ཅན་གྱི་ཁྱིམ་དང་འབྲེལ་བ་འཐབ་ནིའི་གོ་སྐབས་བྱིནམ་ད་ལུ་དེ་བཟུམ་མའི་དཀའ་ངལ་གྱི་གནོད་པ་ཚུ་མ་འབྱུངམ་སྦེ་བཟོ་ཚུགསཔ་མ་ཚད་ཤེས་ཡོན་དང་སྤྱོད་ལམ་དེ་ལས་ཨ་ལུ་ཁོང་རའི་གཟུགས་ཁམས་ལུ་ཡང་ཕན་ཐོགས་འབྱུངམ་ཨིན་པས། འབྲུག་རྒྱལ་ཁབ་ནང་ཨ་ལུ་གཅེས་སྐྱོང་འབད་མི་10་ལས་7་གྱིས་ཁོང་རའི་ཨ་ལུ་ལུ་སྲུང་བཏང་དོ་མེདཔ་མ་ཚད་ད་རུང་བདུན་གྱིས་དཔེ་དེབ་ལྷག་བྱིན་དོ་མེདཔ་ཨིན་པས། ཟླཝ་17་ཚུན་གྱི་ཨ་ལུ་གཉིས་ལས་གཅིག་འདི་ཨུབ་གུ་ཐལ་ཚ་དྲངམ་ཨིན་པས། 10་ལས་འབད་བ་ཅིན་གསུམ་འདི་སྐྱོན་བཏགས་དོ་ཡོདཔ་ཨིན་པས། དེ་ལས་ལྔ་ལས་འབད་བ་ཅིན་གཅིག་གཟུགས་བསིལ་བཏང་དོ་ཡོདཔ་ཨིན་པས། C4CD པླཱས་ལས་བྱུང་བའི་ཕན་ཐོགས་ཚུ་ནཱ་ལས་ཕར་གཟིགས་གནང་། གསོ་བའི་ལྷན་ཁག་དང་གེ་སར་རྒྱལ་པོའི་གསོ་རིག་གཙུག་ལག་སློབ་སྡེའི་འོག་ལུ་ཡོད་པའི་སྨན་གཡོག་དང་མི་མང་གསོ་བའི་སློབ་ཚོགས་གཉིས་Save the Children ཡིག་ཚང་ནང་ལས་ ཁྱད་རིག་དང་དངུལ་འབྲེལ་གྱི་རྒྱབ་སྐྱོར་དང་གཅིག་ཁར་སྦེ་ཨ་ལོ་ཚུ་གི་གོང་འཕེལ་གྱི་དོན་ལུ་C4CD plus ལས་འགུལ་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ལས་འགུལ་འདི་གི་དམིགས་ཡུལ་དང་འབྲས་བུ་ག་ཅི་སྨོ་ཟེར་བ་ཅིན། དམིགས་ཡུལ། ཨ་ལོ་མངལ་སྐྱེས་ལས་ལོ་3མན་ཆད་ག་ར་རིག་པ་གོང་འཕེལ་གྱི་འོས་འབབ་དང་ལྡནམ་བཟོ་སྟེ་གོང་ལས་གོང་ལུ་འཕེལ་ཚུགསཔ་བཟོ་ནི། གྲུབ་འབྲས། དང་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེདམོ་རྩེ་བའི་འབྲེལ་བ་འདི་ཡར་དྲག་བཏང་ནི། གཉིས་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེད་རིགས་ཀྱི་འབྲེལ་བ་ཡར་དྲག་བཏང་ཐབས་ལུ་ལཱ་གཡོག་དཔེར་ན་གསོ་བའི་ལཱ་གཡོག་ཚུ་གི་སྦྱང་བ་ལེགས་ཤོམ་བཟོ་ནི། གསུམ་པ། བདེན་ཁུངས་ཡོད་པའི་ཕན་ཐོགས་འབྱུང་ནིའི་ཐབས་ལམ་ཚུ་གཞི་བཙུགས་འབད་ནིའི་དོན་ལུ་གཞུང་ལས་རྒྱབ་སྐྱོར་ལེན་ནི། C4CD plus གི་ལས་དོན་གཙོ་བོ་ཚུ་ག་ཅི་ར་སྨོ་ཟེར་བ་ཅིན། གྲོང་གསེབ་ཞབས་ཏོག་སྨན་ཁང་ཚུ་ནང་ཟླ་རིམ་བཞིན་དུ་ལོ་3གི་འོག་གི་ཨ་ལོ་ཚུ་ལུ་རྩེདམོ་རྩེ་ནི་དང་ལྡན་པའི་ཨ་ལོ་གསོ་སྐྱོང་འབད་ཐངས་ཀྱི་སྐོར་ལས་ཨ་ལོ་གཅེས་སྐྱོང་འབད་མི་ཚུ་དང་ཚོགས་ཐེངས་འགོ་འདྲེན་འཐབ་ནི། ཨ་ལོ་ཚུ་གི་གོང་འཕེལ་ཤེས་ཐབས་ལུ་རེ་རེ་བཞིན་དུ་བརྟག་ཞིབ་འབད་ནི། C4CD plus ལས་འགུལ་འདི་རྫོང་ཁག་21ག་རའི་ནང་འཁོད་ལུ་ཨ་ལོ་12118་གཅེས་སྐྱོང་འབད་མི་18177། དེ་ལས་གསོ་བའི་ལས་བྱེདཔ་612ལུ་ཕན་ཐོགས་བྱུང་ཡོདཔ་མ་ཚད་མི་མང་གསོ་བའི་ལྟེ་བ་239དང་གྲོང་གསེབ་སྨན་ཁང་473ནང་ལུ་ལྷོད་ཡོདཔ་ཨིན། C4CD plus ལས་འགུལ་འདི་འཕྲོ་མཐུད་དེ་ར་ཞབས་ཏོག་ཞུ་ཚུགས་ནི་འདི་གལ་ཅན་ཨིན། འདི་ག་ཅི་སྦེ་སྨོ་ཟེར་བ་ཅིན་བཟའ་ཚང་ཚུ་ལུ་ང་བཅས་རའི་ཨ་ལོ་ཚུ་གི་གོང་འཕེལ་ལུ་ཕན་ཐོགས་འབྱུང་ནི་གི་དགོས་མཁོ་ཅན་གྱི་རྩེད་རིགས་དང་རྒྱབ་སྐྱོར་གྱི་གནས་སྟངས་བྱིན་ནི་གི་དབང་ཤུགས་བྱིནམ་ཨིན། ཨ་ལོའི་རིག་པ་གོང་འཕེལ་གྱི་དུས་ཚོད་ཕྱིས་མ་ཕྱིས་དང་གསོ་བའི་དཀའ་ངལ་ཚུ་ཧེ་མ་ལས་ངོས་འཛིན་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་སློབ་གྲྭ་ནང་འགྱོ་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་གི་མི་ཚེ་ནང་ལུ་འགྱུར་བཅོས་ངེས་པར་དུ་འབག་ནི་གི་དོན་ལུ་C4CD plus ལས་འགུལ་ལུ་རྒྱབ་སྐྱོར་མཛད་གནང་། ཤུལ་མ་བདེ་བའི་ལམ་བཟོ་ཐབས་ལུ་ད་ལྟོ་འབྲུག་གི་ཨ་ལོ་ཚུ་ཁོང་རའི་ལྕོགས་གྲུབ་སྟོན་ནིའི་དོན་ལུ་བརྩོན་ཤུགས་བསྐྱེད་གནང་། འབྲུག་གི་ཨ་ལོ། འབྲུག་གི་མ་འོངས་པ། རང་ཟླ་བཞི་པའི་ཚེས་13ལས་15ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིན་གྲངས་གསུམ་གྱི་རིང་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གཞི་བཙུགས་མཛད་གནང་ཡོད་པའི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྦེ་དགེ་འདུན་པ་ཞལ་གྲངས་50ལྷག་ཙམ་གྱིས་མ་གཅིག་ལྷ་མོ་ཨེ་ཀ་ཛ་ཏིའི་སྒྲུབ་ཆེན་ཚོགས་འབུམ་བསགས་གནང་ནི་དང་ནང་རྟེན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཟེར་ཨིནམ་ད་ཚེས་15ལུ་མཛད་པ་12ཀྱི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་གསོ་བའི་སྒྲིག་གཞི་དང་བསྟུན་ཏེ་བྱོན་གནང་ཟེར་ཨིན་མས། འབྲུག་ཟ་ཆས་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ཁང་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་ལོག་སྒོ་ཕྱེཝ་ཟེར་ཨིནམ་ད་འབྲེལ་ལས་ནུབ་ཕྱོགས་དང་ལུང་ཕྱོགས་ལྟེ་བའི་མི་སེར་སོ་ནམ་པ་ཚུ་གིས་ཞབས་ཏོག་འདི་ལེན་ཐབས་ལུ་རང་སོའི་མི་ཁུངས་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་མས། ཏེ་ང་བཅས་ཁ་སྐད་ནང་འབད་བ་ཅིན་ཏེ་ཡུན་བརྟན་ལྟ་བཤལ་ཨིན་མས་སྨོ་ལགས། མི་སྡེ་ནང་ལྷོད་པའི་སྒང་ལས་མི་སེར་གྱིས་ཁོང་རའི་ཁས་བླངས་འབད་དེ་བཅའ་མར་གཏོགས་ནི་དང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཅིག་དཀའ་ངལ་ཅིག་ཨ་ནཱ་ཕོག་ནི་ཡོད་པ། ད་ཨ་ནཱ་ལས་བཤལ་འགྱོ་སྦེ་ཁོང་རའི་བཤལ་སའི་གི་ས་གོ་ནང་ལུ། ད་ལས་འགུལ་ག་ཅི་བཟུམ་ཅིག་ར་ཨིན་རུང་ཏེ་ད་ལྟ་བཤལ་འདི་ལས་འགུལ་འདི་ཏེ་ད་མི་མེད་ས་ལམ་ལེགས་ཤོམ་མེད་ས་གི་ནང་ལུ་ཕར་ཨ་ནི་ཅིག་དེ་ལས་གནམ་མེད་ས་མེད་ཨ་ནི་སི་ཏྲ་ཏྲ་ཡོད་པའི་གི་ས་གོ་ནང་འགྱོ་ཡི། ལྟ་བཤལ་ལས་སྡེ་འདི་ལགས་རྒྱལ་ཁབ་དང་དཔལ་འབྱོར་གྱི་དོན་ལས་ཏེ་ཁག་ཆེ་ཤོས་ཅིག་ཨིན་ན་ཟེར་ལགས། ག་ར་གི་ཨ་ནི་རེ་བ་འདི་ཏེ་ད་ཨིན་ནི་འདི་ང་བཅས་རྒྱལ་ཁབ་སྤྱིར་བཏང་ལུ་ཕན་ཐོགས་ནི་གི་ར་མེན་པ། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་མ་ལེགས་ཟེར་ཞུ་གེ། ད་ད་རེས་ཏེ་ང་བཅས་ར་ནཱ་ལས་མར་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ད་སྐབས་ཅིག་ལས་ང་བཅས་ལྟ་བཤལ་དང་འབྲེལ་བའི་གི་ལས་རིམ་འདི་ཚུ་གནམ་མེད་ས་མེད་ཕུལ་མ་ཚུགས་ལགས། ཨིན་རུང་ཡང་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་ལྟ་བཤལ་དང་འབྲེལ་བའི་གི་ལས་རིམ་འདི་ཚུ་ད་ད་ལས་ཕར་ང་བཅས་ཀྱིས་ད་ག་ར་གིས་མཁྱེན་ལགས། ད་ང་བཅས་ཧ་ལམ་ནད་ཡམས་འདི་ཚུ་ཡང་ཞི། ལྟ་བཤལ་གྱི་ལས་སྡེ་འདི་ཚུ་ཡང་ད་ཨ་རྟག་བཟུམ་སྦེ་ར་ད་ཧ་ལམ་ཅིག་ད་ང་བཅས་ར་ད་ཕྱི་ལས་འགོ་མ་མི་འབད་རུང་ནང་ན་གི་ཏེ་ང་བཅས་ར་གིས་འཛིན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་མི་ཚུ་གིས་འབད་རུང་ཏེ་འུ་བརྗོད་ལང་མི་ག་ར་འདུག་ཞུ་ནི། ད་ཨ་ནི་འུ་བརྗོད་ལངམ་དང་འབྲེལ་ཏེ་གི་སྦེ་ཏེ་ད་རེས་ང་བཅས་ར་ཏེ་རྒྱལ་ཁབ་ག་ཏེ་ར་འབད་རུང་སྟབས་མ་བདེཝ་ཅིག་ཏེ་ང་བཅས་འདི་ཚུ་གི་མཐུན་རྐྱེན་དང་དེ་ལས་ཆང་རྙིང་དང་འབྲེལ་བའི་གི་སྟབས་མ་བདེཝ་ཆབ་གསང་དང་འབྲེལ་བའི་སྟབས་མ་བདེཝ་ ཚོང་ཉོ་རུང་མ་ཉོ་རུང་ཆབ་གསང་འདི་ལག་ལེན་འཐབ་ཆོག་གོ་སྨོ་ཤིག་ལགས། གཅིག་འདི་ཨ་ནི་ཅིག་ང་རའི་ཁ་ཐུག་ལས་གསོལཝ་བཏབ་ནི་སྦེ་ལགས། དེ་ལས་ངོ་མ་འདི་ར་ད་ངེའི་ཁ་ཐུག་ལས་གསོལཝ་བཏབ་མི་འདི་ང་ལྟ་བུ་རྣམ་པ་ར་དེ་སྦེ་ཞུ་དུས་རྩ་བ་ར་ང་བཅས་ར་འདི་ཚུ་ཨིན་ཞུ་ནི་ལགས། རུང་མགྱོནམ་འདི་ཚུ་གིས་འདི་འདི་ནང་ལུ་ལག་ལེན་ལེགས་ཤོམ་སྦེ་ར་འཐབ་འོང་ཟེར་མནོཝ་མས་ལགས། ལྟ་བཤལ་པ་འདི་ཚུ་གིས་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཏེ་དེ་སྦེ་ར་ཤོརཝ་མས། ད་ཨ་ནི་ནང་ང་བཅས་རྩ་སྦོམ་སྦེ་ར་འགེངས་དགོ་པས། འདི་རྩ་འགེངས་དགོ་པས་ཟེར་དོ་ལགས། གནམ་མེད་ས་མེད་ཁེ་ཀོ་བཏོན་ཏེ་ཕར་མ་དངུལ་བཙུགས་ཏེ་སྦེ་འབད་དགོཔ་མིན་འདུག་པ་ལགས། ང་བཅས་ར་གི་ཨ་ནི་ཧེ་བིཊ་ཅིག་མས་པ་ལགས། ཧེ་བིཊ་ཅིག་ང་བཅས་ར་གི་ལངས་ཤུགས་ལངས་ཤུགས་ཅིག་མས་པ་ལགས། ཨ་ནི་ལངས་ཤུགས་ཅིག་ང་བཅས་ཀྱིས་ལེགས་ཤོམ་ཅིག་ལངས་ཤུགས་ལེགས་ཤོམ་ཅིག་ང་བཅས་ཀྱིས་འདི་ལགས། འབད་ཚུགས་པ་ཅིན་ཏེ་ང་བཅས་རྒྱལ་ཁབ་སྦེ་ཨ་ཙི་ཙི་པ་ཀི་ཀི་སྦེ་སྡོད་ནི་མས། དེ་མེན་ད་ལྟོ་ང་བཅས་ཕྲང་སླབ་པ་ཅིན་གནམ་མེད་ས་མེད་ངོ་ཚཝ་མས་ལགས། རུང་མགྱོནམ་འདི་ཚུ་མགྱོནམ་འདི་ཚུ་ནཱ་འོངམ་ད་ཆབ་གསང་ལག་ལེན་འཐབ་པར་འགྱོ་བའི་སྒང་ལས་ག་དེམ་ཅིག་ང་བཅས་ག་རྩ་གོང་ལས་ཆབ་གསང་འདི་ཕར་ཁམས་ལོག་སུ་འབད་འབདཝ་སྒང་ལས་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་ཐོནམ་མས། ཨ་ནི་ང་བཅས་ག་ར་གིས་འདི་རྩ་འགེངས་དགོ་པས་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ད་ང་ན་གཞོན་ད་གཉིས་ལུ་ཅིག་ཨ་ནི་ད་ད་རེས་ཀྱི་ལཱ་ཨ་ནི་བཟུམ་འབད་འབདཝ་ད་ང་རའི་ཁ་ཐུག་ལས་དྲི་བ་ལོགས་སུ་སྦེ་མེད། ད་དེ་བཟུམ་འབད་འབདཝ་ད་ང་བཅས་ར་མི་སེར་ཁ་ཐུག་ལས་རྒྱབ་སྐྱོར་ཅིག་དང་ད་ཁྱོད་ར་ལཱ་འབདཝ་ད་གི་སྟབས་མ་བདེ་བའི་དཀའ་ངལ་ཅེ་ལེནཇ་གདོང་ལེན་ཅིག་ག་ཅི་ཡོད་ག། སྐར་མ་གཉིས་འདི་ར་གོ་སྐབས་ཕུལ་གེ་ལགས། ལགས་ད་ཧེ་མ་ར་འཛིན་སྐྱོང་པ་ལས་སྦེ། ལགས་ད་ང་བཅས་ཀྱིས་ད་ལཱ་འབད་ས་ཆབ་གསང་ཨིན་ན་སྦེ་ཏེ་ད་འབྲུག་མི་ཡོངས་ཀྱིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་ལྟ་བཤལ་གྱི་ཚོང་འབྲེལ་གྱི་སྐོར་ལས་ཆུང་ཀུ་ཅིག་མཁྱེན་དགོ་པས་ཟེར་མནོཝ་མས་ལགས། ད་ལྟ་བཤལ་གྱི་ཚོང་འབྲེལ་སྦེ་ང་གིས་དཔེ་སྦེ་ཞུ་གེ། འབད་བ་ཅིན་ད་དཔེ་འབད་ང་བཅས་རྒྱལ་ཁབ་འདི་ར་ཚོང་བཟུམ་ཅིག་མས་པ་ལགས། ད་དཔེ་འབད་ཁབ་ཟས་བཟུམ་ཅིག་སྦེ་བཞག་ད་ལགས། ཕྱི་ཁ་གི་པགས་ཀོ་འདི་འཇའ་ཆི་ཆི་འབད་རུང་ནང་ཁོག་ནང་ན་ཟཝ་ད་གི་ཁབ་ཟས་འདི་རྫས་སྦྱོར་ཚངམ་སྦེ་མེད་པ་ཅིན་མི་གིས་ཕྱི་ཁ་ལས་རུང་ནང་ན་འདི་ལེགས་ཤོམ་མེདཔ་སྒང་ལས་ཁ་བཏང་འོང་པ་ལགས། ད་ཨ་ནི་བཟུམ་སྦེ་རྒྱལ་ཁབ་འདི་ང་བཅས་ཀྱི་བྷུ་ཊཱན་ཟེར་སྨོ་ལགས། ཧེ་པི་ནེསི་བྷུ་ཊཱན་བི་ལིཕ་ཟེར་ཕྱི་ཁ་ལས་ད་རོགས་རྒྱལ་ཡོངས་ནང་ཕི་ཙ་སྦེ་དར་ཁྱབ་ཡར་སོ་ནུག། ཏེ་ད་མགྱོནམ་ནང་ན་འོང་སྦེ་བལྟ་འབདཝ་ད་ལུ་ལེགས་ཤོམ་མེད་པ་ཅིན་དེ་གིས་རྒྱལ་ཁབ་ནང་གནོད་པ་ག་དེ་སྦེ་འདུག་ག་གི། ཨ་ནི་ཧ་གོ་སོང་པ་ཅིན་ད་ལྟ་བཤལ་གྱི་ཚོང་འབྲེལ་དང་ང་བཅས་ཀྱི་རྒྱལ་ཁབ་ནང་འོང་འབབ་སྦོམ་བཟོ་མི་ཅིག་གཅིག་འདི་ལས་མས་ལགས། ད་འདི་ནང་འདི་ག་ར་ང་བཅས་མི་སེར་ག་ར་གིས་རྒྱབ་སྐྱོར་གྱིས་སྦེ་འབད་དགོ་པས་ཟེར་མཇལཝ་མས་ལགས། ང་མི་ནོར། ལགས་ལགས་ལགས། མཇུག་ར་ལགས་ནཱ་གི་ཁ་ཐུག་ལས་ལགས། ང་ར་གིས་ད་ནཱ་གི་མེ་ནེ་ཇར་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ཨ་ནི་ལཱ་འབད་འབདཝ་ད་ལུ་ནཱ་ལས་ད་འབད་བ་ཅིན་ལྟ་བཤལ་གྱི་ར་ཨིན་མས་པ་ལགས། ད་འབད་འབདཝ་ད་ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན། ད་ཆབ་གསང་འདི་ཚུ་ག་ཅི་འབད་འབད་རུང་ཕྱི་གླིངཔ་གིས་འདི་རུང་ཁམས་ལོག་བཀང་འབད་མི་ཁོང་མེན་མས་ལགས། ང་བཅས་ར་ཨིན་མས་ལགས། ད་ཨ་ནི་འབད་འབདཝ་ད་ད་གཙོ་བོ་ར་ད་ལྟོ་ཆབ་གསང་བདག་འཛིན་འབད་ནི་འདི་ད་ལྟོ་བཟུམ་ཅིག་འབད་བ་ཅིན་དཔེ་ག་ར་DOTགི་ནང་འགན་ཁུར་ཁོང་ལུ་ཧྲིལ་བུམ་ཁོང་གི་ཨིནམ་བཟུམ་སྦེ་ཡར་སོང་པ་ལགས། དེ་འབདཝ་ད་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་དེ་སྦེ་མི་མཇལ་ལགས། ད་ནཱ་དེ་སྦེ་བལྟཝ་ད་འདི་ང་བཅས་འབྲུག་མི་ཆ་མཉམ་གྱི་འགན་ཁུར་ཨིན་མས་ལགས། ད་ཨ་ནི་ནང་ལུ་རོགས་ཕྱི་གླིངཔ་ཚུ་གིས་རོགས་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ད་ང་བཅས་ཀྱིས་འདི་ཆབ་གསང་འདི་བདག་འཛིན་འབད་བ་འདི་DOTགི་ཨིན་ལོ། འདི་སྒེར་གྱི་ལཱ་གི་ཁོང་གིས་སྦེ་འབད་ཡི་ཟེར་བདག་མེད་བཞག་ནི་མེན་མས་ལགས། ཏེ་ང་བཅས་ཆ་མཉམ་གྱིས་འགན་ཁུར་ལེན་ཏེ་འགན་འཁྲི་འབག་སྟེ་ལཱ་འབད་བ་ཅིན་ཏེ་གནམ་མེད་ས་མེད་རང་ལུ་ཕན་མི་གི་ལཱ་ཨིན་མས་ལགས། ཏེ་འདི་ག་ར་ལུ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གསུམ་བྱོན་ཏེ་གིས་སྦེ་ནཱ་གིས་ད་ང་བཅས་ར་ཆབ་གསང་འཛིན་སྐྱོང་འཐབ་དགོཔ་དང་ལག་ལེན་འཐབ་ཐངས་ཀྱི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ད་ལྟོ་ནཱ་ང་བཅས་ར་སྐུ་རིམ་ཚུ་གིས་གསུངས་གནང་དོ་བཟུམ་ཨིན་ལགས། ང་བཅས་ར་འབྲུག་པའི་མི་སེར་ཚུ་གིས་ད་ཆབ་གསང་ལག་ལེན་འཐབ་ཐངས་ག་དེ་སྦེ་ད་ང་བཅས་ར་གཅིག་གཅིག་ལུ་ཁ་བཏང་བཏང་ས་ར་ཨིན་ལགས། ད་ར་དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ད་ང་བཅས་ཆབ་གསང་འདི་ཚུ་ཡང་ཏེ་རི་ཁ་ལས་ཕར་ཨིན་རུང་འདྲ་ལམ་བདའ་སྟེ་ཨིན་རུང་འདྲ་ཏེ་རིན་མེད་སྟོང་པ་སྦེ་དེ་སྦེ་མ་ཧེ་སོ་སྦེ་རྐྱབ་སྟེ་འདུག་ལགས། ཨ་ནི་ཚུ་ལག་ལེན་འཐབ་འབདཝ་ད་ལུ་ཏེ་འཐབ་ཐངས་ཅིག་གཙོ་བོ་ད་ང་བཅས་ར་ཕྱིའི་སྐུ་མགྲོན་བྱོན་ཏེ་འབད་རུང་འདྲ་ནང་ན་ང་བཅས་ར་འབྲུག་པའི་མི་སེར་འབད་དེ་འབད་རུང་འདྲ་འདི་ཚུ་གིས་ཏེ་ཆབ་གསང་ལག་ལེན་འཐབ་ཐངས་ག་དེ་སྦེ་ལག་ལེན་འཐབ་དགོཔ་ཨིན་ན་ཏེ་ངེའི་སྐུ་མགྲོན་ཚུ་གིས་དེ་སྦེ་གསུངས་གནང་སྟེ་དེ་དང་འཁྲིལ་ཏེ་གིས་སྦེ་ར་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་ཡི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་ཁལ་གཅིག་ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ 17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་1753-0965ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-0787དང་33-0788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལུ་ཏེ་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་བཙུགས་ནི་གི་དོན་ལུ་ཏེ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་མས། རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་དང་འཁྲིལཝ་ད་ཏེ་ལས་སྡེ་ནང་ལུ་ཡོད་མི་མ་དངུལ་བརྒྱ་ཆ་90ལྷགཔ་ཅིག་ཏེ་མ་རྩ་གཞི་བཙུགས་འབད་དེ་ཡོད་རུང་ཏེ་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་ས་གི་ས་གོ་ལངམ་སྦེ་མིན་འདུག་ཟེར་ཨིན་པས། རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་མང་ཤོས་ཅིག་ནང་ལུ་ཏེ་ཟས་བཅུད་ཡོད་པའི་ཆུམ་གྱི་རིགས་བྱིན་ནི་འགོ་བཙུགས་ཞིནམ་ལས་སློབ་ཕྲུག་ཚུ་གི་ཏེ་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལུ་ཏེ་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་གི་དོན་ལུ་ཏེ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་པས། གནད་དོན་དེ་གཟའ་སྤེནམ་གི་ཚེ་ཏེ་བློན་ཆེན་གྱིས་སྒེར་གྱི་འཐུས་མི་ཚུ་དང་ཕྱད་པའི་སྐབས་འཐུས་མི་ལ་ལུ་ཅིག་གིས་ཏེ་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་གི་འོས་འབབ་ག་དེ་སྦེ་ཡོད་ག་དྲི་བ་ཞུ་བའི་གི་སྐབས་ལུ་ལན་སྦེ་གསུངས་ནུག། ཏེ་ད་རེས་རྒྱལ་ཁབ་ནང་རྒྱང་འཕྲིན་གྱི་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་ཏེ་བཀྲ་ཤིས་འགྲུལ་འཕྲིན་ལས་སྡེ་གཉིས་ལས་བརྒལ་མེདཔ་ལས་མི་ཚུ་གིས་ཏེ་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་འོང་པ་ཅིན་ཞབས་ཏོག་གི་ཐད་ཁར་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་པས། ཨིན་རུང་བློན་ཆེན་གྱིས་ཏེ་ད་རུང་ར་བརྒྱུད་འཕྲིན་གྱི་ལས་སྡེ་ཐེབས་བཙུགས་དགོ་པ་ཅིན་ཏེ་མཐུན་རྐྱེན་ཐེབས་བཙུགས་དགོ་ནི་ཨིནམ་མ་ཚད་ད་ལྟོ་ཡོད་མི་གི་བརྒྱུད་འཕྲིན་གྱི་ལས་སྡེ་ཚུ་གུ་ལུ་ཡང་ཏེ་ཐོ་ཕོག་འོང་ཟེར་གསུངས་ནུག། ཐརཌ་པར་ཊི་འདི་གིས་ཨིན་ཕ་ར་སི་ཊག་ཅར་ཨིན་ཝེསཊ་འབད་དགོ་པས་ལགས། ཐརཌ་པར་ཊི་གིས་ཨིན་ཕ་ར་སི་ཊག་ཅར་ཨིན་ཝེསཊ་འབད་མི་འདི་མ་རྩ་གཞི་བཙུགས་འབད་ད་མི་འདི་ཀོན་སུ་མར་ཚུ་ལས་ར་སྤོ་དགོ་སྟེ། ག་ཏེ་ལས་སྤོ་ནི་འདི་བརྒྱུད་པ་འདི་ཁོང་གིས་ཚོང་རྐྱབ་མི་བཏུབ། སོ་ཨ་ནི་བཟུམ་སྦེ་ཏེ་ང་བཅས་ཨ་ནི་བཟུམ་སྦེ་ཁ་སླབ་ལྟཝ་ད་ལུ་ཏེ་ད་ལྟོ་འདི་ཏེ་གནམ་མེད་ས་མེད་ཌིས་ཊབ་མ་འབད་གེ་ཟེར་ད་ལྟོ་ང་བཅས་ཨ་ནི་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ད་ས་དྲོ་པ་ཆུ་ཚོད་5:40ཁར་ལུ་ཏེ་སྤུ་ན་ཁ་བབ་རྒེད་འོག་ཉ་དུ་ལུངམ་ལུ་ཏེ་སྣུམ་འཁོར་བོ་ལེ་རོ་ཅིག་འབོག་རིལ་བའི་རྐྱེན་ངན་གྱི་ནང་ལུ་སྐྱེས་ལོ་81ལང་མི་ཨའི་དང་ཏེ་སྐྱེས་ལོ་55ལང་མི་བུམོ་མ་སྨད་གཉིས་ལུ་ཤི་རྐྱེན་བྱུང་ནུག། ཏེ་ད་རུང་སྣུམ་འཁོར་ཐུག་རྐྱེན་འདི་ནང་ལུ་དེད་གཡོགཔ་དང་ཁོ་གི་ཨམ་སྲུ་དེ་ནདཔ་བསྟེན་ཏེ་ཡོདཔ་ལས་ཏེ་ཁོང་གཉིས་དབང་འདུས་བ་འཇོ་སྨན་ཁང་གི་ནང་ལས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་པས། སྣུམ་འཁོར་དེ་དར་དཀར་ནང་ལས་ཏེ་མི་བཞི་དང་གཅིག་ཁར་ལུ་ཚོད་བསྲེ་ཚུ་འབག་སྟེ་ཐིམ་ཕུག་ཁ་ཐུག་འོང་པའི་སྒང་ལུ་འབོག་རིལ་སོཔ་ཨིན་པས། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྣུམ་འཁོར་ཐུག་རྐྱེན་བྱུང་མི་དེ་དེད་གཡོགཔ་འདི་ཏེ་གཉིད་དུ་རྐྱབ་སྟེ་སྦེ་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་པས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཏེ་ད་ས་དྲོ་པ་ཆུ་བ་ཆུ་ལུ་ཡོད་པའི་ཁྲོམ་སྡེ་འགྲུལ་འཁོར་སྒུག་ས་ལས་ཏེ་སྐྱེས་ལོ་33ལང་མི་ཕོ་སྐྱེས་ཅིག་གི་ཕུངམ་ཐོབ་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལམ་འདི་དང་འགྱོ་མི་ཅིག་གིས་ཕུངམ་འདི་མཐོང་སྟེ་ཁོང་ལུ་སྙན་ཞུ་འབད་དེ་ཟེར་ཨིན་པས། ཏེ་ཕུངམ་འདི་ཞིབ་དཔྱད་ཀྱི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ད་ཁྲིམས་སྲུང་གི་ཧོངས་ལས་ཕོ་སྐྱེས་འདི་ཏེ་ག་ཅི་ལས་བརྟེན་ཏེ་གྱོངས་སོཔ་ཨིན་ན་ཏེ་ཤེས་མ་ཚུགསཔ་ཨིན་པས། ཏེ་ཁྲིམས་སྲུང་གིས་བཀོད་མི་ནང་སྔོན་འགྲོའི་ཞིབ་དཔྱད་འབད་བའི་གི་སྐབས་ལུ་ཏེ་དེ་ནང་བྱ་ངན་འབད་ཡོད་པའི་བརྡ་མཚོན་ཚུ་མེད་རུང་ཏེ་ད་ལྟོ་ཏན་ཏན་སྦེ་སླབ་མི་ཤེས་ཟེར་ཨིན་པས། ཏེ་དེ་འབདཝ་ལས་གནད་དོན་འདི་གི་སྐོར་ལས་ད་ལྟོ་ཞིབ་དཔྱད་ཚུ་འབད་བའི་སྒང་འདུག། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ནང་ལུ་དངུལ་ཀྲམ་ཐེར་འབུམ་50ལྷགཔ་ཅིག་ཡོད་མི་ཚུ་ཏེ་སྐྱིན་འགྲུལ་བྱིན་མི་དང་འགན་འཛིན་ཉོ་མི་ཏེ་དེ་ལས་དངུལ་ཁང་ཚུ་ནང་ལུ་བཙུགས་ཡོད་མི་དང་སྡོད་ཁྱིམ་ཚུ་རྐྱབ་ནི་གི་དོན་ལས་ཏེ་མ་རྩ་གཞི་བཙུགས་འབད་ནུག། ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྤྱི་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལས་སྡེ་གིས་ཏེ་མ་དངུལ་བརྒྱ་ཆ་90ལྷགཔ་ཅིག་མ་རྩ་གཞི་བཙུགས་འབད་དེ་ཡོདཔ་ཨིན་པས། ཏེ་ཨིན་རུང་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་ས་གི་ཏེ་ས་གོ་ལངམ་སྦེ་མེད་པའི་དཀའ་ངལ་ཡོདཔ་སྦེ་བཤད་ནུག། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཞི་གཡོགཔ་དང་དྲག་ཁག་གསུམ་གྱི་དམག་མི་དེ་ལས་གཞུང་གི་དབང་བའི་ལས་སྡེ་དེ་ལས་ལས་འཛིན་ནང་ལཱ་འབད་མི་ཚུ་གི་དགོངས་ཞུ་དང་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་མི་ལས་སྡེ་ཁག་ཆེ་ཤོས་ཅིག་ཨིན་མས། ད་རུང་ལས་སྡེ་དེ་གིས་སྒེར་གྱི་ལས་སྡེ་དག་པ་ཅིག་གི་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ལས་སྡེ་དེ་ནང་འོང་མི་མ་དངུལ་ཚུ་ཡུན་བརྟན་སྦེ་བཞག་ནི་དང་འོང་འབབ་བཟོ་ནི་གི་དོན་ལས་ས་གོ་ཁག་ཚུ་ནང་ལས་ཕར་མ་རྩ་གཞི་བཙུགས་འབད་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2022སྤྱི་ཟླ་དྲུག་པ་ཚུན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དངུལ་ཀྲམ་ཐེར་འབུམ་20ལྷགཔ་ཅིག་དངུལ་ཁང་ཚུ་ནང་ལས་ཕར་བཙུགས་ཡོདཔ་མ་ཚད་དངུལ་ཀྲམ་ཐེར་འབུམ་18དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལུ་སྐྱིན་འགྲུལ་བྱིན་ནུག། ད་རུང་ལས་སྡེ་དེ་གིས་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་འགན་འཛིན་ཉོ་སྟེ་འབྲུག་གི་བགོ་བཤའ་ཚོང་འབྲེལ་ནང་ལུ་ཐོ་བཀོད་འབད་མི་ལས་སྡེ་15ལུ་དངུལ་ཀྲམ་ཐེར་འབུམ་3.དེ་ཅིག་བགོ་བཤའ་གི་མ་རྩ་གཞི་བཙུགས་འབད་དེ་འདུག། ཨིན་རུང་ལས་སྡེའི་སྤྱི་ཁྱབ་གཙོ་འཛིན་འགོ་དཔོན་གྱིས་རྒྱལ་ཁབ་ནང་མ་རྩ་གཞི་བཙུགས་འབད་སའི་ས་གོ་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། Whatever fund in the form of contribution we add. ང་བཅས་ལུ་ཡོད་མི་མ་དངུལ་ཚུ་ནང་ལས་བརྒྱ་ཆ་90དེ་ཅིག་ང་བཅས་ཀྱིས་མ་རྩ་གཞི་བཙུགས་འབད་དོ། ང་བཅས་ཀྱིས་མ་དངུལ་དུམ་གྲ་རེ་བཞག་མི་ཚུ་ཡང་ཉིན་ལྟར་གྱི་ཕར་ཚུར་སྤྲོད་དགོཔ་ཡོད་མི་ཚུ་གི་དོན་ལུ་ཨིན། ཏེ་མ་དངུལ་ཚུ་གཡོག་མ་བཀོལ་བར་དེ་སྦེ་ར་བཞག་པ་ཅིན་དེ་གི་ཤུལ་ལས་མ་དངུལ་ཚུ་ལང་མ་ཚུགས་པའི་དཀའ་ངལ་ཐོན་འོང་། Limited investment anyway, so idle བཞག་པ་ཅིན then it will affect the return. So that's where the funding deficit གི་ལོ་འདི་ཚུ་ཐོནམ་མས་པ་ལགས། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྤྱི་ལོ་2021དང་2022ཀྱི་འོང་འབབ་དེ་དེ་གི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ས་ཡ་650དེ་ཅིག་གིས་མར་བབས་སོང་ནུག། དེ་ལུ་ལས་སྡེ་གིས་བཀོད་མི་ནང་དེ་སྦེ་འོང་འབབ་མར་ཕབ་འགྱོ་དགོ་མི་དེ་ཡང་ནད་ཡམས་ལུ་བརྟེན་དཔལ་འབྱོར་ལུ་ཐོ་ཕོག་མི་དང་མ་རྩ་གཞི་བཙུགས་འབད་མི་ལས་སྡེ་ཚུ་གིས་བགོ་བཤའི་ཁེ་སང་གསལ་བསྒྲགས་འབད་མ་བཏུབ་ནི་དེ་གིས་ཨིནམ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་བདུན་པ་དང་12པའི་བར་ན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལས་མ་དངུལ་ས་ཡ་900ལྷགཔ་ཅིག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གི་མི་སེར་ཚུ་ཏེ་འཕྲལ་ཁམས་ཅིག་ཁར་རྒེད་འོག་ལྟེ་བའི་གི་ལམ་ཉམས་བཅོས་ཀྱི་ལཱ་ལུ་བལྟ་སྟེ་དབུགས་སྐམ་སྟེ་འདུག། དེ་ཡང་རྒེད་འོག་ལྟེ་བའི་གི་ལམ་འདི་ཉམས་བཅོས་འབད་དེ་ཟླཝ་དག་པ་ཅིག་ལས་བརྒལ་མ་འགྱོ་རུང་ལམ་ཚུ་ཏེ་ད་ལྟོ་ལས་ར་མེདཔ་ཐལ་དོ་ཡོདཔ་ཨིན་མས། ཏེ་གསང་སྔགས་ཆོས་གླིང་རྒེད་འོག་ལྟེ་བའི་ལམ་འདི་ཉམས་བཅོས་འབད་ཚར་ཞིནམ་ལས་དུས་ཡུན་ག་མ་འགྱོ་ལས་ར་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་གིས་སྦེ་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་དཀའ་ངལ་དང་སྟབས་མ་བདེཝ་ཚུ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་ལམ་འདི་བདའ་སྟེ་རྩི་ནག་བཏང་མི་ཚུ་ཡང་མེདཔ་ཐལ་དོ་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་སླབ་མི་ནང་རྩི་ས་བཏང་མི་ཚུ་བདུན་ཕྲག་དག་པ་ཅིག་ནང་ལས་འབོ་འགྱོ་དོ་ཡོདཔ་སྦེ་མཐོང་ཅི་ཟེར་ཨིན་མས། དེ་བཟུམ་སྦེ་ལམ་ཉམས་བཅོས་དང་གཅིག་ཁར་ཆུའི་གཡུར་བ་སེལ་ནི་གི་ལཱ་ཚུ་ཡང་ཚུད་དེ་ཡོད་རུང་ལཱ་ཚུ་ལེགས་ཤོམ་སྦེ་མ་འབད་བས་ཟེར་བཤད་ཅི། ནཱ་ལས་འགོ་བཙུགས་ཏེ་ནཱ་ཛི་རོ་ལས་འགོ་བཙུགས་ཏེ་ཡར་ཚུན་ཚོད་བལྟ་བ་ཅིན་གནམ་མེད་ས་མེད་ཨ་ནི་ཏེ་ད་ལས་རྐྱབ་རྐྱབ་ཅིག་ཧབ་ཏ་གཉིས་ཀྱི་ནང་འཁོད་ནང་ག་ར་སྤོག་ཡར་སོ་ནུག། ཏེ་ཨ་ནི་འདི་ག་དེ་སྦེ་ཨིན་ན་ང་བཅས་འདི་ཏེ་ཨིན་ཇི་ནིར་གྱི་སྐོར་ལས་འབད་བ་ཅིན་ཏེ་མ་པ་ལས་ར་ག་ནི་མི་ཤེས་པས། ཨ་ནི་ཞུ་ནི་སྦེ། དེ་ལས་མ་མི་སེར་གྱིས་གནམ་མེད་ས་མེད་སྤྱིར་བཏང་མི་སེར་གནམ་མེད་ས་མེད་ཉེས་པ་བཀལ་ལགས། ཏེ་ད་ཧ་ལམ་ཟླཝ་གསུམ་བཞི་དེ་ཅིག་ག་རི་སྣུམ་འཁོར་དེ་ཚུ་བཀག་བཞག། ཡར་དང་མར་འགྱོ་ནི་མེད། ड्रेन तल तल छ, रोड माथि ती माथि ग्याप राखिदिएको छ। ང་བཅས་ཆུ་གཡུར་གྱི་ལཱ་ལུ་བལྟ་སྟེ་སེམས་མ་དགའ། དེ་ཡང་གཡུར་བ་ལ་ལུ་ཅིག་ལམ་དང་ཕྱདཔ་ད་དམའ་སུ་ཡོདཔ་མ་ཚད་ལ་ལུ་ཅིག་ཕྲང་སྟེ་མ་སེལ་བས། དེ་འབདཝ་ལས་ཆུ་གཡུར་བ་ཚུ་ནང་ལས་ཆུ་ག་དེ་སྦེ་འགྱོ་འོང་ག་དོགས་པ་ཡོད། जान्छ होला, नभए त्यहाँबाट जाँदैन। यो अब मनसुन सिजन भयो है। ས་གོ་འདི་ནང་ལས་ཆརཔ་རྐྱབ་ནི་གི་དུས་ཚོད་འགོ་བཙུགས་པའི་སྒང་ལས་ས་གོ་འདི་ནང་ལས་ས་རུད་ལེ་ཤ་ར་ཆད་ནི་ཡོད། ཏེ་ལམ་འདི་བདའ་སྟེ་སློབ་ཕྲུག་ཨ་ལུ་ཚུ་ཡང་འགྱོ་མི་ཡོདཔ་ལས་ད་ལྟོ་ལས་ར་ཆུ་གཡུར་བ་ཚུ་ལེགས་ཤོམ་སྦེ་བཅོ་ཁ་རྐྱབ་སྟེ་འབད་ཚུགས་པ་ཅིན་དྲག་ནི་མས། सिस्टम चाहिँ राम्रो भयो भने हाम्रो नानी, गाउँको नानीहरूलाई चाहिँ अलिकति सेफ्टी चाहिँ एकदमै छ होला। ཏེ་འཕྲལ་ཁམས་ཅིག་ཁར་རྒེད་འོག་དེ་ནང་ལས་མི་10ཡོད་མི་སྡེ་ཚན་ཅིག་གིས་རྒེད་འོག་བདག་སྐྱོང་ལུ་ལམ་ཉམས་བཅོས་ཀྱི་ལཱ་ཚུ་སེམས་དང་མ་ལྡན་པའི་སྐོར་ལས་ཞུ་ཡིག་ཅིག་བཙུགས་ནུག། དེ་ལུ་རྒེད་འོག་བདག་སྐྱོང་གིས་ཁོང་གིས་ལཱ་འབད་མི་ཁག་འབགཔ་དེ་ལུ་ལཱ་ཚུ་ལོག་སྟེ་ར་འབད་དགོ་པའི་སྐོར་ལས་སླབ་ཅི་ཟེར་ཨིན་མས། ད་རུང་རྒེད་འོག་གི་ལཱ་ཚུ་ད་ལྟོ་ཁག་འབགཔ་དེ་ལས་རྩིས་མ་ལེན་པར་ཡོདཔ་མ་ཚད་ཁག་འབགཔ་གིས་ལཱ་ལོག་སྟེ་འབད་དགོཔ་ཡོད་མི་ཚུ་སྤྱི་ཟླ་དྲུག་པ་ཟླ་ཕྱེད་དེ་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་སྦེ་ཁ་གསལ་ཏེ་ཡོད་ཟེར་ཨིན་མས། ཏེ་སྤྱི་ལོ་1960གི་ལོ་གྲངས་ནང་བསལ་ཡོད་མི་གསང་སྔགས་ཆོས་གླིང་རྒེད་འོག་ལྟེ་བའི་ལམ་འདི་ཉམས་བཅོས་འབད་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་མ་ལངམ་ཅིག་གནས་ནི་ཨིནམ་སྦེ་རྩིས་བཏོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྔ་དེ་ཅིག་གི་ཧེ་མ་ལས་རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་མང་ཤོས་ཅིག་ནང་ཟས་བཅུད་ཡོད་པའི་ཆུམ་གྱི་རིགས་ཚུ་ཐོབ་སྟེ་ཡོདཔ་ཨིན་མས། དེ་འབདཝ་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་ཨ་ལུ་ཚུ་ལུ་ཆུམ་གྱི་རིགས་འདི་བྱིན་ནི་འགོ་བཙུགས་ཞིནམ་ལས་ཏེ་ཟས་བཅུད་ཉུང་བའི་ན་ཚ་ཐོབ་མི་འདི་མར་ཕབ་སོང་ཡོདཔ་མ་ཚད་ཏེ་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཚུགས་ཏེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ལྷན་ཁག་གིས་ཨ་ལུ་ཚུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་ཏེ་བཞག་ནི་གི་དོན་ལུ་འཛམ་གླིང་ས་སྤྱོད་ལས་རིམ་གྱིས་རྒྱབ་སྐྱོར་འབད་དེ་ཟས་བཅུད་ཚུ་ཐོབ་ཚུགསཔ་སྦེ་བཟོ་ཡོདཔ་ཨིན་མས། ཟས་བཅུད་ཡོད་པའི་ཆུམ་ཚུ་རྒྱ་གར་ལས་ནང་འདྲེན་འབད་དེ་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་ནང་ལྷོདཔ་ད་ནང་འཁོད་ཀྱི་ཆུམ་དང་སླ་བསྲེ་རྐྱབ་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་གྱི་འོག་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་500ནང་ལུ་ཟས་བཅུད་ཡོད་པའི་ཆུམ་ཚུ་བཀྲམ་དོ་ཡོདཔ་སྦེ་བཤད་ཅི། ད་ཕོར་ཊི་ཕའིཌ་རའིསི་ཟེར་ང་བཅས་འབྲུག་གཞུང་དང་དེ་ལས་WFPགིས་ང་བཅས་ལུ་བསྡོམས་སྦེ་ད་ལྟོ་ལུ་ཨ་ནི་སྦེ་ཁོང་ཚུ་ལུ་བྱིན་ཏེ་ད་གཞུང་པ་དང་སྒེར་པ་དེ་ང་བཅས་ཨ་ཙི་དབྱེ་ཞིབ་འབད་ལྟཝ་ད་ལུ་དེ་ང་བཅས་གཞུང་པ་གི་ཨ་ལུ་ཚུ་ལུ་ཨ་ཙི་ཙི་སྡུག་རི་རི་འདུག་ཟེར་ང་བཅས་དབྱེ་ཞིབ་འབདཝ་ད་ལུ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་གྱི་འོག་ལུ་ཟས་བཅུད་ཡོད་པའི་ཆུམ་ཐོབ་མི་ཅིག་ཐིམ་ཕུག་སྦྱིས་མི་ནང་སློབ་གྲྭ་ཆུང་བ་དེ་ཨིནམ་ད་སློབ་གྲྭ་དེ་གིས་སློབ་ཕྲུག་300དེ་ཅིག་ལུ་ཉིནམ་ལྟོ་བྱིན་དོ་ཡོདཔ་ཨིན་མས། ཏེ་སློབ་གྲྭའི་དབུ་འཛིན་དང་འཁྲིལཝ་ད་སློབ་ཕྲུག་ཚུ་ལུ་ཟས་བཅུད་ཡོད་པའི་བཞེས་སྒོ་སྤྱི་ལོ་2021ལས་བྱིན་ནི་འགོ་བཙུགས་ཡི་ཟེར་ཨིན་མས། དེ་ནི་གི་ནང་དེ་ལས་ཁག་ཆེ་ཤོས་དེ་ང་བཅས་ལུ་ཕོར་ཊི་ཕའིཌ་རའིསི་དེ་ང་བཅས་ལུ་ནང་ན་ལུ་སྨན་རྫས་ཅིག་ནང་འབད་བ་ཅིན་ལུ་ང་བཅས་ལུ་B1, B3, B6, B9, B12དེ་ཨའི་རོན་ཛིངཀ་དང་བའི་ཊ་མིན་ཨེ་གནམ་མེད་ས་མེད་ཁག་ཆེ། དེ་ཨ་ལུ་དེ་གཟུགས་རྐྱབ་ད་ལུ་དེ་ཨ་ནི་དེ་ཅིག་ནང་འབད་བ་ཅིན་ལུ་བའི་ཊ་མིནསི་སླབ་མི་དང་དེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ཆུམ་ནང་ལུ་ཁྲག་གི་རྫས་འགྱུར་བླུག་མི་དེ་གིས་སློབ་ཕྲུག་འབུམ་ཚུ་ཁྲག་གི་རྫས་འགྱུར་ཉུང་བའི་ན་ཚ་ཡོད་མི་དེ་མར་ཕབ་འབད་ཚུགས་ཅི་ཟེར་བཤད་ཅི། ཏེ་སྤྱི་ལོ་2022གི་ལོ་བསྟར་གསོ་བའི་སྙན་ཞུ་དང་འཁྲིལཝ་ད་ རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་སྤྱི་ལོ་2019ལས་མར་ཕབ་འབད་ཚུགས་ཏེ་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྷུན་རྩེ་རྫོང་ཁག་བདག་སྐྱོང་གིས་ན་ཧིང་ཆུ་རུད་ཐོན་ཡོད་མི་རྒྱ་ཚ་བའི་གཡུས་ཚན་གྱི་ནང་ལུ་ཏེ་ས་གཞི་འཛིན་སྐྱོང་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་ཆུ་རུད་འདི་གིས་མིའི་ཚེ་སྲོག་ལུ་བར་ཆད་རྐྱབ་ཡོདཔ་མ་ཚད་ཏེ་ས་གཞི་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན། གཡུས་ཁའི་མི་ཚུ་གིས་ཏེ་ཉེན་སྲུང་གི་དོན་ལུ་རྫོང་ཁག་བདག་སྐྱོང་གིས་གཡུས་ཚན་འདི་ཏེ་ཉེན་སྲུང་ཡོད་པའི་གི་ས་གནས་ཅིག་ནང་སྤོ་ནི་སྦེ་ཐག་བཅད་ནུག། སྐུར་སྟོད་རྒེད་འོག་རྒྱ་ཚ་བའི་གཡུས་ཚན་ནང་མི་རློབས་25དེ་ཅིག་ཡོདཔ་ད་ན་ཧིང་སྤྱི་ཟླ་9པའི་སྤྱི་ཚེས་30གི་དྲོ་པ་ཆུ་རུད་ཐོན་ཏེ་སྦེ་མི་ལྔ་ལུ་ཤི་རྐྱེན་བྱུང་ཡོདཔ་མ་ཚད་རྒྱུ་དངོས་དང་ལོ་ཐོག་ཚུ་ཡང་མེདཔ་བཏང་ཡོདཔ་ཨིན། ད་རེས་རྫོང་ཁག་བདག་སྐྱོང་གིས་ས་གནས་དེ་ཁར་ས་གཞི་འཛིན་སྐྱོང་གི་ལཱ་ཚུ་འབད་བའི་བསྒང་ཨིན་མས། ལཱ་ཚུ་འབད་ནིའི་དོན་ལུ་འཕྲུལ་ཆས་ཨེགསི་ཀེ་ཝེ་ཊར་གཉིས་བཙུགས་ཏེ་ཡོདཔ་ད་ད་ལྟོ་ཚུན་ཚོད་ས་ཆ་ཨེ་ཀར་7དེ་ཅིག་ནང་ལཱ་ཚུ་མཇུག་བསྡུ་སྟེ་ཡོདཔ་ཨིན་མས། ན་ཧིང་ཆུ་རུད་དེ་གིས་ས་ཆ་ཨེ་ཀར་18དེ་ཅིག་མེདཔ་བཏང་ནུག། ས་བཅུད་ཅན་ཅིག་ཨིན་པའི་ཁར་ལུ་དེ་ལས་ཁོང་ར་གི་ལྷ་སྲིན་ཏེ་ཆོས་སྐྱོང་འདི་ཚུ་ཡང་འདུག་ལགས། ཁམ་བུ་གནས་ཟེར། དེ་ལས་ཁོང་གི་སྤྲེའུ་ཟེར་ལྷ་སྲིན་ཟེར་ཅིག་འདུག། ཨ་ནི་སྦེ་འབདཝ་ད་ལུ་དེ་ལས་ཡར་གྱི་འདི་སྐུར་སྟོད་རྒེད་འོག་གི་སྤྱི་འོག་ཅིག་ཡང་ཨིན། ཨ་ནི་སྦེ་གནད་དོན་གསུམ་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་ཁོང་དཔོན་ག་ར་སྤོ་འགྱོ་དགོ་པས། ཏེ་གཅིག་ནི་འདི་གཅིག་མེན་པས། སྤྱི་འོག་ཅིག་ར་སྤོ་དགོ་པའི་གནས་སྟངས་ཅིག་ཆགས་ནི་མས། ཨ་ནི་སྦེ་འབད་ནི་དེ་གིས་ཏེ་མི་སེར་འདི་ཚུ་གིས་ཏེ་ཁོང་ལུ་ཏེ་ཡར་ལས་མར་རྐྱེན་ངན་གྱི་ལོག་སྟེ་ར་མ་ནི་ཟེར་ས་གོ་ནང་ཏེ་ཁོང་ར་གི་ཁྱིམ་འདི་སོ་སོ་ནང་སྤོ་ནི་སྦེ་ཏེ་ལཱ་འདི་ཨ་ནི་ནང་ར་འབད་ནི་ཟེར། ཆུ་རུད་ཐོན་པའི་ཤུལ་ས་གཞི་ག་ར་རྡོ་དང་ར་རོ་ཚུ་གིས་གང་ཡོདཔ་ལས་མི་ཚུ་ཆུམ་ལས་འགོ་བཙུགས་བཟའ་འཐུང་ག་ར་ཉོ་བཟའ་དགོཔ་ཐོན་ནུག། ཧེ་མ་འབད་བ་ཅིན་གཡུས་ཚན་འདི་ནང་གི་མི་ཚུ་རྒྱགས་སྐལ་གྱི་ཐད་ཁར་ཁོང་ར་གི་དོན་ལུ་ལངམ་སྦེ་སྡོདཔ་ཨིན་མས། ཨིན་རུང་ད་རེས་ས་གཞི་འཛིན་སྐྱོང་གི་ལཱ་འབད་མི་དེ་གིས་མི་ཚུ་ཡང་གནས་སྟངས་ལེགས་ཤོམ་འགྱོ་བའི་རེ་བ་བསྐྱེད་དེ་འདུག། ད་ང་བཅས་མི་གིས་མ་ཚད་ཏེ་ཐ་ན་ལུ་ད་མེ་ཤིན་གྱིས་ཡང་ཏེ་ཡར་མར་བཀལ་མ་ཚུགས་པའི་གི་རྡོ་འདི་ཚུ་འདུག་པ་ལགས། ཏེ་ད་ཨ་ནི་འདི་ཚུ་ཏེ་ད་ང་བཅས་ར་ཐབས་ལམ་ཅིག་བཏོན་སྦེ་ཏེ་ད་རྡོ་འདི་ཚུ་ཕར་ཚུར་བཤིབ། དེ་ལས་ས་གོ་འདི་ཚུ་ཏེ་ད་སྤུབས་ཏེ་ཡོད་མི་འདི་ཚུ་ཏེ་བསལ་འབདཝ་ད་ལུ་ཏེ་ད་མི་འདི་ཚུ་ཏེ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། གཞན་ཁར་ག་ཏེ་འགྱོ་ནི་ས་ཉོ་གེ་ཟེར་ང་བཅས་ལུ་ཏི་རུ་ནི་ག་ཏེ་ལས་མེད་ཁ་མེད་ལགས། ནཱ་ར་ཨིན་སྡོད་ནི་ཟེར་མནོ་བསམ་བཏང་དོ་ལགས། སྐྱེ་ཡང་ནཱ་སྐྱེ་སྨོ། སྦོམ་ཡང་ནཱ་སྦོམ། འབད་ནི་དེ་གིས་ད་ང་བཅས་ག་ར་བག་ཆགས་ཏོག་ཏོ་འགྱོ། ཨ་ནི་བཟུམ་འབདཝ་ད་ཏེ་སོ་སོ་འགྱོ་ནི་གི་འདི་མནོ་བསམ་ར་བཏང་མི་ཚུགས་པས་ལགས། དུས་ཅི་སྤྱི་ཟླ་དང་པའི་ནང་ལས་འགོ་བཙུགས་ཏེ་ཡོད་མི་དངུལ་ཀྲམ་ས་ཡ་52གནས་པའི་ས་གཞི་འཛིན་སྐྱོང་གི་ལས་འགུལ་འདི་སང་ཕོད་སྤྱི་ཟླ་4པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་གཡུས་ཚན་འདི་ས་གནས་གཞན་ཅིག་ཁར་མ་སྤོ་ཚུན་ཚོད་མི་སེར་ཚུ་སྦོ་ལོགས་ཁའི་གཡུས་ཚན་ཚུ་ནང་ཁོང་རའི་སྤུན་ཆ་ཚུ་དང་གཅིག་ཁར་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གཙང་ཆུ་ལུ་ཁྲོམ་འདི་ཏེ་ཆུང་ཀུ་ཅིག་ལས་བརྒལ་མེད་རུང་དེ་དང་བསྟུན་པའི་ཕྱགས་སྙིགས་འཛིན་སྐྱོང་གི་ཏེ་དཀའ་ངལ་ཚུ་ཡང་ཐོན་ཏེ་ར་འདུག། ཏེ་དཀའ་ངལ་དེ་མི་རློབས་སྟོང་ཕྲག་ཁ་སྐོར་ཅིག་ཡོད་མི་ཁྲོམ་འདི་ཁར་ཏེ་ཕྱགས་སྙིགས་ཚུ་བཀོ་སའི་ས་གོ་མེད་མི་འདི་ཨིན་པས། ཨིན་རུང་རྒེད་འོག་བདག་སྐྱོང་གིས་ཏེ་ལོ་གཅིག་དེ་ཅིག་གི་ནང་ར་ཕྱགས་སྙིགས་བཀོ་ས་གི་ས་གོ་ཅིག་རྐྱབ་ནི་ལཱ་འགོ་ཡོདཔ་ཨིན་པས། ཆུ་གིས་མཐའམ་བདའ་སྟེ་ཡོད་པའི་ཁྲོམ་འདི་ཁར་ཚོང་རྐྱབ་མི་ཚུ་གིས་མ་དོ་བར་གོམ་དར་སློབ་གྲྭ་ལྟེ་བ་དང་སྨན་ཁང་ཅིག་དེ་ལས་གོམ་དར་རྒེད་འོག་གི་རྩྭ་ཚུ་ཡང་ས་གནས་འདི་ནང་ཡོདཔ་ཨིན་མས། ཏེ་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མེདཔ་ལས་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཁོང་རའི་ཁྱིམ་གྱི་རྒྱབ་ཁ་དང་ལ་ལུ་ཅིག་གིས་ག་ལྷོད་ས་ལས་ཕར་བཀོ་དོ་ཡོདཔ་ཨིན་མས། དེ་ལས་ཁོང་ལ་ལུ་ཅིག་གིས་ཕྱགས་སྙིགས་ཚུ་ཆུ་གི་མཐའ་མར་འབག་ཞིནམ་ལས་མེ་བཏངམ་ཨིན་མས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་མེད། དེ་འབདཝ་ལས་ཕྱགས་སྙིགས་ཚུ་མེ་བཏང་དོ། ཕྱགས་སྙིགས་བཀོ་སའི་ས་གོ་ཅིག་ཡོད་པ་ཅིན་དེ་ཁར་ལུ་བཀོ་འོང་། ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ཕྱགས་སྙིགས་ཚུ་བསྡུ་ཞིནམ་ལས་མེ་བཏང་དོ། ཏེ་ཕྱགས་སྙིགས་བཀོ་ས་བརྟན་ཏོག་ཏོ་ཅིག་མེད་ནི་དེ་གིས་སྟབས་མ་བདེཝ་ལེ་ཤ་ཐོནམ་མས། ཁྲོམ་འདི་ཁར་སྡོད་མི་བག་ཏ་བ་དུར་སེན་ཅུ་རི་བཟུམ་ཚུ་གིས་ཁོང་རའི་ཕྱགས་སྙིགས་ཚུ་ཀི་ལོ་མི་ཊར་70དེ་ཅིག་གི་ས་ཁར་བསམ་གྲུབ་ལྗོངས་མཁར་ཁྲོམ་སྡེའི་ཕྱགས་སྙིགས་བཀོ་ས་ལུ་བསྐྱལཝ་ཨིན་མས། ཏེ་བག་ཏ་གིས་ཕྱགས་སྙིགས་ཚུ་དེ་སྦེ་བཀོ་སྟེ་ཟླཝ་བཞི་དེ་ཅིག་ཡར་སོ་ནུག། ནཱ་ལུ་ཕྱགས་སྙིགས་ཚུ་འཛིན་སྐྱོང་འཐབ་ཚུགས་པ་ལུ་ལཱ་ཁག་འདུག། དེ་འབདཝ་ལས་ང་རའི་ཕྱགས་སྙིགས་ཚུ་བསགས་བཞག་ཞིནམ་ལས་ཉོ་ཚོང་རྐྱབ་པར་འགྱོ་བའི་སྐབས་བསམ་གྲུབ་ལྗོངས་མཁར་ལུ་བསྐྱལཝ་ཨིན། གོམ་དར་རྒེད་འོག་བདག་སྐྱོང་གིས་བཀོད་མི་ནང་ཧེ་མ་ས་གོ་ཅིག་ངོས་འཛིན་འབད་དེ་ཡོད་རུང་ས་ཆ་དེ་ཆུའི་རྐ་གི་སྦོ་ལོགས་ཁར་འབདཝ་ལས་ཕྱགས་སྙིགས་བཀོ་ས་སྦེ་བཟོ་མ་ཚུགས་ཟེར་ཨིན་མས། ཨིན་རུང་ཡིག་ཚང་གིས་ས་གོ་གཞན་མི་ཅིག་བལྟ་དོ་ཡོདཔ་ཨིན་མས། བདག་སྐྱོང་ཁ་ཐུག་ལས་སྦེ་ཏེ་ས་གོ་འདི་འཚོལ་ཞིབ་འབད་སྒང་ལས་ཡོད་ཟེར་ཞུ་ནི་ལགས། ད་ཏེ་འཚོལ་སྦེ་ཏེ་ང་བཅས་ཀྱི་ལམ་གཞུང་ལམ་ཁ་ཐུག་འབད་བ་ཅིན་འདི་ཡང་མ་བཏུབ་ཅིག་མས་ཟེར། དེ་ལས་ཆུ་གི་རྐ་ནང་འབད་བ་ཅིན་མི་བཏུབ་པས་ཟེར། ཏེ་ས་གོ་ལེགས་ཤོམ་ཅིག་ཏེ་ང་བཅས་འཚོལ་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་འཚོལ་སྦེ་ད་དུས་ཅི་གི་ འཆར་གཞི་13པ་གི་ཏེ་ལོ་ངོ་དང་པ་ནང་ཏེ་འབད་ཚུགས་པ་ཅིན་ཨ་ནི་ནང་ལུ་ང་བཅས་ཀྱིས་དོང་ཅིག་བརྐོ་སྦེ་ཕྱགས་སྙིགས་ཀྱི་ཨ་ནི་བརྐོ་ནི་གི་ས་གོ་ཅིག་བཟོ་ནི་གི་ཏེ་ཨ་ནི་དཔའ་བཅམ་དོ་ཟེར་ཞུ་ནི་ལགས། རྫོང་ཁག་མཐའ་འཁོར་ལས་ཚན་དང་འཁྲིལ་བ་ཅིན་ཁོང་གི་ཧོངས་ལས་མི་ཚུ་ལུ་ཕྱགས་སྙིགས་ཚུ་ཁྲིམས་འགལ་སྦེ་བརྐོ་ནི་མི་འོང་ཟེར་བརྡ་སྤྲོད་འབད་དོ་ཟེར་ཨིན་མས། ཏེ་ཡིག་ཚང་འདི་གིས་བཀོད་མི་ནང་ད་ལས་ཕར་ཕྱགས་སྙིགས་བརྐོ་ས་བརྟན་ཏོག་ཏོ་ཅིག་མ་རྐྱབ་ཚུན་ཚོད་མི་ཚུ་གིས་ཁོང་རའི་ཕྱགས་སྙིགས་འདི་བསམ་གྲུབ་ལྗོངས་མཁར་ཁྲོམ་སྡེའི་ཕྱགས་སྙིགས་བརྐོ་ས་ལུ་བརྐོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། པབ་ཇི་ཟེར་མི་འགྲུལ་འཕྲིན་གྱི་རྩེདམོ་འདི་རྒྱལ་སྤྱི་དང་ཏེ་རྒྱལ་ཁབ་ནང་འཁོད་ལུ་ཡང་ཡོངས་གྲགས་ཐོན་ཏེ་ཡོདཔ་ཨིན། ཏེ་མི་མང་ཤོས་ཅིག་གིས་པབ་ཇི་གི་རྩེདམོ་འདི་དེ་ཁོམ་ཐོནམ་ད་ལུ་ཏེ་དེ་སྦེ་ར་རྩེད་དོ་ཡོད་རུང་འབྲུག་པའི་ཨམ་སྲུ་དྲུག་ཡོད་མི་D6D ཀུའིན་ཟེར་མི་སྡེ་ཚན་འདི་གིས་ཏེ་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནི་སྦེ་ཨིན་མས། ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་ཁག་དྲུག་དེ་ཅིག་གི་ནང་ལུ་འབྲུག་གི་ཧོངས་ལས་གྲལ་ཁར་གཏོགས་ནུག། D6D ཀུའིན་ཟེར་མི་ཨམ་སྲུའི་སྡེ་ཚན་འདི་ནང་ལཱ་འབད་མི་ཨམ་སྲུ་དང་སློབ་ཕྲུག་བུམོ་ཚུ་ཡོདཔ་ད་ཁོང་ཆ་ཁྱབ་Bhutan Mobile Gaming Association ནང་གྲལ་ཁར་གཏོགསཔ་ཨིན་མས། ད་རུང་ཁོང་ཆ་ཁྱབ་ཉིནམ་རིང་ཆད་མེད་པར་རྒྱལ་སྤྱིའི་གནས་ཚད་ཀྱི་རྩེད་འགྲན་ཚུ་ནང་ལུ་སྦྱོང་བརྡར་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཁོང་ཨམ་སྲུ་ཆ་ཁྱབ་ཀྱིས་འབད་རུང་ཁོང་དེ་ཁོམ་མེད་དེ་ར་འབད་རུང་ཉིནམ་གཅིག་ནང་ཉུང་ཤོས་ར་དུས་ཡུན་ཆུ་ཚོད་1དེ་ཅིག་གི་རིང་སྦྱོང་བརྡར་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་གྲལ་ཁམས་ཅིག་ཁར་རྒྱལ་སྤྱིའི་ཨམ་སྲུའི་འགྲན་བསྡུར་ཅིག་ནང་སྡེ་ཚན་16གིས་གྲལ་ཁར་གཏོགས་ས་ལས་D6D ཀུའིན་ཟེར་མི་འབྲུག་པའི་ཨམ་སྲུའི་སྡེ་ཚན་འདི་གིས་གནས་རིམ་ལྔ་པའི་ནང་ལུ་ཚུད་ནུག། འབྲུག་པའི་སྡེ་ཚན་འདི་ནང་ཨམ་སྲུ་དྲུག་གི་གྲས་ལས་གསུམ་རྒྱལ་ཁབ་ཀྱི་ཕྱི་ཁར་སྡོད་དོ་ཡོདཔ་ཨིན་མས། There's not many girls player in our Bhutan. འབྲུག་ལུ་རྩེདམོ་འདི་རྩེད་མི་ཨམ་སྲུ་དེ་ཅིག་ར་མིན་འདུག། ཏེ་ང་བཅས་ཨམ་སྲུ་ཚུ་གིས་འབྲུག་གི་ཧོངས་ལས་བེང་ལ་དེཤ་དང་བལ་པོ་དེ་ལས་མཱལ་དིབསི་དང་མ་ལེ་ཤི་ཡ་དེ་ལས་ཕི་ལི་པིནསི་ལས་ཕར་འགྲན་བསྡུར་ཚུ་ནང་གྲལ་ཁར་གཏོགས་མི་འདི་འགོ་དང་པ་ཨིན། དེ་འབདཝ་ལས་ང་བཅས་ལུ་འགྲན་བསྡུར་ལེ་ཤ་ཅིག་ནང་གྲལ་ཁར་གཏོགས་དགོཔ་སྦེ་སླབ་མི་ཐོནམ་མས། And also Philippines lobby. ཏེ་ཨམ་སྲུའི་སྡེ་ཚན་འདི་ནང་རྩེད་འགྲན་འབད་མི་གསུམ་འབྲུག་ལུ་སྡོད་དོ་ཡོདཔ་ལས་ཁོང་གི་དོན་ལས་སྟབས་མ་བདེཝ་འདི་ཡོངས་འབྲེལ་གྱི་ཤུགས་ཚད་འདི་ཨིནམ་སྦེ་བཤད་ཅི། The challenges we ང་བཅས་ཀྱིས་རྩེདམོ་འདི་རྩེ་བའི་སྐབས་དཀའ་ངལ་འདི་ར་ཡོངས་འབྲེལ་གྱི་དཀའ་ངལ་འདི་ཨིན། དེ་ཡང་ཡོངས་འབྲེལ་གྱི་ཤུགས་ཚད་མེད་པའི་སྒང་ལས་གཞན་མི་ཚུ་དང་གཅིག་ཁར་དོ་འགྲན་འབདཝ་ད་སྟབས་མ་བདེཝ་འདུག། Device problems. For me here, I play below 100 MS. ང་གིས་ནཱ་ལུ་ཡོངས་འབྲེལ་གྱི་ཤུགས་ཚད་འདི་འབྲུག་ལུ་ཡོད་མི་ང་རའི་ཆ་རོགས་ཚུ་དང་གཅིག་ཁར་ཤུགས་ཚད་འདྲ་མཉམ་བཟོ་སྟེ་རྩེད་དོ། ཐེ་ཐེ་སྐབས་ཤུགས་ཚད་འདི་མར་ཕབ་འབད་དགོ་པའི་སྒང་ལས་རྩེདམོ་འདི་རྩེདཔ་ད་ལཱ་ཁག་བཏངམ་མས། 100. But then my other girls who are in Bhutan. རྩེདམོ་འདི་གི་དོན་ལས་དཀའ་ངལ་གཉིས་པ་འདི་ང་བཅས་ཨམ་སྲུ་ཚུ་གིས་དེ་བཟུམ་གྱི་རྩེདམོ་རྩེདཔ་ད་མི་སྡེ་གི་ཁ་ཐུག་ལས་ངོས་ལེན་མིན་འདུག། ཨིན་རུང་རྩེདམོ་འདི་ཚུ་ནང་ང་བཅས་ཨམ་སྲུ་ཚུ་གིས་རྒྱལ་ཁབ་ཀྱི་ཧོངས་ལས་གྲལ་ཁར་གཏོགས་དོ་ཡོདཔ་ལས་དེ་ལུ་ངོས་ལེན་དང་དགའ་ཚོར་བསྐྱེད་དགོཔ་འདུག་ཟེར་སླབ་ནི་ཨིན། རྩེདམོ་འདི་རྩེད་མི་ཚུ་གི་འཚོ་བ་འགྲན་བསྡུར་འདི་ནང་ལས་ཐོབ་མི་མ་དངུལ་ཚུ་གིས་སྐྱོང་དོ་ཡོདཔ་ད་ད་རུང་ཁྱད་རིག་གི་རྩེད་འགྲན་པ་ཚུ་གིས་འགོ་འདྲེན་འཐབ་མི་དང་སྡེ་ཚན་ཚུ་དང་གཅིག་ཁར་ཁག་འབག་གི་གནས་རྒྱ་བཟོ་སྟེ་དེ་ཚུ་གི་ཟླ་རིམ་གྱི་དངུལ་ཕོགས་ཚུ་ལེན་དོ་ཡོདཔ་ཨིན་མས། དེ་བཟུམ་སྦེ་མི་དང་ལས་སྡེ་ཚུ་གིས་ཁོང་གི་ཚོང་འབྲེལ་འདི་ཡར་དྲག་གཏང་ནི་གི་དོན་ལུ་མ་དངུལ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་D6D ཀུའིན་ཟེར་མི་འབྲུག་པའི་ཨམ་སྲུའི་སྡེ་ཚན་གྱིས་ད་རེས་ཁོང་གི་སྡེ་ཚན་འདི་འགྲུལ་བཞུད་སྦེ་གདོང་ཁར་ཐོན་པའི་སྒང་ཡོད་རུང་ནམ་ཅིག་གི་ཚེ་རྩེདམོ་འདི་ལག་གཡོག་བཟུམ་ཅིག་ལུ་འགྱུར་ཚུགས་པའི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་གྱི་ནང་ལུ་ད་རིས་གནམ་ལྷ་FCདང་ཏེ་ཕུན་ཚོགས་གླིང་FCགི་བར་ན་ལུ་རྩེད་འགྲན་འབད་ནུག། དེ་ཁར་གནམ་ལྷ་FCགིས་གོལ་གསུམ་བཙུགས་ཏེ་ཡོད་རུང་ཕུན་ཚོགས་གླིང་FCགིས་གོལ་གཉིས་ལས་བརྒལ་བཙུགས་མ་ཚུགསཔ་ལས་ཏེ་ཤུལ་མའི་BOBབྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རེ་བ་བསྐྱེད་མི་འདི་གྲུབ་མ་ཚུགསཔ་ཨིན་པས། ཨིན་རུང་གནམ་ལྷ་FCགིས་ཏེ་ད་རེས་ཀྱི་འགྲན་བསྡུར་ནང་ལུ་གནས་རིམ་གཉིས་པའི་ནང་ལུ་ཚུད་དེ་ཡོདཔ་ལས་BOBབྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་གྱི་ནང་ལུ་གོ་སྐབས་ཐོབ་སྟེ་འདུག། ཏེ་ནངས་པ་གི་རྩེད་འགྲན་འདི་བསྟན་སྲུང་FCདང་བསམ་རྩེ་FCགི་བར་ན་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་སྦེ་རྩེད་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་ལུ་ཏེ་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་བཙུགས་ནི་གི་དོན་ལུ་ཏེ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་པས། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་དང་འཁྲིལཝ་ད་ཏེ་ལས་སྡེ་ནང་ལུ་ཡོད་པའི་མ་དངུལ་བརྒྱ་ཆ་90ཐམ་ཅིག་མ་རྩ་གཞི་བཙུགས་འབད་དེ་ཡོད་རུང་ཏེ་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་སའི་ས་གོ་ལངམ་སྦེ་མིན་འདུག་ཟེར་ཨིན་པས། རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་མང་ཤོས་ཅིག་ནང་ལུ་ཟས་བཅུད་ཡོད་པའི་ཆུམ་གྱི་རིགས་བྱིན་ནི་འགོ་བཙུགས་ཞིནམ་ལས་ཏེ་སློབ་ཕྲུག་ཚུ་གི་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཚུགས་ཏེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཏེ་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་ཟླ་བཞི་ཚེས་འབད་བ་ཅིན་ཏེ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་། བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་5པའི་སྤྱི་ཚེས་19ལུ་རྒྱ་གར་གཞུང་གི་དངུལ་ཁང་གིས་དངུལ་ལོར་2000འབད་མི་གི་སྐོར་ལས་བརྡ་དོན་བྱིན་མི་དང་དེ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2017སྤྱི་ཟླ་8པའི་ནང་ལུ་གསལ་བསྒྲགས་འབད་དེ་ཡོད་མི་དང་འཁྲིལ་འབྲུག་རྒྱལ་ཁབ་ནང་ལུ་རྒྱ་གར་གྱི་དངུལ་ལོར་2000འབད་མི་དེ་བརྗེ་སོར་འབད་མི་བཏུབ་ཟེར་ཨིན་མས། དེ་འབདཝ་ལས་ག་ར་འབད་རུང་རྒྱ་གར་གྱི་དངུལ་ལོར་2000འབད་མི་དེ་རྩ་ལས་ར་ངོས་ལེན་འབད་ནི་མི་འོང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://ims.rub.edu.bt གི་ཐོག་ལས་སྤྱི་ཟླ་6པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་827197གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སེམས་རྟོགས་ཁ་སྟོད་ལས་ལྕམ་སྒང་ཚུན་གྱི་གློག་ཐག་KV་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་3གཟའ་ཉིམ་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་སེམས་རྟོགས་ཁ་སྟོད་དང་ལྕམ་སྒང་གི་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་གྱི་ཆར་ཆུའི་དུས་ཚོད་རན་ཡོདཔ་ལས་ཀྲོང་གསར་རྫོང་ཁག་གི་མངའ་འོག་གི་མང་སྡེ་ཆུ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ལས་ས་འོག་ཆུ་ཡུར་བརྒྱུད་དེ་ཆུ་རྒྱུན་བཏང་ཡོད་མི་དེ་གློག་མེ་འཕྲུལ་ཁང་ནང་གི་ཆུ་འཁོར་འགྱིང་ནི་གི་དོན་ལུ་ཆུ་ཚད་ཅིག་ལས་དགོཔ་མེདཔ་ལས་ཆུ་ལྷག་ཡོད་མི་ཚུ་མང་སྡེ་ཆུ་ནང་བཏང་ནི་དང་འཕྲུལ་ཨམ་ལྟ་རྟོག་དང་གློ་བུར་ཉམས་བཅོས་འབད་དགོ་པའི་སྐབས་ཆུ་སྒོ་ཕྱེ་སྟེ་ཆུ་ག་ར་མང་སྡེ་གཙང་ཆུ་ནང་བཏང་དགོ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་ཆུ་མཛོད་ཁང་མན་ཆད་མང་སྡེ་གཙང་ཆུ་གི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་རྐྱེན་ངན་རེ་ཐོན་པ་ཅིན་མང་སྡེ་ཆུ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཚོང་འབྲེལ་ཆོག་ཐམ་ལ་ལུ་ཅིག་ཆ་གནས་ལོ་ངོ་གཅིག་ལས་ལྷག་སྟེ་ཡོདཔ་སྦེ་བྱིན་ཏེ་ཡོདཔ་ད་ནང་བཟོ་ཚོང་ལས་ཐོ་བཀོད་དང་བཟོ་གྲྭ་ཆུང་བ་ཐོ་བཀོད་ལག་ཁྱེར་གྱི་ཆ་གནས་ལོ་ངོ་གསུམ་ཨིན་ན་མ་གཏོགས་གཞན་མི་ཆོག་ཐམ་ཚུ་ལོ་ངོ་གཅིག་འོང་དགོཔ་ལས་དེ་ཚུ་ལོ་ལྟར་བཞིན་དུ་ཁྲིམས་ལུགས་དང་འཁྲིལ་བསྐྱར་གསོ་འབད་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཚོང་འབྲེལ་ཆོག་ཐམ་ཚུ་དབྱེ་ཞིབ་འབད་དགོཔ་ད་ཆོག་ཐམ་ཆ་གནས་ལོ་ངོ་གཅིག་ལས་ལྷག་སྟེ་ཡོདཔ་སྦེ་ཨིན་པ་ཅིན་ག་ར་གིས་མཉམ་འབྲེལ་འབད་དེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་ནང་ལུ་འོང་སྟེ་བསྒྱུར་བཅོས་འབད་གནང་ཟེར་ཨིན་མས། དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་ཚོང་འདུས་ཁྲོམ་ཁའི་འབྲེལ་ཡོད་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6གི་ཉིནམ་ཆུ་ཚོད་2ལུ་གཞུང་ལས་གནང་བ་མེད་པར་ཁྲོམ་ཁ་ལུ་ཁྲིམས་འགལ་གྱི་ཐོག་ལས་བཟོ་སྐྲུན་འབད་ཡོད་པའི་ཁྱིམ་ཚུ་བཤུབ་དགོ་པའི་སྐོར་ལས་ཞལ་འཛོམས་ཅིག་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁྱིམ་གྱི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.paro.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དུས་ཁར་བཅའ་མར་གཏོགས་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་བཏང་དགོ་ཟེར་ཨིནམ་ད་དེ་མེན་རྫོང་ཁག་བདག་སྐྱོང་གིས་ཁྱིམ་ཚུ་བཤིག་བཏང་ནི་ཟེར་ཨིན་པས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲ་མང་59445GSR981 དང་ཁྲ་མང་55145GSR983 དེ་ལས་ཁྲ་མང་55_45GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་4.50 འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་སའི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17783386 དང་17363714 ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱིས་ད་རིས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་དོགས་སེལ་གྱི་ལས་རིམ་འདི་གཙོ་བོ་འདི་ར་ང་བཅས་ར་མི་སྡེ་བརྡ་བརྒྱུད་ལས་བརྟེན་ཞིན་ན་སྦེ་གྲོང་གསེབ་ཀྱི་ས་གནས་ནང་ལས་ཕར་ལུ་ས་གནས་གི་གུ་ནང་ཕར་ཡོད་པའི་གི་མི་སེར་འདི་ཚུ་གི་བར་ན་ལུ་སྟབས་བདེ་ཏོག་ཅིག་ག་དེ་སྦེ་བྱུངམ་མས་ག་ཟེར་མི་ཅིག། ད་མི་སྡེ་བརྡ་བརྒྱུད་འདི་ཚུ་ལག་ལེན་འཐབ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ནཱ་རྒེད་འོག་གི་ཁྲི་འཛིན་རྒཔོ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ར་ཏེ་ང་ཝི་ཅེཊ་འདི་ལག་ལེན་འཐབ་དོ་ཨིན་པས། དེ་འབདཝ་ད་ལུ་ཏེ་ད་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་ང་བཅས་ར་ཝཊས་ཨེཔ་དང་དེ་ལས་དེ་བཟུམ་སྦེ་ཊེ་ལི་གརམ་འདི་ཚུ་ལག་ལེན་འཐབ་དོ་ཡོད་པའི་གི་ལོ་རྒྱུས་སྦེ་གོ་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ད་དེ་ཚུ་ནང་ཕར་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ལག་ལེན་ཚུ་ཚུལ་བཞིན་སྦེ་འཐབ་སྟེ་ག་མ་འཐབ་ག། ལག་ལེན་འཐབ་ཐངས་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་ནང་ལུ་ཏེ་ད་ཕན་གནོད་ཚུ་ག་དེ་སྦེ་བྱུང་དེ་ག་གནད་དོན་ནང་འཇིགས་སེལ་ནི་གི་དོན་ལུ་སྦེ་ཏེ་ད་ང་ར་གི་ནཱ་ཐིམ་ཕུག་རྫོང་ཁག་གི་ཏེ་རྒེད་འོག་གཉིས་ཀྱི་ཏེ་ད་ཁྲི་འཛིན་རྒཔོ་ཁོང་ར་གཉིས་ནཱ་ལུ་བཞུགས་ཏེ་ཡོད། གཅིག་ག་བཞུགས་ཏེ་གོ་ཞུ་དོ་འབད་བ་ཅིན་ང་བཅས་ནཱ་རོ་རྒེད་འོག་གི་རྒཔོ་མགོནམ་ཚེ་རིང་བཞུགས་ཏེ་ཡོད། དེ་ལས་གཅིག་ཏེ་མི་དབང་རྒེད་འོག་གི་རྒཔོ་རྟ་མགྲིན་པདྨ་ནཱ་བཞུགས་ཏེ་ཡོད། ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ། ད་ཅི་གོང་ལས་ཞུ་དོ་བཟུམ་འབད་ཞིན་ན་ལུ་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ཕན་པ་ཡོདཔ་འདི་ག་ར་མཁྱེན། དེ་སྦེ་གནོད་པ་ཡང་འདུག་ཟེར་བའི་གི་ལོ་རྒྱུས་འདི་ཚུ་ག་ར་མཁྱེན་ས་ད་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་གི་ཕན་གནོད་ཀྱི་དབྱེ་བ་ཅིག་ཁ་ཕྱེ་ནི་གི་དོན་ལུ་སྦེ་ནཱ་ལུ་ཟེར་ནཱ་ནི་དོན་དག་ཞུ་མི་གི་གནད་དོན་ར་འདི་ཨིན་ཞུ་ནི་ལགས། དང་པ་ར་ང་ནཱ་ནཱ་རོ་རྒཔོ་ལས་སྦེ་འགོ་བཙུགས་དགོ་ནི་མས། ད་འགོ་འདི་ཨ་ནཱ་ལས་བཙུགས་གེ་ལགས། ད་རེས་སྐབས་ཅིག་ཁར་ལུ་ང་བཅས་ར་ཕར་དཀར་སྦྱིས་ཧོ་ཀོ་མཚོ་ནང་ལུ་ཏེ་ད་གླང་རྒྱ་ཚ་ཟེར་སླབ་དགོ་པས། ཏེ་གླང་རྒྱ་ཚ་གནགཔོ་ཅིག་ཏེ་མཚོ་འདི་ནང་ལས་ཐོན་པའི་སྐབས་སུ་ལུ་ཏེ་མཚོ་གླང་ཨིན་མས་ཟེར་བའི་གི་གནས་ཚུལ་འདི་མི་སྡེ་བརྡ་བརྒྱུད་ཏེ་ང་བཅས་ར་ཡོད་རེ་ཟེར་ཅིག་ནང་ལུ་ཕར་ལུ་ཏེ་ཡོངས་འབྲེལ་ཕེསི་བུཀ་ནང་ཕར་ལུ་བཙུགས་ཏེ་གིས་སྦེ་འབད་བའི་སྒང་ལས་མི་འདི་ཚུ་གིས་ཏེ་ཡིད་ཆེས་བསྐྱེད། ལ་ལུ་གིས་ཏེ་གནམ་མེད་ས་མེད་དད་པ་བསྐྱེད་དེ་སྦེ་འབད་བའི་ལོ་རྒྱུས་གོཝ་མས། ཏེ་ལོ་རྒྱུས་ཉན་ཉན་འབདཝ་ད་མཚོ་གླང་མེན་པར་ཞིན་ན་ལུ་ཏེ་རུང་སྦྱིན་བདག་ཡོད་པའི་གི་གླང་སྦེ་ཐོན་པའི་གི་ལོ་རྒྱུས་སྦེ་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་ར་གྲོང་གསེབ་ནང་སྡོད་མི་མི་སེར་ཚུ་གི་ཁ་ཐུག་ལས་སྤེལ་ཏེ་སྦེ་བཏང་མི་སྒང་ལས་དེ་ནང་ལུ་ཡིད་ཆེས་བསྐྱེད་མི་འདྲཝ་མ་འདྲཝ་ལོ་རྒྱུས་བཤད་མི་འདྲཝ་མ་འདྲཝ་ཐོན་པས། ཏེ་ད་རེས་ནཱ་བུ་ཏེ་འཕྲལ་ཁམས་ཅིག་ཁར་ལུ་ཞལ་འཛོམས་ཚོགས་ཞིན་ན་ལུ་གནད་དོན་འདི་དེ་ནང་ལུ་ཐོན་མི་གི་ལོ་རྒྱུས་རེ་གོ་ཡི། ག་དེ་སྦེ་གསུང་གྲོས་བྱུང་གོ་ལགས། ལགས་སོ་ལགས། ད་དང་པ་ར་ང་བཅས་ར་རྒྱང་བསྒྲགས་གཟིགས་མི་ག་ར་ལུ་ཏེ་ཧིང་དྭངས་མའི་སྒོ་ལས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་དེ་གི་ནང་དོན་ཉིད་ལས་ཏེ་ད་རིས་ང་བཅས་ར་ནི་ནཱ་ཏེ་ང་བཅས་ཀྱིས་གནམ་མེད་ས་མེད་ཞུ་ཤེསཔ་བཅར་ཤེསཔ་མེད་རུང་ཏེ་ནཱ་ལུ་དེ་གསལ་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ནངས་པ་ང་བཅས་ར་རྩ་བ་རྩ་བ་ར་མི་སྡེ་བརྡ་བརྒྱུད་ལུ་བརྟེན་ཏེ་སྦེ་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་དེ་ལས་བརྟེན་ཏེ་སྦེ་གནམ་མེད་ས་མེད་བཟོ་དོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ར་གི་མི་སྡེ་བརྡ་བརྒྱུད་ལུ་བརྟེན་ཏེ་སྦེ་ཏེ་ཕན་པ་ཡང་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི། ད་རེས་ནངས་པ་ང་བཅས་ར་གིས་ཤེས་མ་ཚུགས་མི་ཚུ་ཏེ་མི་སྡེ་བརྡ་བརྒྱུད་ལུ་བརྟེན་ཏེ་སྦེ་ཤེས་ཚུགས། ཏེ་ང་བཅས་ར་རྒེད་འོག་གི་ཏེ་འགོ་ཁྲིདཔ་ཅིག་ཨིནམ་ལས་བརྟེན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་དགོ་ཟེར། ཏེ་འབད་ཆོག་མི་ཆོག་འདི་གལ་སྲིད་ག་ནེམ་ཅིག་སྦེ་འབད་མ་ཆོགཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གིས་འདི་ཏེ་ང་བཅས་ཁ་ཐུག་ལས་འབད་རུང་ལམ་སྟོན་སྦེ་ཏེ་ཨ་ནི་ནང་ལུ་སོང་ཁྱོད་ཀྱིས་འདི་ཨ་ནི་བཟུམ་སྦེ་ཨིན་མས་ཟེར་མི་གི་ཏེ་རྩིས་གཞི་འདི་ང་བཅས་ཁ་ཐུག་ལས་འབད་རུང་ཏེ་ད་ཐད་ཀར་དུ་ཏེ་ད་ང་བཅས་ཁ་ཐུག་ལས་ལམ་ཅིག་སྟོན་བཏང་འོང་ཟེར། ཏེ་ད་འབད་ཆོག་པའི་གི་གདོང་ཁར་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་རྒེད་འོག་ནང་འོང་སྟེ་གིས་འབད་ཞིན་ན་ཏེ་དེ་གིས་འདི་ཏེ་ད་ཁྱོད་ཁ་ཐུག་ལས་འབད་རུང་འཛོལ་བ་ཨ་ནི་སྦེ་ཡར་སོང་ནུག། དེ་གིས་འདི་ཨ་ནི་སྦེ་འབད་དགོཔ་འདུག་ཟེར་མི་འདི་ཏེ་ང་བཅས་ཁ་ཐུག་ལས་སེལ་གེ་ཟེར། ཏེ་ཨ་ནི་བཟུམ་མའི་འབད་བ་ཅིན་ཏེ་དེ་ཚུ་དང་གཅིག་ཁར་འབྲེལ་བ་འཐབ། ཏེ་ནཱ་གཞུང་ཤོག་ད་ང་བཅས་ར་གི་དམངས་གཙོ་གི་ལམ་ལུགས་ནང་ཨིན་མས། ཏེ་དེ་ཚུ་དང་གཅིག་ཁར་གི་ཏེ་གཏམ་ལོ་རྒྱུས་གཏམ་བདེན་མ་བདེན་ར་ཡར་སོང་སྟེ་འབད་རུང་ཏེ་དེ་ར་གི་བཙུགས་ཏེ་འདུག་ལགས། ཏེ་དེ་ཚུ་དང་གཅིག་ཁར་འབྲེལ་བ་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་དོགས་པ་དེ་ལེགས་ཤོམ་སྦེ་ར་སེལ་ཚུགས་པས་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་ཕར་གནས་ཚུལ་ཁྱབ་སྤེལ་འབད་མི་འདི་ལུ་མེན་པར་ཞིན་ན་ཏེ་དབྱེ་བ་དཔྱད་དགོཔ་འདི་གལ་ཆེ་ཟེར་ཞུ་ནི། ལགས། ནཱ་རོ་རྒཔོ་ལུ་ཅིག་ཨ་ནི་ཞུ་དགོ་དོ་མས་ལགས། ད་དཔྱེ་གཏམ་ལས་ངན་པ་འདི་ཚར་མ་བཅད་པ་ཅིན་བཟང་པོ་ཁྱོན་མི་ཐོན་ཟེར་བའི་གི་དཔེ་བཟུམ་སྦེ་ཞིན་ན་ལུ། ད་དེ་ནང་ལུ་མི་སྡེ་བརྡ་བརྒྱུད་ནང་ལུ་ཕར་ལུ་ཏེ་ད་ཁབ་དགུ་མཉམ་གྱི་ཚེམ་རྐྱབ་ཞིན་ན་སྦེ་ཏེ་ད་མེན་མི་འདི་ཨིན་པས་སླབ་ཨིན་མི་འདི་མེན་པས་སླབ་མི་གི་མི་ཡང་ཡོདཔ་ཆ་ལམ་ཏེ་ནཱ་ས་གནས་ཀྱི་གནས་ཚུལ་ནང་འབད་བ་ཅིན་ནཱ་བུ་གིས་ལེགས་ཤོམ་སྦེ་ར་ངོ་ཤེས་དོ་འོང་། ནཱ་བུ་ལེགས་ཤོམ་སྦེ་ར་མཁྱེན་དོ་འོང་། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་ཚུ་ཏེ་ད་ང་ལམ་ལུགས་དང་སྒྲིག་གཞི་དང་འཁྲིལ་ཏེ་སྦེ་ཏེ་ཚར་གཅིག་འབད་བཅུག་པ་ཅིན་སླབ་མི་མིན་ནུག་མནོ་ག་ལས་ཚར་གཉིས་ཚར་གཉིས་དགོངས་ཡངས་བཏང་ད་པ་ཅིན་སླབ་མི་མིན་ནུག་མནོ་ག་ལས་ཚར་བཞི་ལྔ་སྦེ་འབད་ག་ལས་སྟབས་མ་བདེཝ་མ་བདེཝ་འདི་ཨ་ནི་སྦེ་ར་ཕྱེ་འགྱོ་ནི་མས། དེ་འབདཝ་ལས་བརྟེན་ཏེ་སྦེ་དེ་བཟུམ་གྱི་མི་རེ་ཐོན་སོངམ་འདྲཝ་ཅིག་འབད་བ་ཅིན་ནཱ་བུ་ཁ་ཐུག་ལས་འབྲེལ་བ་ག་དེ་སྦེ་འཐབ་ནི་སྨོ་ལགས། ད་ཨ་ནི་འདི་ད་ང་བཅས་ར་གི་རྒེད་འོག་ནང་ལུ་འབད་བ་ཅིན་ཏེ་འགན་ཁུར་ཡང་ད་ཐ་ཁེམ་ང་བཅས་གུ་ཕོགཔ་ཨིན་པས། དེ་ལས་ནཱ་ལས་ཕར་གྱི་ད་ཁྲིམས་ལུགས་དང་ལམ་ལུགས་འབད་དེ་འབད་རུང་ད་རེས་ནངས་པ་གི་དུས་ཀྱི་འགྱུར་བ་དང་འཁྲིལ་ཏེ་འབད་རུང་ད་ཨ་ནི་ཚུ་ཚར་བཅད་ནི་གི་འདི་རནམ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ཁོང་གིས་ཨ་ནེམ་ཅིག་འབད་ཡར་སོངམ་ཨིན། ཏེ་སྒྲུབ་བྱེད་འདི་ང་བཅས་མཐོང་ད་པ་ཅིན་དང་པམ་འདི་ཏེ་ཁོང་ལུ་ང་བཅས་ཀྱིས་ཉེན་བརྡ་ཅིག་འབད་དགོ་པས་ལགས། ད་འབདན་ཁྱོད་ཀྱི་ལཱ་འདི་ཨ་ནི་སྦེ་ཡར་སོང་ནུག། ཏེ་རུང་གནས་ཚུལ་རྫུན་པ་འདི་ཨ་ནི་སྦེ་སྤེལ་ཡར་སོང་ནུག། དེ་ལས་བརྟེན་ཏེ་སྦེ་མི་ལུ་སྟབས་མ་བདེཝ་ཨ་ནི་སྦེ་ཡར་སོང་ནུག། ད་ནཱ་ལས་ཕར་འབད་བ་ཅིན་མེན་ཟེར་མི་འདི་ཏེ་ང་བཅས་ཁོང་ལུ་ཏེ་ཉེན་བརྡ་ཅིག་བསྐྱལ་འབད་ཞིནམ་ད་ཏེ་ང་བཅས་ར་ལཱ་ག་ཅི་ར་འབད་རུང་ཐེངས་དང་པ་གཉིས་པ་གསུམ་པ་ཟེར་འདུག་ལགས། ཏེ་ཨ་ནཱ་ལས་ཕར་འབད་ཞིནམ་ད་ཏེ་ང་བཅས་ར་གི་ཏེ་རྒེད་འོག་ནང་བཟུམ་ཅིག་འབད་བ་ཅིན་རྒེད་འོག་གི་ཕོག་པའི་གི་འགན་ཁུར་ཨིན་མས། ང་བཅས་ར་གིས་ར་གཡུས་ཁ་ལས་ར་ཚར་བཅད་དེ་སྦེ་དེ་ཚུ་འབད་ཚུགས་པའི་གི་ཐབས་ཤེས་དེ་ང་བཅས་སྟོན་དགོ་པས། འགན་ཁུར་ང་བཅས་གུ་ཕོགཔ་མས། འབད་དེ་སྦེ་ར་འབད་འོང་ཟེར་ཞུ་ནི་ལགས། ལགས། ད་མཇུག་ར་ང་གིས་ནཱ་བུ་ལུ་ནཱ་གཉིས་ལུ་དྲི་བ་གཉིས་རེ་རེ་རེ་ཞུ་ཞིན་ན་སྦེ་མཇུག་བསྡུ་དགོ་ནི་མས། ཨ་ནི་འབདཝ་ད་ལུ་ད་འདི་ང་བཅས་གཙོ་བོ་ཅིག་གོ་བརྡ་གི་ལས་རིམ་ཨིན། གོ་བརྡ་གི་ལས་རིམ་དེ་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ང་བཅས་ར་མི་སྡེ་འདི་ཏེ་སྟབས་བདེཝ་མ་བདེཝ་ཅིག་སྟབས་མ་བདེཝ་ཅིག་མ་བཟོ་བར་ཞིན་ན་ལུ་ཏེ་ག་ར་ཕན་ཐོགས་སྦེ་སྤྱོད་ཚུགས་པའི་གི་ཐབས་ལམ་ཅིག་སྟོན་གེ་མནོ་ཞིན་ན་སྦེ་མི་སེར་ལུ་གོ་བརྡ་དེ་སྦེ་སྤྲོད་ནི་གི་དོན་ལུ་ལཱ་ཁག་ཡང་དེ་སྦེ་བརྩམས་ཡི། གྲོས་བསྡུར་ཡང་དེ་སྦེ་འབད་དོ། ཨ་ནི་འབདཝ་ད་ལུ་མི་དབང་རྒཔོ་ལུ་གཅིག་འདི་ཏེ་ད་བཙག་འཐུ་འདི་རན་དོ་ལགས། རྒྱལ་ཡོངས་ཚོགས་འདུའི་བཙག་འཐུ་འདི་རན་དོ། རནམ་ལས་བརྟེན་ཏེ་སྦེ་ཨ་ནི་མི་སྡེ་བརྡ་བརྒྱུད་ནང་ཕར་ལག་ལེན་འཐབ་མི་དང་མི་སྡེ་བརྡ་བརྒྱུད་ནང་ཕར་ལུ་འཛུལ་ཏེ་སྦེ་ཡོད་མི་གི་མི་སེར་ཚུ་གི་ཁ་ཐུག་ལས་དྲན་པ་ཅིག་ཐེབས་སྟོན་དགོ་པའི་གི་ལོ་རྒྱུས་འདི་མི་དབང་རྒེད་འོག་གི་མི་སེར་ལུ་མེན། ནཱ་ས་གནས་ཀྱི་འགོ་ཁྲིདཔ་མེན། སྦྱང་བ་ཐོབ་ཚར་ནུག། སྦྱོང་བརྡར་འདི་ཚུ་ཐོབ་སྟེ་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྤྱིར་བཏང་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ར་ཏེ་ད་ཐུགས་ལུ་དྲན་པ་བཏོན་ཞིན་ན་སྦེ་མཛད་དགོཔ་ཅིག་ག་ཅི་འདུག་ག་ཅིག་གསུང་གནང་ཤིག་ལགས། ལགས་སོ་ལགས། ད་ཨ་ནི་ང་བཅས་ར་གནམ་མེད་ས་མེད་ཏེ་ད་ཁག་ཆེ་བའི་གི་གཏམ་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་ད་ཡར་ལས་ཀྱི་ཏེ་ད་པར་ཊི་གི་ཏེ་མི་གི་ཁ་ཐུག་ལས་འབད་ཞིན་ན་རུང་དེ་ནང་གི་འཐུས་མི་ཚུ་གི་ཁ་ཐུག་ལས་སྦེ་མེན་པར་ཞིན་ན་ཏེ་བཟོ་ནི་འདི་ག་ར་བར་ན་ཁོ་གི་མི་གིས་སྦེ་བཟོཝ་ཨིན་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ཉམས་མྱོང་ལུ་བལྟ་བ་ཅིན་ཏེ་ང་དེ་ནང་གི་འཐུས་མི་ལོ་ང་དེ་ནང་གི་མེམ་བར་ཨིན་ལོ་ཟེར་འབད་བའི་སྒང་ལས་ཨ་ནི་ཚུ་གིས་ཏེ་ད་རུང་མ་སླབ་ཡོད་རུང་སླབ་དེས་ཟེར། མ་འབདཝ་ཡོད་རུང་འབད་དེས་ཟེར། ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་ཨ་ནི་སྦེ་འབད་ནི་ཟེར། ཁོང་ཡར་ཐུག་ལས་ཨ་ནི་ཨ་ནི་སྦེ་ཨིན་མས་ཟེར། ཏེ་གཅིག་གཅིག་ལུ་ཏེ་ཁེ་ཕན་རང་རང་སོ་གི་ཁེ་ཕན་ལུ་བལྟ་སྟེ་གིས་འབད་ཞིན་ན་གནམ་མེད་ས་མེད་ཏེ་ད་བརྡབ་གསིག་འདི་ཨ་ནི་ཚུ་གིས་རྐྱབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དེ་ཕར་གི་ཁ་ཡང་ཉན་དགོཔ་མིན་ནུག། ཚུར་གི་ཁ་ཡང་ཉན་དགོཔ་མིན་ནུག། ཏེ་ད་ཅི་ནཱ་ནི་མཉམ་རོགས་ཀྱི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ད་ལེགས་ཤོམ་སྦེ་ཏེ་འབྲེལ་བ་འཐབ་ནི་འདི་རུང་རང་རང་སོ་གི་འཐུས་མི་འདུག་ལགས། ཏེ་ད་རང་རང་སོ་གི་ས་གནས་ཀྱི་ནང་ལས་ཏེ་འཐུས་མི་ཐོན་ཏེ་གིས་སྦེ་འདུག། ཏེ་ཨ་ནི་འདི་ཚུ་དང་གཅིག་ཁར་ལུ་འབྲེལ་བ་འདི་ལེགས་ཤོམ་སྦེ་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བར་ན་ཁོ་ལུ་རང་གི་བཟའ་ཚང་ནང་འཁོད་ནང་ཡང་འཁྲུག་དགོཔ་མིན་ནུག། དེ་ལས་མི་སྡེ་ནང་འཁོད་ནང་ལས་ཡང་འཁྲུག་དགོཔ་མིན་ནུག་ཟེར་ཞུ་ནི་ལགས། ཏེ་དེ་མེན་པར་ཞིན་ན་ཏེ་ད་ཕར་གི་ཁ་ཉན་ཚུར་གི་ཁ་ཉན་དེ་གིས་དེམ་ཅིག་བྱིན་དེས་ལོ། དེ་གིས་ད་ང་བཅས་ར་ཚོགས་རྒྱན་འདི་ཨ་ནཱ་རྐྱབ་པ་ཅིན་དེ་གིས་ཨ་ནེམ་ཅིག་བྱུང་ལོ། ཏེ་དེ་ལས་ཁོ་གི་ནང་ལུ་འདི་ཏེ་གནམ་མེད་ས་མེད་ཏེ་ད་མ་དངུལ་གྱི་འབད་རུང་གནམ་མེད་ས་མེད་ཏེ་ད་ཉུང་དྲགས་ཨིན་མས་ལོ་ཟེར་ཨ་ནི་བཟུམ་སྦེ་བར་ན་ཁོ་ལུ་ཏེ་ད་ཁ་ཙ་ཁ་ཉིནམ་ཅིག་ཁར་ང་བཅས་བརྡ་བརྒྱུད་ནང་ཡང་གོ་ཡི་སྨོ་ལགས། ད་ཨ་ནི་བཟུམ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་མི་གི་ང་བཅས་ར་ཏེ་ད་མི་སྡེ་ཟེར་ནི་མིན་ནུག། དེ་ལས་དེ་བཟུམ་སྦེ་རྒྱལ་ཁབ་ནང་ཟེར་ནི་མིན་ནུག། ཏེ་ག་ར་ཐུགས་ཕམ་མི་གི་གཞི་ལུ་འགྱོ་ནི་ཨིན་མས་ཟེར་ཞུ་ནི་ལགས། ཏེ་ད་ཡར་གོང་མའི་གི་ཐུགས་བཅག། ཏེ་དེ་ལས་ང་བཅས་ར་མི་སེར་ལུ་ཏེ་གནམ་མེད་ས་མེད་ཀྱི་ཏེ་ད་ཏེ་མི་སེར་ལུ་བརྡབ་གསིག་རྐྱབ་སྦེ་འབད་ནི་གི་ཏེ་ད་ཉེན་ཁ་གནམ་མེད་ས་མེད་འདུག། ཏེ་ཨ་ནི་འབདཝ་ད་ལུ་ག་ར་གི་ཁ་ཐུག་ལས་ཏེ་ཐུགས་རིམ་བསྒྲིམས་ཏེ་གིས་སྦེ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ནཱ་རོ་རྒཔོ་ཁ་ཐུག་ལས་དེ་གུ་རྗེས་སྙེམས་ཏེ་སྦེ་གསུང་ནི་ཡོད་པ་ཅིན། ལགས་སོ་ལགས། ད་རྩ་བ་རྩ་བ་ར་ཏེ་ད་རང་གི་ཚོགས་རྒྱན་འདི་རང་ལུ་དབང་ཚད་མེདཔ་སྦེ་འབད་མི་གི་མི་ལེ་ཤ་མཐོངམ་མས་ལགས། ད་ག་ཅི་སྨོ་ཟེར་བ་ཅིན་ཏེ་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ཡར་ལས་མར་རང་ལུ་དབང་ཚད་གནང་སྟེ་གསང་བའི་ཚོགས་རྒྱན་ཟེར་མི་འདི་ར་ང་གིས་ག་ཏེ་བཙུགས་ཅི་ག་མ་ཤེསཔ་སྦེ་བཞག་ནི་གི་དོན་ལུ་ཨིན་པས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ག་གི་ཐུགས་ཁར་ཡང་ཕོག་དགོཔ་མིན་ནུག། རང་གསང་སྟེ་སྦེ་བཙུགས་ཚརཝ་མས། ཏེ་འདྲོག་དགོཔ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཉེན་དང་གྲོགས་ཅིག་འབད་རུང་ཏེ་ཕོ་རྒྱས་འདི་གིས་སླབ་ས་ཨམ་སྲུ་འདི་གིས་བཙུགས་དགོཔ་བཟུམ་མའི་གི་ཚོར་སྣང་ཡང་དེ་སྦེ་ཤརཝ་ཨིན་མས། ཨ་ནི་ཚུ་དེ་སྦེ་མཛད་དགོཔ་རྩ་ལས་ར་མིན་ནུག་ཟེར་ཞུ་ནི་ལགས། རྩ་བ་རྩ་བ་ར་ཏེ་རོགས་ཚོགས་པ་གི་དམིགས་ཡུལ་དང་ལྟ་བ་འདི་ག་དེ་སྦེ་འདུག་ག། ཏེ་ཡར་ལས་མར་ཁོང་གིས་སླབ་པའི་སྐབས་སུ་ལུ་ཏེ་འབད་ཚུགས་པའི་གི་ལཱ་ཅིག་ཨིན་པས་ག་མེན་པས་ག་རང་གིས་བརྟག་དཔྱད་འབད་ནི། ཏེ་འདེམས་ངོ་གཉིས་འབད་བ་ཅིན་ཏེ་རོགས་ཧེ་མ་ལས་འབད་འབདཝ་མས། ཏེ་ཧེ་མ་ག་དེ་སྦེ་འབད་ཡི་ག་མ་འབད་ག་ཨ་ནི་ཚུ་ཡང་རང་གིས་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་བརྟག་དཔྱད་འབད་ནི་འདི་དང་པ་དང་པ་འདི་བརྟག་དཔྱད་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། གཉིས་པ་གསུངམ་ད་ལུ་ཏེ་རོགས་ཀྱིས་གནས་ཚུལ་རྫུན་པ་སྤེལ་ཏེ་སྦེ་ར་འོང་རུང་དེ་གིས་དེ་ཚུ་ཡང་བརྟག་དཔྱད་འབད་ནི་འདི་ཁག་ཆེ། རང་གི་ཁ་ཐུག་ལས་འབད་རུང་གནས་ཚུལ་རྫུན་པ་ཅིག་སྤེལ་གེ་ཕར་ལོགམ་འདི་ལུ་སྐྱེལ་ས་ཅིག་སྐྱེལ་གེ་མནོ་བ་ཅིན་ལྗིད་ཐེབས་ཅིག་ཐམ་ཅིག་ཡོད་ལགས། བྱཱར་སོ་ཆུའི་ཉེན་ཁ། དགུན་སོ་མེའི་ཉེན་ཁ། དུས་གཏན་འཇགས་ཁ་ཡི་ཉེན་ཁ་ཟེར། ཏེ་ཁ་ཆུ་སོ་གསུམ་གྱི་ལྟག་ཀོ་ལཱ་གང་བྱམས་ཟེར་སླབ་ནི་ཡོད། ཞིམ་ཅིག་ཐོབ་རུང་ཁ་བདེ། རྫོགས་ཅིག་ཐོབ་རུང་ཁ་བདེ་ཟེར། ད་ཨ་ནི་ཁ་བདེ་ལུ་བརྟེན་ཏེ་སྦེ་ང་བཅས་སྟབས་མ་བདེཝ་གནམ་མེད་ས་མེད་ཏེ་སྐྱེལ་ས་སྐྱེལ་ནི་ཉེན་ཁ་ཡོད། དེ་འབདཝ་ལས་བརྟེན་ཏེ་སྦེ་ཏེ་བརྟག་དཔྱད་འབད་ཁ་མ་མང་ཏེ་ཤོབ་མ་རྐྱབ་པར་འབད་ཞིནམ་ད་ལུ་ཏེ་རང་གིས་འབད་དགོ་མི་ལཱ་འདི་ར་སྒྲིང་སྒྲི་སྦེ་འབད་ད་པ་ཅིན་ཏེ་ད་ལྟོ་ཡང་བློ་བདེ་ཏོག་ཏོ་སྦེ་སྡོད་འོང་། ཤུལ་མ་ཡང་ཉེན་ཁ་མེད། ཏེ་རང་གིས་སྟབས་མ་བདེཝ་ཅིག་བཟོ་ད་པ་ཅིན་ཕར་ལོགམ་མི་གཉིས་ལོག་སླབ་རུང་རང་འདྲོག་སྡོད་དགོ་ལགས། ད་འབདན་ང་འབད་མི་འདི་ཁོ་ཤེས་ད་བུ་མེན་སྨ་རེ། ད་འབདན་ངེ་གི་འདི་ཧ་གོ་ཆེཝ་མེན་ན་མནོ། ཏེ་རང་འདྲོག་ཅིག་ཐབས་མ་དགོ་མི་འདི་རང་གིས་ར་ལཱ་ཐང་འབད་ད་པ་ཅིན་ཏེ་དྲག་ཟེར་ཞུ་ནི་ལགས། ད་ད་རིས་ང་བཅས་ར་ས་གནས་གཞུང་གི་འགོ་ཁྲིདཔ་གཉིས་ནཱ་ལུ་ཞུ་དགོ་མི་འདི་གཙོ་བོ་འདི་ར་ང་བཅས་ར་ད་གཞུང་གི་གཙུག་སྡེ་ཚུ་གི་ཁ་ཐུག་ལས་འདི་ང་བཅས་ཀྱིས་དེ་བཟུམ་གྱི་མི་སྡེ་བརྡ་བརྒྱུད་ལས་བརྟེན་མི་གི་གནོད་པ་ཡོད་པའི་གི་སྐོར་ལས་ཕན་པ་ཡོད་པའི་སྐོར་ལས་གནོད་པ་ཡོད་པའི་སྐོར་ལས་ང་བཅས་ཀྱིས་གོ་བརྡ་སྤེལཝ་སྤེལ་ས་ར་ཨིན། ས་གནས་ཀྱི་གནས་ཚད་ནང་ལས་ཕར་ལུ་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ད་རེས་ནངས་པ་སྡེ་ཚན་འདི་ཚུ་འདྲཝ་མ་འདྲཝ་བཟོ་ལོ་རྒྱུས་འདྲཝ་མ་འདྲཝ་ཐོན། གནས་ཚུལ་ལས་ཏེ་ཁྱབ་སྤེལ་འདྲཝ་མ་འདྲཝ་བཏང་སྦེ་འབདཝ་ད་ལུ་དེ་ཅིག་ང་བཅས་ར་ས་གནས་གཞུང་གི་གནས་ཚད་ནང་ལུ་ག་དེ་སྦེ་ར་ཅིག་ར་ལྟ་རྟོག་མཛད་དོ་ག་ཅིག་དང་ག་དེ་སྦེ་ར་ཅིག་ར་གོ་བརྡ་སྤེལ་དོ་ག་ག་དེ་སྦེ་ར་ཚོར་དོ་ག་ཅིག་ང་གིས་ནཱ་ལུ་དོགས་པ་སེལ་ནི་གི་དོན་ལུ་སྦེ་ནཱ་ནི་ནཱ་ལུ་ཞུ་ཡི། ཞུ་བའི་སྐབས་སུ་ལུ་ཁྱེད་རའི་ཁ་ཐུག་ལས་ད་གསུང་དགོཔ་བཅའ་དགོཔ་ཡོད་མི་འདི་སྦ་གསང་མེད་པར་གསུང་གནང་མ་བྱོན་མི་ནང་ལུ་བཀའ་དྲིན་ཆེ། དེ་བཟུམ་སྦེ་ཞིནམ་ལས་གཙོ་བོ་འདི་ར་འགོ་འདི་ང་བཅས་ར་ཏེ་གནས་ཚུལ་དང་དེ་ལས་དེ་བཟུམ་མའི་ལོ་རྒྱུས་འདྲཝ་མ་འདྲཝ་རྒྱུད་གྲྭ་སྲིད་ཚུ་ལས་འགོ་བཙུགས་དོ་ལགས། མཇུག་འདི་ག་ཅི་ལས་བསྡུ་ནི་སྨོ་ཟེར་བ་ཅིན་ང་བཅས་ར་སྲིད་ཚོགས་ཀྱི་བཙག་འཐུ་འདི་ཚུ་རན་དོ། སྲིད་ཚོགས་ཀྱི་བཙག་འཐུ་འདི་ལས་དེ་ནང་ལུ་གནས་ཚུལ་འདྲཝ་མ་འདྲཝ་དང་ལོ་རྒྱུས་འདྲཝ་མ་འདྲཝ་ཐོན་སོངམ་འདྲཝ་ཅིག་འབད་བ་ཅིན་བྱིའུ་འདྲཝ་མ་འདྲཝ་སྟབས་བདེཝ་འདྲཝ་མ་འདྲཝ་འདི་ཚུ་ཐོན་ནི་གི་སྟབས་མ་བདེཝ་འདྲཝ་མ་འདྲཝ་འདི་ཚུ་ཐོན་ནི་ཉེན་ཁ་ཡོད། ཨ་ནི་ཚུ་ཐོན་མ་བཅུག་པར་བཞག་ཐབས་ཀྱི་དོན་ལུ་སྦེ་ཏེ་ད་རེས་ང་བཅས་ཀྱིས་ནཱ་ལུ་ཏེ་གྲོས་བསྡུར་འབད་དགོ་པའི་གནད་དོན་ཅིག་དེ་ལས་བརྟེན་ནི། དེ་འབདཝ་ལས་བརྟེན་ཏེ་སྦེ་གཙོ་བོ་ར་དེ་བཟུམ་གྱི་གནས་ཚུལ་འདྲཝ་མ་འདྲཝ་སྤེལ་ནི་འདི་ང་སྤེལ་ད་པ་ཅིན་ཉེན་ཁ་ཅིག་མི་ཐོན་ག་ཟེར་བའི་གི་ཐུགས་བསམ་འདི་བཞེས་དཔ་འདྲཝ་ཅིག་འབད་བ་ཅིན་སྤེལ་ནི་ལས་རང་གི་སེམས་ཀྱིས་བཀག་ཚུགས། བཀག་ཚུགསཔ་འདྲཝ་ཅིག་འབད་བ་ཅིན་མི་སྡེ་ནང་ཏེ་ད་སྟབས་མ་བདེཝ་མི་བཟོ། རང་ཡང་སྟབས་བདེ་ཏོག་ཏོ་སྦེ་སྡོད་ནི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་ཏེ་སྦེ་མཛད་གནང་ཟེར་བའི་གི་ཞུ་བ་དང་གཅིག་ཁར་ལུ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-7887388 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊས་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་འབྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། Kuzuzangpo, you're watching BBS News with Kezang Wangmo. Our top stories today. No market for third telecom operator for now, according to the Prime Minister. NPPF unable to diversify its investments due to limited investment avenue in the country. And fortified rice helps enhance health of students in the country. The possibility of having a third telecommunications company in the country is not possible. According to the Prime Minister, there isn't enough room for another telecom operator in the Bhutanese market right now. The Prime Minister shared this during a recent meeting with some members of the private sector in the capital. Mobile and internet connectivity continues to be a headache for Bhutanese citizens across the country. With only Bhutan Telecom and TashiCell providing telecommunication services in the country, many believe the arrival of a third company would foster healthy competition and lead to improved services. Rival competition ད་རུང་གསརཔ་ཅིག་ཨ་ནི་བཟུམ་སྦེ་འོངམ་ཅིན་ད་དེ་གི་ཐབས་ཤེས་ཅིག་བཏོན་ད་དྲག་དྲག་གི། If there is a third telecom operator, TashiCell and bmobile will have competitions. That might help decrease the data charge since the telecom operators will have to compete for customers. ཐབས་ཤེས་ཅིག་བཏོན་སྦེ་ད་ཨ་ཙི་ཡུན་རིངམོ་སྦེ་ད་དྲག་དྲག་འདི་ཨ་ཙི་མི་ནི་མམ་ལེསི་ཨ་ནི་གཏོང་ནི་སྦེ་བཞག་ནི་ཟེར་ད། ང་བཅས་ཀྱིས་ཨ་ནི་འབྲུག་རྒྱལ་ཁབ་ནང་འབད་བ་ཅིན་ལགས། Being a student, I need data for online classes and assignments. The 99 data isn't sufficient for me at all. I think the government should do something about it. ཡུསི་འབད་དོ་ལགས། ང་བཅས་ཨོན་ལའིན་ཚུ་ནང་ལས་ཨ་ནི་ཀི་ལཱསི་ཚུ་ཊེཀ་འབད་འོང་། ཌེ་ཊ་གི་ཨ་ཙི་ཙི་རེཊ་འདི་ཚུ་ཧའི། I don't know why the data charges are so high. Right now, my child is not even in school, and still my expenses on mobile data is high. I can't imagine the data expenses when my child starts going to school. ཨ་ཙི་ཧའི་ར་འགྱོ་འགྱོཝ་བཟུམ་སྦེ་ར་ཕིལ་འབད་ལགས། But the wait for the arrival of a new telecom operator looks likely to continue for now. Prime Minister Dr. Lotay Tshering says accommodating another telecom company would require additional infrastructure while straining the existing ones and disrupt the current balance achieved by the existing operators. Third party འདི་གིས། When we discussed about whether we should entertain a third telecom operator, everyone, experts, bureaucrats, and the cabinet agreed that opening up a third telecom operator could be disruptive. We discussed that if one of the existing operator does not get the license and a new operator does, the costs would go up. Everyone raised concerns about what would happen to the existing infrastructures. Addressing queries, the Prime Minister said adding another telco would not have much benefit to the public. Third party ཅིག་ཡོད་པ་ཅིན་ཀོན་ཌི་ཤཱན་ཅིག་ལེགས། There's no room for a third telecom operator for 681,000 Bhutanese. To divide the profit margin of the current market among three operators would not benefit the public much. གནམ་མེད་ས་མེད་ཅིག་ཨ་ནི་མིན་ནུག། As of December of 2021, there were more than 750,000 internet users and almost 780,000 mobile users in the country. For Karma Samten Wangda, Tshering Dicki for BBS News. The Thimphu police found a body of a 33-year-old man near the Chubachu City bus stop early this morning. According to the police, a passerby saw the body and immediately alerted them. The body was sent to the Jigme Dorji Wangchuck National Referral Hospital for a post-mortem. The police have yet to ascertain the cause of the death. According to the police, preliminary observations suggest no signs of foul play, but they said they cannot rule out the possibilities. The police are currently investigating the case. An 81-year-old mother and her 55-year-old daughter died when the Bolero pickup truck they were traveling in veered off the road in Punakha. The accident occurred at around 5:15 a.m. in Nyadulum of Bab Gewog. The driver and his wife were referred to the Jigme Dorji Wangchuck National Referral Hospital in Thimphu from Wangdue Phodrang Hospital. The vehicle carrying vegetables and four people was en route to Thimphu from Dagana. Police suggest drowsy driving as a possible cause of the accident. With a fund size of over 50 billion ngultrum, the National Pension and Provident Fund, or NPPF, has invested in assets like loans and bonds, term deposits with banks, and real estate, among others. According to the Chief Executive Officer of the NPPF, the organization has invested over 90% of its total fund size. However, the CEO says diversifying NPPF's investment is a challenge given the limited investment avenues in the country. The National Pension and Provident Fund is a major non-banking financial institution that manages pension and provident fund schemes of civil servants, employees of state-owned enterprises, corporations, and the armed forces. The NPPF also manage the provident funds of several private companies. The accumulated funds are invested in various assets to increase revenue and ensure the sustainability of the fund. As of June 2022, the NPPF has invested over 20 billion ngultrum in term deposits with banks. A further 18 billion ngultrum is invested in corporate and member loans. The NPPF has also bought over 2 billion ngultrums worth of bonds and has invested almost 2.5 billion ngultrum as equities in 15 companies listed on the Bhutan Stock Index. The NPPF CEO is hopeful that investment avenues in the country will broaden. Whatever fund in the form of contribution we add, the investment ratio vis-a-vis fund we add not less than 90%. We are fully utilizing whatever we get. We keep a very minimum for the day-to-day transaction གི་ལགས། So otherwise, if we keep it idle, limited investment anyways, idle བཞག་པ་ཅིན, then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་པ་ལགས། The NPPF's income for the 2021 to 2022 financial year dropped by over 650 million ngultrum compared to the previous year. According to the NPPF, the decrease was due to poor economic performance owing to the COVID-19 pandemic and non-declaration of dividends by companies the NPPF has invested in equities. The NPPF received more than 900 million ngultrum in Provident Fund contributions from its members between July and December of last year. ཀུན་བཟང་ལྷ་སྒྲོན, BBS News. The residents of Sangha Choling Gewog in Samtse are unhappy with recent road maintenance work over their Gewog Center Road. The GC road, considered one of the country's oldest, was repaired a few months ago. However, residents are disappointed as the road is already showing signs of deterioration. Just a few months after the Sangha Choling Gewog Center Road was freshly maintained, things have taken a turn for the worse. The road is already showing signs of wear and tear, with numerous potholes popping up along the 4-kilometer stretch. In addition, the plain cement concrete works done on the road are also deteriorating. Residents have observed that the concrete pavements started to deteriorate within a few weeks of their completion. Similarly, the construction of drains, which was also included in the maintenance project, was not executed properly, according to the residents. ནཱ་ལས་འགོ་བཙུགས་ཏེ་ནཱ་ཛི་རོ་ལས་འགོ་བཙུགས་ཏེ་ཡར་ཚུན་ཚོད་བལྟ་བ་ཅིན་གནམ་མེད་ས་མེད། The concrete pavements from here till the end of the road point started to wear out after just 2 weeks. ཡར་སོང་ནུག། ཏེ་ཨ་ནི་དེ་ག་དེ་སྦེ་ཨིན་ན་ང་བཅས་དེ་ཏེ་ཨིན་ཇི་ནིར་གྱི་སྐོར་ལས་འབད་བ་ཅིན་ཏེ་མ་པ་ལས་ར་ག་ནི་ཡང་མེད། Likewise, we also struggled a lot while the maintenance works were being carried out. The road was closed for almost 3 months. ཟླཝ་གསུམ་བཞི་དེ་ཅིག་ག་རི་ནམ་སྣུམ་འཁོར་དེ་ཚུ་བཀག་བཞག། ཡར་དང་མར་འགྱོ་ནི་མེད། ड्रेन पनि अब हेर्नुहोस् न, अब ड्रेन तल तल छ। We are also not happy with the drainage works. Some of the drains are smaller in height when compared to the road. Likewise, some drains are not straight, while others are built in an elevated way. We do not know if these drains will serve its purpose. पानी एकदम ठुलो आएको छ भने सायद जान्छ होला, नभए त्यहाँबाट जाँदैन। यो अब मनसुन सिजन भयो है, हुँदैछ। With the onset of monsoon season, there will be a lot of flash floods happening along this stretch. And our children use this road to get to their school. Sometimes the flash flood is severe. It would be better if the drainage works can be improved and completed before the monsoon season. त्यो ड्रेनेज सिस्टम चाहिँ राम्रो भयो भने हाम्रो नानी, गाउँको नानीहरूलाई चाहिँ अलिकति सेफ्टी चाहिँ एकदमै छ होला। A group of 10 concerned residents recently wrote to the Gewog administration expressing their dissatisfaction with the renovation works on the GC road. According to the Sangha Choling Gewog administration, they have contacted the contractor multiple times, urging them to rectify the work. The Gewog has not taken over the road from the contractor as yet. The contractor has agreed to rectify the works along the entire road. According to the Gewog office, the contractor has committed to completing the necessary improvements by the mid of June. The renovation work on the Sangha Choling Gewog Center Road, which was constructed in the 1960s, were estimated to cost around 2.4 million ngultrum. This is Pasang Dorji for BBS News, Samtse. As small as Sangchelu town in Samdrup Jongkhar may be, it is also grappling with its own waste management issues. The problem is that the town, which has around 1,000 residents, does not have a waste disposal site. However, help is on the way. The Gewog office is planning to construct a landfill within the next 1 year. Besides the town's business community, the Gomdar Central School, a hospital, and the Gomdar Gewog office are all located in the riverside town. Without a proper waste disposal site, some residents dump garbage just behind their houses in open areas, and some burn it by the river bank. Here we don't have a place to dump waste, so we burn it. If there is a disposal site, we would throw it there. As we don't have a proper place to throw waste, for the time being we collect and burn it. Without a proper disposal site, we are facing lots of problems. Some residents like Bhakta Bahadur Cintury take their waste all the way to the Samdrup Jongkhar Thromde landfill, which is located more than 70 kilometers away. Bhakta has been doing this for the last 4 months. It is difficult to manage our waste here as we are not allowed to throw it. So I pile up my waste and take it to Samdrup Jongkhar when I go for shopping. The Gomdar Gewog office says they identified one area in the past but could not convert it to a waste disposal site since it is located near a water source. However, the office is now looking for another location. We could not develop the disposal site because, as per rules, such sites cannot be constructed near roads and water sources. So we are looking for a feasible area. We are trying to develop it within the first year of the 13th Five-Year Plan. The district environment sector says they are also advising residents against illegal dumping of wastes. The office says until a proper waste disposal site is identified, residents will have to dump their waste at the Samdrup Jongkhar Thromde landfill. For Kinley Wangchuk in Samdrup Jongkhar, this is Kipchu for BBS News. In Lhuentse, the district administration is carrying out land management work at Chesabi village, which was hit by a flash flood last year. The flood resulted in the tragic loss of lives and extensive damage to acres of land. To ensure the safety of the villagers, the district administration has also decided to relocate the village to a safer place. This is Jasavi village under Kurti Gewog with a population of about 25 people. The village endured the devastating impact of a flash flood in the early hours of 30th September last year. The disaster claimed the lives of five individuals and left behind a trail of destruction, affecting properties, crops and livestock. But efforts are underway by the district administration to manage land. In order to restore safety and security, two excavators have been deployed by the district administration to carry out essential land management works, including the removal of boulders. Remarkable progress has already been made, with work completed on more than 7 acres of land. The flash flood last year destroyed about 18 acres. Firstly, that land is very fertile. Secondly, in the our religion point of view, they have the deities that to be celebrated, which we call the Priu, and also it's the one Chiwog of the Kurti Gewog. So, upon our consultation with the public, then people, they decided to shift their house because it's a risk again to the flood. After the flash flood, the villagers had to import everything, including rice, as their land was filled with boulders and debris. In the past, the village was self-sufficient in cereals. But the land management works have brought hope to the villagers. It was impossible for us to clear the boulders. There are boulders that even machines are facing difficulty to move. So people are happy with the work progress. We are provided with land to construct a house in a safer place. Since we do not have to buy the land, we agree to relocate. We were born and raised here. We cannot think of going anywhere. The 1.5 million land management project, which began in January this year, is expected to end in April next year. But until the village is relocated, they will have to continue living with their relatives in nearby villages. For Karma Wangdi in Lhuentse, this is Kipchu for BBS News. About 5 years ago, most schools in the country started giving fortified rice, which is enriched with vitamins and minerals, to its students. Since then, the Education Ministry reported a significant reduction in instances of malnutrition and an overall improvement in children's health. With support from the World Food Programme, the ministry has been able to ensure that students receive essential nutrients for their well-being by replacing normal rice with the fortified one. Fortified rice is imported from India and then blended with local rice by the Food Corporation of Bhutan in Phuentsholing. According to the Education Ministry, it is distributing fortified rice to 500 schools across the country as of now under the National School Feeding Programme. Fortified rice, it has played a very pivotal role in enhancing the health of our children. The recent study by Ministry of Education and Skills Development and the World Food Programme, it showed that the children in the boarding schools are with a better BMI, body mass index, compared to those in the day scholars actually, and which clearly shows that the fortified rice has really helped to enhance the health of our children. Jemina Primary School in Thimphu is one of the schools under the National School Feeding Program. The school provides lunch to about 300 students. According to the school's principal, they started providing fortified rice to students in 2020. The principal added that there have been no incidences of malnutrition in the school since then. At the growing age, I think it's important to have all the vitamins in place for our children to grow well, because that really plays an important role in their holistic development physically, actually. And fortified rice, it contains vitamin B1, B3, B6, B9, B12, iron, zinc, and vitamin A. The chief program officer also said that iron supplements through fortified rice have reduced iron deficiencies among girls. According to the Annual Health Bulletin 2022, incidences of malnutrition in the country have decreased since 2019. This is Deki Lhazom for BBS News. Have you ever seen young and adults alike glued to their mobile screens playing PUBG? Well, for years, PUBG, a mobile game, has been popular in the country and around the globe. While many play the game for leisure, a group of six Bhutanese women have taken PUBG battles to the international stage. The group has so far played in six international tournaments under the Bhutanese flag. D6D Queens, a group comprising working adults and students, are part of the Bhutan Mobile Gaming Association. The players train daily in international unranked matches. Despite being engaged with their everyday tasks, the group manages to train at least an hour a day. The D6D Queens recently came in fifth out of 16 teams in an international tournament. Three of the six players in the group are residing outside Bhutan. There's not many girls player in our Bhutan. We competed, we started as a first Bhutanese female clan to go out of Bhutanese community and then participate in different countries like Bangladesh, Nepal, Maldives, Malaysian, and also Philippines lobby. And then we got invited to a lot of slots, a lot of free platforms where we can play. For the three players who live in Bhutan, their biggest challenge is internet speed. The challenges we face while playing the international scrim is like, we get a lot of net problem there. Net problems and device problems is very low compared to the others, so it's very low. For me here, I play below 100 MS. MS is a ping, MS is a internet fastness, how fast your internet is. So I play around, like, below 100, but then my other girls who are in Bhutan, their MS is, like, 160, like, you know, sometimes it goes up to 200, and then it becomes so hard to play. Second is that the society, the acceptance, the acknowledgement that, yes, guys, there are girl gamers in the country that exist, are trying to represent the country at their very best level as well, with the humility. E-sport players can earn a living through prize money from tournaments. A professional gamer can also earn by signing contracts with organizations or teams that provide salary on a monthly basis. Sponsorship from people and companies that want to promote their products also provide them with financial aid. Moreover, streaming their gameplay can also lead to revenue from subscription and donation from viewers. The D6D Queen says that the team is taking baby steps at the moment. They believe that through prize pools and sponsors, Bhutanese gamers can also make a career out of e-sports. For Singye Dema, Sonam Yuden, BBS News. Phuentsholing City FC's dreams of making it to the BOB Bhutan Premier League is all but over after losing 3-2 to Namla FC today. Namla FC, on the other hand, go level on points with BFF Academy in second position, securing their place in the BOB Bhutan Premier League. Tomorrow, Tensung FC will take on Samtse FC at 2 p.m. at the RTC Football Ground in Thimphu. Now, let's take a look at our top stories again. No market for third telecom operator for now, according to the Prime Minister. NPPF unable to diversify its investments due to limited investment avenue in the country. And fortified rice helps enhance health of students in the country. And in the weather update, tomorrow is expected to be partly cloudy with gusty wind in isolated places. The weather on Thursday and Friday is likely to be partly to mostly cloudy with light rain towards the evening and night hours. Thunderstorms and lightning can be expected over isolated places. And that is all from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. iSpot, located at Thimphu Northern Building, first floor, near Norling Building, takes pride in offering a wide range of Apple products at competitive prices, all of which come with international warranty. The first Apple authorized reseller in the country provides authentic official Apple products with 1 year worldwide official Apple warranty. We offer legitimate after-sales services directly from Apple, ensuring reliable support. The incredible Apple Watch has not only arrived but is now available at iSpot store. Additionally, we take pride in providing the best trade-in options, enabling customers to upgrade to a new device by exchanging their old one. Furthermore, we offer exclusive up to 24 months of EMI financing in partnership with Tashi Bank, making it more convenient for customers to afford their desired Apple products. Make your way to iSpot today and discover the perfect combination of the latest Apple Watch and phone, accompanied by the best services and convenient sales option available. For details, call us at 171 02020 or visit www.ispot.store. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. The Druk Green Power Corporation Limited notifies the general public that with the onset of monsoon, the gates for the diversion dam of Mangdechhu Hydropower Plant on Mangdechhu River shall be operated to discharge excess water downstream of the dam. There shall also be release of water from the dam gates when the machines are shut down for periodic inspection or during grid failure. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of Mangdechhu Dam. The Mangdechhu Power Plant shall not be held responsible for any mishaps arising from non-compliance to this notification. The Department of Industry under the Ministry of Industry, Commerce and Employment informs that they have come across some business licenses where the validity of the license is more than 1 year, except for cottage scale registration and micro trade registration certificates, for which validity is 3 years. All other licenses needs to renew annually as per the rules. In this regard, the department requests all the business license holders to kindly check the validity of your license. In the event the validity of the business license is found to be more than a year, kindly report to your respective regional office of Industry, Commerce and Employment for necessary correction immediately. The department highly regrets the inconvenience caused due to some system errors on certain occasions. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 AM to 6:30 PM. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer-Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. This is with reference to the press release from the Reserve Bank of India issued on 19th May 2023 concerning the withdrawal of rupees 2000 banknotes from circulation in India. In this regard, in continuation to their notification issued in August 2017, the Royal Monetary Authority once again informs the general public that Indian rupee denomination of INR 2000 is not permitted for exchange in Bhutan. Therefore, RMA urges the general public to refrain from accepting Indian rupee of denomination INR 2000. They are the highest mountains on earth. The land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མང་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གྱི་ལ་ཚེ་མ་ཚེ་ཐུར་ཙམ་འབྲོག་ག་རྟེན་གཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙབ་ནི་ནི་འུ་དུ་ག་རི་དེ་དེ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. ཨེར་ག་ཟླ་བ་ལྔ་པ་གི་ལ་དགའ་ལྡན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་ར་ཀི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤི་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak-raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ངན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། as bad as climate for more than a decade. Weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ལྟ་བུ་མང་གི་ཨོམ་དང་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་པོ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. པེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་བྷེ་ད་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པེ་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Dzongkhag administration in Paro requests the 55 building owners of Paro Thongdi town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 PM in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. Kuzuzangpo, you're watching BBS News with Kezang Wangmo. Our top stories today. No market for third telecom operator for now, according to the Prime Minister. NPPF unable to diversify its investments due to limited investment avenue in the country. And fortified rice helps enhance health of students in the country. The possibility of having a third telecommunications company in the country is not possible. According to the Prime Minister, there isn't enough room for another telecom operator in the Bhutanese market right now. The Prime Minister shared this during a recent meeting with some members of the private sector in the capital. Mobile and internet connectivity continues to be a headache for Bhutanese citizens across the country, with only Bhutan Telecom and TashiCell providing telecommunication services in the country. Many believe the arrival of a third company would foster healthy competition and lead to improved services. རའི་ཝལ་ཀམ་པི་ཊི་ཤཱན་ད་རུང་གསརཔ་ཅིག་ཨ་ནི་བཟུམ་སྦེ་འོང་པ་ཅིན་ད་དེ་གི་ཐབས་ཤེས་ཅིག་བཏོན་ད་དྲག་དྲག་གི། If there is a third telecom operator, TashiCell and bmobile will have competitions. That might help decrease the data charge since the telecom operators will have to compete for customers. ཐབས་ཤེས་ཅིག་བཏོན་སྦེ་ད་ཨ་ཙི་ཡུན་རིངམོ་སྦེ་ད་ཌ་ཊ་འདི་ཨ་ཙི་མི་ནི་མམ་ལེསི་ཨ་ནི་གཏོང་ནི་སྦེ་བཞག་ནི་ཟེར་ད། ང་བཅས་ཀྱིས་ཨ་ནི་འབྲུག་རྒྱལ་ཁབ་ནང་འབད་བ་ཅིན་ལགས། Being a student, I need data for online classes and assignments. The 99 data isn't sufficient for me at all. I think the government should do something about it. ཡུསི་འབད་དོ་ལགས། ང་བཅས་ཨོན་ལའིན་ཚུ་ནང་ཨ་ནི་ཀི་ལཱསི་ཚུ་ཊེཀ་འབད་འོང་། ཌ་ཊ་གི་ཨ་ཙི་ཙི་རེཊ་འདི་ཚུ་ཧའི། I don't know why the data charges are so high. Right now, my child is not even in school, and still my expenses on mobile data is high. I can't imagine the data expenses when my child starts going to school. ཨ་ཙི་ཧའི་ར་འགྱོ་འགྱོཝ་བཟུམ་སྦེ་ར་ཕིལ་འབད་ལགས། But the wait for the arrival of a new telecom operator looks likely to continue for now. Prime Minister Dr. Lotay Tshering says accommodating another telecom company would require additional infrastructure while straining the existing ones and disrupt the current balance achieved by the existing operators. Third party འདི་གིས། When we discussed about whether we should entertain a third telecom operator, everyone, experts, bureaucrats, and the cabinet agreed that opening up a third telecom operator could be disruptive. We discussed that if one of the existing operator does not get the license and a new operator does, the costs would go up. Everyone raised concerns about what would happen to the existing infrastructure. Addressing queries, the Prime Minister said adding another telco would not have much benefit to the public. Third party ཅིག་ཡོད་པ་ཅིན་ཀོན་ཌི་ཤཱན་ཅིག་ལས། There's no room for a third telecom operator for 681,000 Bhutanese. To divide the profit margin of the current market among three operators would not benefit the public much. གནམ་མེད་ས་མེད་ཅིག་ཨ་ནི་མིན་ནུག། As of December of 2021, there were more than 750,000 internet users and almost 780,000 mobile users in the country. For Karma Samten Wangda, Tshering Dicki for BBS News. The Thimphu police found a body of a 33-year-old man near the Chubachu City bus stop early this morning. According to the police, a passerby saw the body and immediately alerted them. The body was sent to the Jigme Dorji Wangchuck National Referral Hospital for a post-mortem. The police have yet to ascertain the cause of the death. According to the police, preliminary observations suggest no signs of foul play, but they said they cannot rule out the possibilities. The police are currently investigating the case. An 81-year-old mother and her 55-year-old daughter died when the Bolero pickup truck they were traveling in veered off the road in Punakha. The accident occurred at around 5:15 a.m. in Nyadulum of Bap Gewog. The driver and his wife were referred to the Jigme Dorji Wangchuck National Referral Hospital in Thimphu from Wangdue Phodrang Hospital. The vehicle carrying vegetables and four people was en route to Thimphu from Dagana. Police suggest drowsy driving as a possible cause of the accident. With a fund size of over 50 billion ngultrum, the National Pension and Provident Fund, or NPPF, has invested in assets like loans and bonds, term deposits with banks, and real estate, among others. According to the Chief Executive Officer of the NPPF, the organization has invested over 90% of its total fund size. However, the CEO says diversifying NPPF's investment is a challenge given the limited investment avenues in the country. The National Pension and Provident Fund is a major non-banking financial institution that manages pension and provident fund schemes of civil servants, employees of state-owned enterprises, corporations, and the armed forces. The NPPF also manage the provident funds of several private companies. The accumulated funds are invested in various assets to increase revenue and ensure the sustainability of the fund. As of June 2022, the NPPF has invested over 20 billion ngultrum in term deposits with banks. A further 18 billion ngultrum is invested in corporate and member loans. The NPPF has also bought over 2 billion ngultrums worth of bonds and has invested almost 2.5 billion ngultrum as equities in 15 companies listed on the Bhutan Stock Index. The NPPF CEO is hopeful that investment avenues in the country will broaden. Whatever fund in the form of contribution we add, the investment ratio vis-a-vis fund འབད་བ་ཅིན not less than 90%. We are fully utilizing whatever we get. We keep a very minimum for the day-to-day transaction གི་ལགས། So otherwise, if we keep it idle, limited investment avenues idle བཞག་པ་ཅིན, then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་པ་ལགས། The NPPF's income for the 2021 to 2022 financial year dropped by over 650 million ngultrum compared to the previous year. According to the NPPF, the decrease was due to poor economic performance owing to the COVID-19 pandemic and non-declaration of dividends by companies the NPPF has invested in equities. The NPPF received more than 900 million ngultrum in Provident Fund contributions from its members between July and December of last year. Kinzang Lhaden, BBS News. The residents of Sangha Choling Gewog in Samtse are unhappy with recent road maintenance work over their Gewog Center Road. The GC Road, considered one of the country's oldest, was repaired a few months ago. However, residents are disappointed as the road is already showing signs of deterioration. Just a few months after the Sangha Choling Gewog Center Road was freshly maintained, things have taken a turn for the worse. The road is already showing signs of wear and tear, with numerous potholes popping up along the 4-kilometer stretch. In addition, the plain cement concrete works done on the road are also deteriorating. Residents have observed that the concrete pavements started to deteriorate within a few weeks of their completion. Similarly, the construction of drains, which was also included in the maintenance project, was not executed properly, according to the residents. ནཱ་ལས་འགོ་བཙུགས་ཏེ་ནཱ་ཛི་རོ་ལས་འགོ་བཙུགས་ཏེ་ཡར་ཚུན་ཚོད་བལྟ་བ་ཅིན་གནམ་མེད་ས་མེད། The concrete pavements from here till the end of the road point started to wear out after just 2 weeks. ཡར་སོང་ནུག། ཏེ་ཨ་ནི་དེ་ག་དེ་སྦེ་ཨིན་ན་ང་བཅས་དེ་ཏེ་ཨིན་ཇི་ནིར་གྱི་སྐོར་ལས་འབད་བ་ཅིན་ཏེ་མ་པ་ལས་ག་ནི་མེད། Likewise, we also struggled a lot while the maintenance works were being carried out. The road was closed for almost 3 months. ཟླཝ་གསུམ་བཞི་དེ་ཅིག་ག་རི་སྣུམ་འཁོར་དེ་ཚུ་བཀག་བཞག། ཡར་དང་མར་འགྱོ་ནི་མེད། ड्रेन पनि अब हेर्नुहोस् न, अब ड्रेन तल तल छ। We are also not happy with the drainage works. Some of the drains are smaller in height when compared to the road. Likewise, some drains are not straight, while others are built in an elevated way. We do not know if these drains will serve its purpose. पानी एकदम ठुलो आएको छ भने सायद जान्छ होला, नभए त्यहाँबाट जाँदैन। यो अब मनसुन सिजन भयो है, हुँदैछ। With the onset of monsoon season, there will be a lot of flash floods happening along this stretch. And our children use this road to get to their school. Sometimes the flash flood is severe. It would be better if the drainage works can be improved and completed before the monsoon season. त्यो ड्रेनेज सिस्टम चाहिँ राम्रो भयो भने हाम्रो नानी, गाउँको नानीहरूलाई चाहिँ अलिकति सेफ्टी चाहिँ एकदमै छ होला। A group of 10 concerned residents recently wrote to the Gewog administration expressing their dissatisfaction with the renovation works on the GC road. According to the Sangha Choling Gewog administration, they have contacted the contractor multiple times, urging them to rectify the work. The Gewog has not taken over the road from the contractor as yet. The contractor has agreed to rectify the works along the entire road. According to the Gewog office, the contractor has committed to completing the necessary improvements by the mid of June. The renovation work on the Sangha Choling Gewog Center Road, which was constructed in the 1960s, were estimated to cost around 2.4 million ngultrum. This is Pasang Dorji for BBS News, Samtse. As small as Sangchulu town in Samdrup Jongkhar may be, it is also grappling with its own waste management issues. The problem is that the town, which has around 1,000 residents, does not have a waste disposal site. However, help is on the way. The Gewog office is planning to construct a landfill within the next 1 year. Besides the town's business community, the Gomdar Central School, a hospital, and the Gomdar Gewog office are all located in the riverside town. Without a proper waste disposal site, some residents dump garbage just behind their houses in open areas, and some burn it by the river bank. Here we don't have a place to dump waste, so we burn it. If there is a disposal site, we would throw it there. As we don't have a proper place to throw waste, for the time being we collect and burn it. Without a proper disposal site, we are facing lots of problems. Some residents like Bhakta Bahadur Cintury take their waste all the way to the Samdrup Jongkhar Thromde landfill, which is located more than 70 kilometers away. Bhakta has been doing this for the last 4 months. It is difficult to manage our waste here as we are not allowed to throw it. So I pile up my waste and take it to Samdrup Jongkhar when I go for shopping. The Gomdar Gewog office says they identified one area in the past but could not convert it to a waste disposal site since it is located near a water source. However, the office is now looking for another location. We could not develop the disposal site because, as per rules, such sites cannot be constructed near roads and water sources. So we are looking for a feasible area. We are trying to develop it within the first year of the 13th Five-Year Plan. The district environment sector says they are also advising residents against illegal dumping of wastes. The office says until a proper waste disposal site is identified, residents will have to dump their waste at the Samdrup Jongkhar Thromde landfill. For Kinley Wangchuk in Samdrup Jongkhar, this is Kipchu for BBS News. In Lhuentse, the district administration is carrying out land management work at Jasabi village, which was hit by a flash flood last year. The flood resulted in the tragic loss of lives and extensive damage to acres of land. To ensure the safety of the villagers, the district administration has also decided to relocate the village to a safer place. This is Jasabi village under Kurti Gewog with a population of about 25 people. The village endured the devastating impact of a flash flood in the early hours of 30th September last year. The disaster claimed the lives of five individuals and left behind a trail of destruction, affecting properties, crops and livestock. But efforts are underway by the district administration to manage land. In order to restore safety and security, two excavators have been deployed by the district administration to carry out essential land management works, including the removal of boulders. Remarkable progress has already been made, with work completed on more than 7 acres of land. The flash flood last year destroyed about 18 acres. Firstly, that land is very fertile. Secondly, in our religion point of view, they have the deities that to be celebrated, which we call the Priu, and also it's the one Chiwog of the Kurti Gewog. So upon our consultation with the public, then people, they decided to shift their house because it's a risk again to the flood. After the flash flood, the villagers had to import everything, including rice, as their land was filled with boulders and debris. In the past, the village was self-sufficient in cereals. But the land management works have brought hope to the villagers. It was impossible for us to clear the boulders. There are boulders that even machines are facing difficulty to move. So people are happy with the work progress. We are provided with land to construct a house in a safer place. Since we do not have to buy the land, we agree to relocate. We were born and raised here. We cannot think of going anywhere. The 1.5 million land management project, which began in January this year, is expected to end in April next year. But until the village is relocated, they will have to continue living with their relatives in nearby villages. For Karma Wangdi in Lhuentse, this is Kipchu for BBS News. About 5 years ago, most schools in the country started giving fortified rice, which is enriched with vitamins and minerals, to its students. Since then, the Education Ministry reported a significant reduction in instances of malnutrition and an overall improvement in children's health. With support from the World Food Programme, the ministry has been able to ensure that students receive essential nutrients for their well-being by replacing normal rice with the fortified one. Fortified rice is imported from India and then blended with local rice by the Food Corporation of Bhutan in Phuentsholing. According to the Education Ministry, it is distributing fortified rice to 500 schools across the country as of now under the National School Feeding Programme. Fortified rice, it has played a very pivotal role in enhancing the health of our children. The recent study by Ministry of Education and Skills Development and the World Food Programme, it showed that the children in the boarding schools are with a better BMI, body mass index, compared to those in the day scholars actually, and which clearly shows that the fortified rice has really helped to enhance the health of our children. Jemina Primary School in Thimphu is one of the schools under the National School Feeding Programme. The school provides lunch to about 300 students. According to the school's principal, they started providing fortified rice to students in 2020. The principal added that there have been no incidences of malnutrition in the school since then. At the growing age, I think it's important to have all the vitamins in place for our children to grow well, because that really plays an important role in their holistic development physically, actually. And fortified rice, it contains vitamin B1, B3, B6, B9, B12, iron, zinc, and vitamin A. The chief program officer also said that iron supplements through fortified rice have reduced iron deficiencies among girls. According to the Annual Health Bulletin 2022, incidences of malnutrition in the country have decreased since 2019. This is Deki Lhazom for BBS News. Have you ever seen young and adults alike glued to their mobile screens playing PUBG? Well, for years, PUBG, a mobile game, has been popular in the country and around the globe. While many play the game for leisure, a group of six Bhutanese women have taken PUBG battles to the international stage. The group has so far played in six international tournaments under the Bhutanese flag. D6D Queens, a group comprising working adults and students, are part of the Bhutan Mobile Gaming Association. The players train daily in international unranked matches. Despite being engaged with their everyday tasks, the group manages to train at least an hour a day. The D6D Queens recently came in fifth out of 16 teams in an international tournament. Three of the six players in the group are residing outside Bhutan. There's not many girls player in our Bhutan. We competed, we started as a first Bhutanese female clan to go out of Bhutanese community and then participate in different countries like Bangladesh, Nepal, Maldives, Malaysian, and also Philippines lobby. And then we got invited to a lot of slots, a lot of free platforms where we can play. For the three players who live in Bhutan, their biggest challenge is internet speed. The challenges we face while playing the international scrim, it's like we get a lot of net problems and device problems. It's very low compared to the others, so it's very low. For me here, I play below 100 MS. MS is a internet fastness, how fast your internet is. So I play around, like, below 100, but then my other girls who are in Bhutan, their MS is like 160, like, you know, sometimes it goes up to 200, and then it becomes so hard to play. Second is that the society, the acceptance, the acknowledgement that, yes, guys, there are girl gamers in the country that exist, are trying to represent the country at their very best level as well, with the humility. E-sport players can earn a living through prize money from tournaments. A professional gamer can also earn by signing contracts with organizations or teams that provide salary on a monthly basis. Sponsorship from people and companies that want to promote their products also provide them with financial aid. Moreover, streaming their gameplay can also lead to revenue from subscription and donation from viewers. The D6D Queen says that the team is taking baby steps at the moment. They believe that through prize pools and sponsors, Bhutanese gamers can also make a career out of e-sports. For Singye Dema, Sonam Yuden, BBS News. Phuentsholing City FC's dreams of making it to the BOB Bhutan Premier League is all but over after losing 3-2 to Namla FC today. Namla FC, on the other hand, go level on points with BFF Academy in second position, securing their place in the BOB Bhutan Premier League. Tomorrow, Tuensang FC will take on Samtse FC at 2 p.m. at the RTC Football Ground in Thimphu. Now, let's take a look at our top stories again. No market for third telecom operator for now, according to the Prime Minister. NPPF unable to diversify its investments due to limited investment avenue in the country. And fortified rice helps enhance health of students in the country. And in the weather update, tomorrow is expected to be partly cloudy with gusty wind in isolated places. The weather on Thursday and Friday is likely to be partly to mostly cloudy with light rain towards the evening and night hours. Thunderstorms and lightning can be expected over isolated places. And that is all from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Food Corporation of Bhutan Limited informs all farmers or growers of Western and Central region that the auction yard in Phuentsholing shall resume its operation from 1st of June 2023 to facilitate the marketing of agricultural produces. Therefore, all are requested to bring your citizenship identity card to avail the auction services. The Dzongkhag administration in Paro requests the 55 building owners of Paro Thongdi town, whose name list are uploaded in their website www.paro.gov.bt, to attend the meeting on 6th of June 2023 at 2 p.m. in the Wangzha Gewog Meeting Hall regarding demolition of the unauthorized structures that are in violation to the Bhutan Building Regulation 2018. The building owners who are unable to attend must appoint their representatives with the power of attorney. Note that in case of non-attendance, the Dzongkhag administration in Paro will be compelled to take immediate action to demolish the structures. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོག་པ་ག་གི་ན་མང་གི་ན་བ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ག་རྟེན་བཟང་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཏུ་ལ་ལོན་ད་ཟེ་རེ་ཤི་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དང་ཙ་ཏོ་ལིག་པོ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་དང་ཀའོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ན་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དང་མེ་རག་ག་བུ་ལི་ཁི་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard, Just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅ་ལ། ཐིང་པོ་ག་ནི་བག་ཐུར་ཏེ་ཌྲའི་ཝར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལེ་ཨོན་ཆོ་ཅ་ལེ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཕི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཨུ་ཧེ་ད་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. iSpot, located at Thimphu Northern Building, first floor, near Norling Building, takes pride in offering a wide range of Apple products at competitive prices, all of which come with international warranty. The first Apple authorized reseller in the country provides authentic official Apple products with 1 year worldwide official Apple warranty. We offer legitimate after-sales services directly from Apple, ensuring reliable support. The incredible Apple Watch has not only arrived but is now available at iSpot store. Additionally, we take pride in providing the best trade-in options, enabling customers to upgrade to a new device by exchanging their old one. Furthermore, we offer exclusive up to 24 months of EMI financing in partnership with Tashi Bank, making it more convenient for customers to afford their desired Apple products. Make your way to iSpot today and discover the perfect combination of the latest Apple Watch and phone, accompanied by the best services and convenient sales option available. For details, call us at 171 02020 or visit www.ispot.store. The Paro College of Education announces vacancy for the post of one ECCD facilitator for immediate recruitment. Interested eligible candidates may submit your applications along with the relevant documents via online portal RUBIMS, https://ims.rub.edu.bt within 12th of June 2023 before 12 noon. Please note that only the shortlisted candidates will be contacted for the selection interview. For further information, please contact Administrative Assistant at 08271917 during office hours. The Druk Green Power Corporation Limited notifies the general public that with the onset of monsoon, the gates for the diversion dam of Mangdechhu Hydropower Plant on Mangdechhu River shall be operated to discharge excess water downstream of the dam. There shall also be release of water from the dam gates when the machines are shut down for periodic inspection or during grid failure. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of Mangdechhu Dam. The Mangdechhu Power Plant shall not be held responsible for any mishaps arising from non-compliance to this notification. The Department of Industry under the Ministry of Industry, Commerce and Employment informs that they have come across some business licenses where the validity of the license is more than 1 year, except for cottage scale registration and micro trade registration certificates, for which validity is 3 years. All other licenses needs to renew annually as per the rules. In this regard, the department requests all the business license holders to kindly check the validity of your license. In the event the validity of the business license is found to be more than a year, kindly report to your respective regional office of Industry, Commerce and Employment for necessary correction immediately. The department highly regrets the inconvenience caused due to some system errors on certain occasions. The The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for maintenance of 11 kV from Upper Semtokha to Chamgang on 3rd of June 2023 from 8:30 AM to 6:30 PM. In this regard, there will be no power supply in Upper Semtokha and whole of Chamgang. However, the BPC will make every efforts to restore the power supply at the earliest. Therefore, all concerned are requested to cooperate during shutdown. For details, please call 1250. They regret for the inconvenience caused. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. The Bhutan Power Corporation Limited informs the general public that BPC have implemented a customer centricity system to establish clear responsibility and bring accountability in the ownership of the energy meters and for faster supply connections, besides providing other prompt services. To move to customer centricity, the property owners and tenants can register by declaring your current consumer number to get a new business partner number and consumer number in your own name and address. These will identify electricity customers as owner and tenant. The owners needs to submit a proof of property ownership document, either a copy of Lhatham or an occupancy certificate. The tenants needs to submit a proof of tenancy, which can be tenancy agreement or undersigning from the property owner. BPC requests all its valued customers to kindly register on its customer-centric portal to convert from the present meter-centric to a customer-centric customer. To register, please visit www.bpc.bt and click on Customer-Centric Portal. For assistance, please call 1250 or visit ESD office in your respective dzongkhags. They solicit the general public for your kind cooperation and prompt action. This is with reference to the press release from the Reserve Bank of India issued on 19th May 2023 concerning the withdrawal of rupees 2000 banknotes from circulation in India. In this regard, in continuation to their notification issued in August 2017, the Royal Monetary Authority once again informs the general public that Indian rupee denomination of INR 2000 is not permitted for exchange in Bhutan. Therefore, RMA urges the general public to refrain from accepting Indian rupee of denomination INR 2000. འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་FM མེ་གྷ་ཧརཊས་99.98ཀྱི་ཐོག་ལས་རྒྱང་བསྒྲགས་གཉིས་པ་སྲུང་མཁན་མངོན་གསལ་གྱི་ལས་རིམ་གསན་མི་ག་ར་ལུ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་བྱམས་པ་རྒྱལ་མཚན་གྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ལྟོ་གི་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་བརྒྱད་པ་འདི་གསན་ཚུགས་ཟེར་ཞུ་ནི། ཆུ་ཚོད་2དང་སྐར་མ་15ལུ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་རྩ་ཚན་28པ་འདི་གསན་ཚུགས། ཆུ་ཚོད་2དང་སྐར་མ་30ལུ་འབོད་སྒྲ་འཐེན་ནི་གི་སྐོར་ཐེངས་གཉིས་པ་འདི་མངོན་གསལ་སྦེ་འགོ་འདྲེན་འཐབ་སྟེ་ཕུལ་འོང་། ཆུ་ཚོད་3ལུ་རྒྱལ་ཡོངས་གོང་འཕེལ་གྱི་ལས་རིམ་དང་ཆུ་ཚོད་3དང་སྐར་མ་30ལུ་ཆོས་ཕྱོགས་ཀྱི་ལས་རིམ། ཆུ་ཚོད་4ལུ་རྩེད་རིགས་ཀྱི་ལས་རིམ་དང་ཆུ་ཚོད་4དང་སྐར་མ་30ལུ་ཨ་ལུ་གི་ལས་རིམ། ཆུ་ཚོད་5ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་5དང་སྐར་མ་30ལུ་འཕྲལ་གྱི་ལས་རིམ་དང་ཆུ་ཚོད་6ལུ་གནས་ཚུལ། ཆུ་ཚོད་6དང་སྐར་མ་30ལུ་ལམ་སྲོལ་གྱི་ལས་རིམ་དང་ཆུ་ཚོད་7ལུ་གནས་ཚུལ་དང་ཁྱབ་བསྒྲགས། ཆུ་ཚོད་7དང་སྐར་མ་30ལུ་ཨམ་སྲུ་གི་ལས་རིམ་དང་ཆུ་ཚོད་8ལུ་གནས་ཚུལ་དང་ཁྱབ་བསྒྲགས། དེ་བཟུམ་སྦེ་ཆུ་ཚོད་8དང་སྐར་མ་30ལུ་ས་གནས་བྱུང་རབས་ཀྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་སྟེ་གི་སྦེ་ཆུ་ཚོད་9ཚུན་ཚོད་ལུ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་གསན་ཚུགས་ཟེར་ཞུ་ནི། དེ་གི་བར་ན་ལས་ཕར་གླུ་གཞས་དང་ལས་རིམ་འདི་ཚུ་ཡང་སྤྲོ་བ་ཆེ་ཏོག་ཏོ་སྦེ་ར་གསན་ཚུགས་ཟེར་ཞུ་ནི་ལགས། ད་ལྟོ་གི་ནང་ལུ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་དགུ་པ་འདི་གསན་གནང་ཟེར་ཞུ་ནི། སྤྱི་ལོ་1972ལུ་ཐོན་པའི་གི་ཀུན་གསལ་གསར་ཤོག་ནང་ལུ་བཀོད་དོ་བཟུམ་ཨིན་པ་ཅིན་སྤྱི་ལོ་1972ཟླཝ་10པའི་གི་ཚེས་20གི་ཚེ་དྲོ་པ་ཆུ་ཚོད་10ལུ་མི་དབང་མངའ་བདག་རིན་པོ་ཆེའི་སྐུ་ཕུང་ཐིམ་ཕུག་ལས་བུམ་ཐང་གདན་འདྲེན་ཞུ་བའི་གི་སྐབས་སེམས་རྟོགས་ཁ་ཟམ་པ་ལུ་ཏེ་དྲག་པོའི་གི་བསྟན་སྲུང་དམག་མི་གི་འགོ་དཔོན་དང་དམག་སྡེ་དེ་ལས་དྲུང་ཡིག་ཚུ་དང་སློབ་ཕྲུག་ཚུ་གློད་པའི་མི་སེར་ཚུ་གིས་ཏེ་ལམ་གྱི་གཡས་གཡོན་ལས་གྱལ་གནང་སྟེ་སྦེ་ཏེ་ལག་པར་སྤོས་དང་མེ་ཏོག་འབག་ཁ་ལས་མ་ཎི་བགྱང་སྟེ་ཞིང་གཤེགས་མི་དབང་མངའ་བདག་རིན་པོ་ཆེ་ལུ་མྱ་ངན་གུས་འདུད་ཞུ་བར་དཔུང་འཛོམས་འབད་ལུགས་བཀོད་ནུག། དེ་སྦེ་བྱོན་ཏེ་སེམས་རྟོགས་ཁ་ཕེབས་པའི་གི་སྐབས་ལུ་ཏེ་མི་སེར་དང་གཞུང་གཡོགཔ་དེ་ལས་རིག་གནས་སློབ་གྲྭའི་གི་བླམ་དང་སློབ་ཕྲུག་ཚུ་གིས་ཏེ་ཞིང་གཤེགས་མཆོག་ལུ་གུས་འདུད་མཐའ་མ་ཞུ་སྟེ་སྦེ་སྤོས་དང་བསང་བཏང་མ་ཚད་ལམ་ཁ་ལུ་རྐྱེན་ངན་བར་ཆད་མ་བྱུང་བར་ཏེ་བུམ་ཐང་ལུ་བདེ་བར་ཕེབས་པའི་གི་དོན་ལུ་ཏེ་ཁ་ཏོན་བཏང་སྟེ་སྦེ་སྨོན་འདེབས་ཚུ་ཡང་ཏེ་ཞུ་ནུག་ཟེར་བཀོད་ནུག། ཆིབས་གྲལ་རྡོ་ཅོག་ལ་ཕེབས་པའི་གི་སྐབས་ལུ་ཏེ་མི་སེར་གཉིས་གཉིས་གསུམ་གསུམ་དང་10 11འབད་མི་སྡེ་ཚན་ཐ་ན་ཏེ་ནོར་རྫིཔ་ཚུ་གིས་ཏེ་ལག་པར་སྒོང་རྡོག་དང་ཤིང་འབྲས་ཆུམ་འབག་སྟེ་སྦེ་བསང་དང་སྤོས་གཏིགས་ཏེ་སྦེ་ཁུ་སིམ་སིམ་སྦེ་ཏེ་མྱ་ངན་གྱིས་གདུང་བའི་གི་རྣམ་འགྱུར་སྟོན་ཐོག་ལས་ལམ་ཁ་ལུ་གུས་འདུད་མཐའ་མ་ཞུ་བར་ཐོན་ཡོདཔ་ཨིན་མས། ཏེ་མཎྜལ་སྒང་ལུ་ཕེབས་པའི་གི་སྐབས་ལུ་ཏེ་རྗེས་དྲན་ལྷན་ཁག་གི་དྲུང་ཆེན་ཀེ་ལེགས་གྲུབ་ཀྱིས་གཙོས་ཏེ་ཉེ་འདབས་ཀྱི་དགོན་པའི་གི་བླམ་དང་གཡུས་ཁ་གི་མི་སེར་ཚུ་གིས་ཕེབས་བསུ་ཞུ་ནི་གི་དོན་ལུ་སྐུ་ཐང་གངས་ཅན་ཚུ་དཔྱངས་ཏེ་སྦེ་མཆོད་མེ་ཕུལ། ཤིང་འབྲས་ཀྱི་ཐོག་སྐས་བསྒྲིགས་ཏེ་སྦེ་ཕུལ། སྨོན་ལམ་བཏབ་སྟེ་སྦེ་སྡོད་ནུག། ཆིབས་གྲལ་ལེགས་པའི་ས་ལུ་ཕེབས་པའི་གི་སྐབས་ལུ་ཏེ་དབང་འདུས་ཕོ་བྲང་རྫོང་ཁག་གི་འགོ་དཔོན་དང་བསྟན་སྲུང་དམག་མིའི་དམག་སྦྱོང་ལྟེ་བ་དེ་ལས་ཁྲིམས་སྲུང་འགག་པ་དང་དྲན་དྲག་ཨིམ་ཏྲ་ཚུ་ག་ར་ཏེ་མི་སེར་ཚུ་དང་གཅིག་ཁར་དེ་ཁར་དཔུང་འཛོམས་སྦེ་སྡོད་ནུག་ཟེར་མས། དབང་འདུས་ཕོ་བྲང་རྫོང་བདག་དང་རབ་འབྱམས་ཚུ་གིས་ཏེ་སྐུ་པུར་ལུ་ཕྱག་དབང་བཅར་ཚརཝ་ཅིག་དྲག་པོའི་རུ་ཁག་གིས་ཏེ་མྱ་ངན་གྱི་དུས་སུ་ཞུ་ནུག། ཆིབས་གྲལ་བུམ་ཐང་ལུ་མ་ལྷོད་རིང་ལུ་ལམ་བར་ན་སྐུ་ངལ་གནང་བའི་སྐབས་ལུ་ཏེ་ཞིང་གཤེགས་ཀྱི་ཐུགས་མཉེས་པའི་གི་རིགས་ཚུ་སྐུ་པུར་གྱི་སྐུ་མདུན་ལུ་དྲངས་ཡི་ཟེར་ཡང་ཏེ་དེ་སྐབས་ཕྱག་ཞུ་མི་ཏེ་ཁྲིམས་གྲལ་རྩ་རྒས་ཀྱིས་བཤད་ནི་འདུག། དབང་འདུས་ཕོ་བྲང་གི་ཟམ་པ་ལུ་བསྟན་སྲུང་དམག་མི་དང་ཨིམ་ཏྲ་དེ་ལས་དྲན་དྲག་དང་གཞུང་གཡོགཔ་བླམ་གནས་བརྟན་གྱིས་གཙོས་པའི་གི་རབ་སྡེ་དགེ་སློང་དམངས་ཀྱིས་ཏེ་ཕེབས་བསུ་ཞུ་བར་བཅར་ཏེ་སྦེ་སྐུ་པུར་དབང་འདུས་ཟམ་པར་ཕེབས་པའི་གི་སྐབས་རབ་སྡེ་དགེ་སློང་ཚུ་གིས་སེར་སྦྲེང་གི་སྒོ་ལས་ཏེ་ཕེབས་བསུ་ཞུ་ཡི་ཟེར་མས། དེ་ལས་སེར་སྦྲེང་དང་བཅས་པའི་གི་སྒོ་ལས་ཏེ་མྱ་ངན་ཆིབས་གྲལ་བརྩམས་ཏེ་སྦེ་སྐུ་པུར་རྫོང་གི་ཕོ་བྲང་ནང་གདན་འདྲེན་ཞུ་སྟེ་སྦེ་ཏེ་དབང་འདུས་ཕོ་བྲང་ལུ་དགུང་ཞག་གཅིག་བཞུགས་པའི་གི་ནངས་པ་ཟླཝ་10པའི་གི་21གི་དྲོ་པ་ཆུ་ཚོད་7ལུ་ཏེ་དབང་འདུས་ཕོ་བྲང་ལས་ཀྲོང་གསར་ལུ་གསོལ་ཐབ་ཕེབས་ནུག། གསོལ་ཐབ་བཏེགས་ཏེ་སྦེ་བྱོན་པའི་གི་ཏེ་ལམ་ཁ་ལུ་ཡང་ཏེ་མི་སེར་སྟོང་ཕྲག་ལས་བཅད་མི་ཚུ་གིས་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་པུར་ལུ་གུས་འདུད་མཐའ་མ་ཞུ་ཡི་གི་དོན་ལས་ཤོག་བསྒྲིགས་ཏེ་སྦེ་ཏེ་ལམ་ཁ་ལུ་ཐོན་མི་གྱངས་ཁ་མ་ཆོདཔ་སྡོད་ནུག་ཟེར་མས། ཕྱི་རུ་ཆུ་ཚོད་4ལུ་ཏེ་ཀྲོང་གསར་ལུ་ཕེབས་ཅི་ཟེརཝ་ད་ཏེ་ཀྲོང་གསར་ལུ་མ་ལྷོད་པའི་གི་ཀི་ལོ་མི་ཊར་5དེ་ཅིག་གི་ས་ཁ་ལས་ཏེ་མི་སེར་དང་གཞུང་གཡོགཔ་དགེ་སློང་དང་དྲན་དྲག་གི་ལས་མི་སྟོང་ཕྲག་ལས་བཅད་མི་ཚུ་མིག་ལས་མིག་ཆུ་ཐོན་ཏེ་སྦེ་ཏེ་མྱ་ངན་གྱིས་གདུང་བའི་གི་རྣམ་འགྱུར་སྟོན་ཐོག་ལས་སྦེ་ཏེ་ལམ་ཁར་ཐོན་སྡོད་ནུག་ཟེར་མས། ཀྲོང་གསར་ལུ་ཕེབས་ཞིནམ་ལས་སྐུ་པུར་ཕོ་བྲང་ནང་གདན་འདྲེན་ཞུ་སྟེ་སྦེ་ཏེ་དགུང་ཞག་གཅིག་གི་རིང་ཚོགས་འཁོར་ཕུལ་ཏེ་བཞག་པའི་གི་ནངས་པ་ཏེ་སྤྱི་ཚེས་22གི་དྲོ་པ་ཆུ་ཚོད་7ལུ་ཏེ་སྐུ་པུར་བུམ་ཐང་ལུ་བཞུགསཔ་ད་ཀྲོང་གསར་གྱི་མི་སེར་དང་རབ་སྡེ་གི་དགེ་འདུན་པ་ཚུ་ག་ར་ལམ་ཁ་ལུ་སྤོས་དང་བསང་ཕོར་བཞེས་ཏེ་སྦེ་ཏེ་ལམ་ཁ་ལུ་ཐོན་ཏེ་དགེ་འདུན་པ་ཚུ་གི་ཞལ་ལས་ སྨོན་ལམ་འུ་དི་རི་རི་གནང་སྟེ་སྦེ་ཏེ་མྱ་ངན་གུས་འདུད་ཀྱི་མཇལ་ཁ་མཐའ་མ་ཞུ་ཡོདཔ་ཨིན་མས། སྐུ་པུར་ཡོ་ཏོང་ལ་ཕེབས་པའི་གི་སྐབས་ལུ་ཨ་ཞེ་ཆོས་སྐྱིད་དང་དྲག་ཤོས་སྟོབས་དགའ་རིན་པོ་ཆེ་དེ་ལས་རྒྱ་གར་རྫོང་བདག་ཚུ་གིས་ཏེ་ཡོ་ཏོང་ལ་རྡོ་རྗེ་དགོན་པ་ལུ་ཉིན་གུང་གི་གསོལ་ཚོགས་ཅིག་ཡང་དྲངས་ཡི་ཟེར་མས། ཏེ་དེ་ཁ་ལས་བྱོན་ཏེ་ཏེ་རྒྱལ་རྩ་ལུ་ཕེབས་པའི་སྐབས་ལུ་ཏེ་རྒྱལ་རྩ་གི་མི་སེར་ཚུ་གིས་སྐུ་པུར་ལུ་མཛད་བྲེལ་དང་གཅིག་ཁར་བྱོན་མི་ཆ་མཉམ་ལུ་གསོལ་ཇ་འབྲས་སིལ་བཅས་པ་དྲངས་པའི་ཁར་ལུ་དེ་ནང་བླམ་ཆོསཔ་སྟོང་ཕྲག་ལས་བཅད་མི་ཚུ་གིས་གུས་འདུད་ཞུ་བར་བཅར་ཏེ་སྦེ་སྨོན་འདེབས་དང་མྱུར་བྱོན་གསོལ་འདེབས་ཚུ་ཞུ་སྟེ་ཏེ་མཐའ་མའི་གི་མཇལ་ཁ་ཞུ་ཡི་ཟེར་དེ་སྐབས་ཀྱི་ཏེ་ཀུན་གསལ་ནང་ལུ་བཀོད་ནུག། སྐུ་པུར་གདོང་པ་བཀྲ་ཤིས་ཆོས་གླིང་ཕོ་བྲང་ནང་ལུ་གདན་འདྲེན་ཞུ་སྟེ་སྦེ་ཕོ་བྲང་དེ་ནང་ཆུ་ཚོད་1གི་རིང་ལུ་བཞུགས་སུ་གསོལ་ཏེ་སྦེ་ཏེ་མཛད་བྲེལ་དང་བསྔོ་སྨོན་ཚུ་ཞུ་ཞིནམ་ལས་ཏེ་ཀི་ཀི་ལ་བརྒལ་ཏེ་སྦེ་སྐུ་པུར་དབང་འདུས་ཆོས་གླིང་བྱམས་པ་ལྷ་ཁང་ནང་ཚར་གཅིག་གདན་འདྲེན་ཞུ་སྟེ་སྦེ་དུས་ཡུན་སྐར་ཆ་20དེ་ཅིག་གི་རིང་ཏེ་མཆོད་འབུལ་ཚུ་མཛད་ཞིནམ་ལས་སྐར་མ་20གི་ཤུལ་ལས་ཏེ་སྐུ་རྗེས་ལུ་གདན་འདྲེན་ཞུ་ནུག། སྐུ་རྗེས་ལུ་ཕེབས་པའི་གི་སྐབས་ལུ་ཡང་ཏེ་མི་སེར་སྟོང་ཕྲག་ལས་བཅད་མི་ཚུ་གིས་གུས་འདུད་ཕེབས་བསུ་ཞུ་བར་བཅར་བའི་སྐབས་སྐུ་པུར་གུ་རུ་ལྷ་ཁང་ནང་གདན་འདྲེན་ཞུ་སྟེ་སྦེ་ཉིན་ཞག་གསུམ་གྱི་རིང་ལུ་ཚོགས་འཁོར་གྱི་རྒྱུན་བཙུགས་ཏེ་ཉིན་ནུབ་བྱས་ཏེ་ཏེ་དགེ་སྦྱོར་མཛད་པའི་སྐབས་ལུ་ཏེ་མི་དབང་ཞིང་གཤེགས་མཆོག་ལུ་མྱ་ངན་གུས་འདུད་ཞུ་ནི་གི་དོན་ལུ་མི་སེར་དང་བླམ་ཆོསཔ་ལ་སོགས་པ་ཏེ་ཁྲི་ཟུར་ལས་བཅད་དེ་སྦེ་འཛོམས་ནི་དེ་གིས་ཏེ་བུམ་ཐང་སྐུ་རྗེས་ཀྱི་ས་གནས་དེ་ཁྲོམ་ཚོགས་སྦོམ་ཅིག་ལུ་གྱུར་ནུག་ཟེར་མས། སྤུར་སྦྱང་མ་རན་པའི་གི་གོང་ལས་ཏེ་བུམ་ཐང་སྐུ་རྗེས་ལྷ་ཁང་དེ་ཚུ་ཆ་མཉམ་ཀ་ར་བཏང་ལྷ་དང་སྲབ་ཆགས་ཏེ་སྦེ་ཏེ་སྤུར་སྦྱང་གི་དོན་ལུ་བཅའ་སྒྲིག་ཚུ་མ་བཏུབ་བཏུབ་སྦེ་རྐྱབ་ཡོདཔ་མ་ཚད་སྤུར་ཁང་ཡང་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཟོ་བཀོད་ཕུན་སུམ་ཚོགས་པའི་གི་སྒོ་ལས་བཞེངས་གནང་ཡོདཔ་ཨིན་མས། དེའི་སྐབས་ལུ་ཏེ་དྲན་དྲག་གི་ལས་མི་ཚུ་གིས་ཕྱགས་སྙིགས་མི་ལོང་ནི་གི་དོན་ལུ་ཏེ་ལམ་དང་ཕྱགས་བདའ་རྐྱབ་ཡོདཔ་ཨིན་རུང་ཨེམ་ཕྲུག་ཚུ་གིས་འཕྲོད་བསྟེན་གྱི་དཀའ་ངལ་མི་འབྱུང་ནི་གི་དོན་ལུ་སྨན་གྱི་རོགས་རམ་ཚུ་ཡང་ཏེ་བཀྲམ་སྤེལ་འབད་ཡི་ཟེར་བཀོད་ནུག། དེ་སྐབས་སྤུར་སྦྱང་མེ་མཆོད་ཕུལ་བའི་སྐབས་ལུ་ཏེ་མཐའ་མའི་གི་མྱ་ངན་གུས་འདུད་ཞུ་བའི་དོན་ལུ་ཕྱིའི་རྒྱལ་ཁབ་ཚུ་ནང་ལས་སྐུ་མགྲོན་བྱོན་པའི་གི་སྐོར་ལས་དུམ་གྲ་ཅིག་ཁ་གསལ་ཏེ་སྦེ་བཤད་པ་ཅིན་སྤྱི་ཟླ་10པའི་གི་སྤྱི་ཚེས་5ལུ་རྒྱ་གར་གྱི་སྐུ་ཚབ་སྣུམ་འཁོར་ནང་སྦེ་བྱོན་ཏེ་ཏེ་བུམ་ཐང་ལུ་ཉི་མ་ཆུ་ཚོད་2དང་སྐར་མ་30ལུ་ཕེབས་ནུག། ཏེ་ཉིནམ་ཤུལ་མ་གི་ཚེ་རྒྱ་གར་གྱི་ཕྱི་འབྲེལ་ལྷན་ཁང་ནང་ལས་སྐུ་ཚབ་བུམ་ཐང་ལུ་བྱོན་ཡོདཔ་མ་ཚད་ཏེ་གཞན་ཡང་སྐུ་མགྲོན་ལེ་ཤ་ཅིག་ར་ཏེ་བུམ་ཐང་ལུ་བྱོན་ནུག། དུས་ཚོད་འདི་ནང་ར་རྒྱལ་བ་ཀརྨ་པ་ཡང་སྣུམ་འཁོར་ནང་ཕྱག་ཕེབས་གནང་སྟེ་སྦེ་བུམ་ཐང་ལུ་ཕེབསཔ་ད་ཏེ་མི་རྗེ་བསྟན་རྒྱས་བློན་པོ་མཆོག་གིས་ཕེབས་བསུ་ཞུ་ནུག། རྗེ་མཁན་པོ་གིས་གཙོས་པའི་གི་དགེ་སློང་ཞལ་གྲངས་100སྤུངས་ཐང་ཁ་ལས་ཏེ་ཐིམ་ཕུག་དང་ཀྲོང་གསར་བརྒྱུད་དེ་སྦེ་ཏེ་སྣུམ་འཁོར་ནང་ལུ་བྱོན་ཏེ་ཏེ་སྤྱི་ཟླ་10པའི་གི་སྤྱི་ཚེས་26ལུ་ཏེ་བུམ་ཐང་ལུ་ཕེབས་ནུག། དིལ་མགོ་མཁྱེན་བརྩེ་རིན་པོ་ཆེ་ཡང་ཏེ་དུས་ཚོད་བྱོན་ཡོདཔ་ལས་གཉིས་ཆ་ར་སྐུ་འཁོར་དང་བློན་པོ་དེ་ལས་མཆོད་རྟེན་དཔོན་ཁག་ཚུ་གིས་ཏེ་ཕེབས་བསུ་ཞུ་ནུག། ཟླཝ་10པའི་གི་26ལུ་རྒྱ་གར་དྲག་པོའི་གི་དམག་དཔོན་ཡང་བྱོན་ཡོདཔ་མ་ཚད་ཟླཝ་10པའི་གི་27གྱི་དྲོ་པ་ཆུ་ཚོད་7ལུ་ཏེ་སྐུ་པུར་སྤུར་ཁང་ནང་གདན་འདྲེན་ཞུ་བའི་གི་སྐབས་ལུ་ཏེ་དགེ་སློང་ཚུ་གིས་སེར་སྦྲེང་དང་དྲག་པོའི་དམག་མི་ཚུ་གིས་ཏེ་བ་ཛ་ཝ་ལ་དང་བཅས་པའི་གི་སྒོ་ལས་ཞུ་ནུག། ཟླཝ་10པའི་གི་27གྱི་ཚེ་ཏེ་རྒྱ་གར་གྱི་སྲིད་བློན་ཨིན་དི་ར་གྷན་དྷི་མཆོག་ཐད་འཕུར་གནམ་གྲུ་ཐོག་ལས་སྦེ་སྐུ་རྗེས་ལུ་བྱོན་ཡོདཔ་ལས་ཏེ་བུམ་ཐང་སྐུ་རྗེས་ཐང་ནང་ལུ་དྲོ་པ་ཆུ་ཚོད་9དང་སྐར་མ་25ལུ་ཐད་འཕུར་ལས་བབས་པའི་སྐབས་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་འབྲུག་གི་བློན་པོ་ལྷན་ཁག་དེ་ལས་གཞུང་གི་ཆེ་མཐོའི་འགོ་དཔོན་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཏེ་དྲག་ཁག་གསུམ་གྱི་དམག་མི་དེ་ལས་ཨིམ་ཊ་དང་དྲན་དྲག་གི་དམག་མི་ཚུ་གིས་ཏེ་ཕེབས་བསུ་ཞུ་ནུག། ཨིན་དི་ར་གྷན་དྷི་མཆོག་གིས་ཕྱག་ཞུ་སྟེ་སྦེ་ཏེ་རྒྱ་གར་ལུ་སྡོད་མི་ཏེ་འབྲུག་གི་སྐུ་ཚབ་བློན་པོ་པདྨ་དབང་ཕྱུག་འོང་སྟེ་སྦེ་ཏེ་དེ་ཚེ་ཉིནམ་ཆུ་ཚོད་11ལུ་བློན་ཆེན་ཨིན་དི་ར་གྷན་དྷི་སྤུར་ཁང་ནང་བྱོན་ཏེ་སྦེ་ཏེ་གུས་འདུད་ཞུ་བའི་ཁར་ཕྱི་རུ་ཆུ་ཚོད་6དང་སྐར་མ་30ལུ་ཨིན་དི་ར་གྷན་དྷི་གིས་ཏེ་ཞིང་གཤེགས་རྒྱལཔོ་མཆོག་ལུ་ཏེ་ཚོགས་རྟེན་དང་མཆོད་མེ་ཚུ་ཡང་ཕུལ་གནང་ནུག། དེ་ལས་ཟླཝ་10པའི་གི་28ལུ་ཏེ་སྤུར་སྦྱང་མཛད་པའི་གི་དོན་ལུ་ཕྱོགས་བཞི་ལས་ཏེ་གསུང་ཆོས་གནང་མི་ཚུ་གིས་ཉིནམ་ཨ་རྟག་བཟུམ་སྦེ་ར་དྲོ་པ་ཆུ་ཚོད་5ལས་འགོ་བཙུགས་ཏེ་གསུང་ཆོས་གནང་ཡི་ཟེར་བཀོད་ནུག། ཏེ་རྒྱ་གར་གྱི་སྲིད་འཛིན་ཌོག་ཊར་ཧུ་སན་མཆོག་གིས་རྒྱལཔོ་ཞིང་ཕེབས་ཀྱི་དགོངས་རྫོགས་ཀྱི་དོན་ལུ་བཞེངས་པའི་གི་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོ་དེ་ཡང་དྲོ་པ་ཆུ་ཚོད་6ལུ་ལྷ་ཁང་གུ་ལས་བཅངས་ཏེ་སྦེ་ཏེ་དེ་ཁར་ལུ་འཛོམས་པའི་གི་མི་སེར་ཚུ་ལུ་ཏེ་མཇལ་ཁ་གནང་ཡི་ཟེར་བཀོད་ནུག། དེ་ཚེ་ཆུ་ཚོད་6དང་སྐར་མ་30ལུ་ཏེ་མི་དབང་མངའ་བདག་རིན་པོ་ཆེ་དང་རྒྱ་གཞུང་སྲིད་བློན་རྣམ་གཉིས་ཏེ་འབྲུག་གི་བློན་པོ་དང་སྐུ་འཁོར་ཚུ་གིས་ཕྱག་ཞུ་སྟེ་མཐོང་གྲོལ་མཇལ་བར་བྱོན་པའི་གི་ཉིནམ་ཆུ་ཚོད་1ལུ་སྤུར་མེ་མཆོད་ཕུལཝ་ད་ཏེ་དྲག་ཁག་གསུམ་གྱི་དམག་མི་ཚུ་གིས་དཀྲོག་མདའ་ནམ་མཁར་ཚར་31རྐྱབ་སྟེ་སྦེ་ཏེ་མྱ་ངན་གུས་འདུད་ཞུ་ནུག། དེ་གི་ནངས་པ་ལས་ཟླཝ་11པའི་གི་ཚེས་3ཚུན་སྤུར་ཐུན་མ་གཤགས་ཀྱི་རིང་ཏེ་དར་མོ་ཆེ་ཕྱགས་ནི་ལ་སོགས་པ་འབད་དེ་སྦེ་གདུང་མཆོད་གནང་བའི་གི་སྐབས་ལུ་ཡང་ཏེ་བླམ་ཆོསཔ་ཚུ་གིས་གསུང་ཆོས་རྒྱུན་མ་ཆད་པར་གནང་ནུག། དེ་སྐབས་མི་སེར་ཚུ་གིས་ཏེ་སྤུར་ཁང་རྒྱུན་མ་ཆད་པར་སྐོར་ར་རྐྱབ་མི་དང་ཕྱག་འཚལ་མཎྜལ་ཕུལ་མི་སྨོན་ལམ་བཏབ་མི་མང་རབས་འདུས་ཅི་ཟེར་བཀོད་ནུག། ཏེ་སྤྱི་ཟླ་11པའི་གི་སྤྱི་ཚེས་3གྱི་དྲོ་པ་ཆུ་ཚོད་6ལས་ཏེ་པུར་ཐེད་གཤགས་ནི་གི་དོན་ལུ་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་མཆོག་གིས་དབུ་གཙོས་ཏེ་བླམ་དགོན་སྡེཔ་ཚུ་གིས་གསུང་ཆོས་གནང་སྟེ་སྦེ་ཆུ་ཚོད་10ལུ་ཏེ་མི་དབང་མངའ་བདག་རྒྱལ་པོ་དང་སྐུ་འཁོར་ཚུ་པུར་ཁང་ནང་བྱོན་ཞིནམ་ལས་ཏེ་པུར་ཐེད་ག་ར་གོས་ཆེན་དཀར་སེར་དམར་ལྗང་གིས་བཙེམས་པའི་གི་རྩམ་ཁུག་ཚུ་ནང་བླུགས་ཏེ་སྦེ་ཏེ་ལྕམ་མཁར་10ཡི་མཐའ་མ་སྐུ་རྗེས་རྡོ་ཟམ་ལུ་གདན་འདྲེན་ཞུ་ཞིནམ་ལས་ཏེ་མཁྱེན་བརྩེ་རིན་པོ་ཆེ་གིས་གསོལ་ཚོགས་དྲངས་ཏེ་སྦེ་ཏེ་ལྕམ་མཁར་ཆུ་ནང་གཤགས་གནང་ཡི་ཟེར་མི་དེ་གིས་ཏེ་གསུམ་པ་ཡབ་རྗེ་དམ་པ་སྐུ་ཚེ་མ་ཟིན་པར་དགོངས་པ་ཆོས་དབྱིངས་སུ་གཤེགས་ཏེ་ཏེ་རྒྱལ་སྲས་དཔོན་སློབ་ཀྱི་ཁྲི་ཐོག་ལས་ཏེ་དགོངས་རྫོགས་དགེ་སྦྱོར་གྱི་རིམ་པ་མཛད་ཚུལ་གྱི་སྐོར་ལས་ཏེ་ཞུ་ཚརཝ་ཨིན། ཏེ་འདི་གི་ལེའུ་གཉིས་པ་ཕྱི་རྗེས་གྲུབ་པའི་གི་གོ་གནས་རིམ་པར་བཞེས་པ་དང་གསེར་ཁྲི་མངའ་གསོལ་མ་ཞུ་བའི་གོང་གི་ཏེ་མཛད་རྣམ་གྱི་སྐོར་ལས་གསལ་བཤད་ཞུ་ཚརཝ་ཨིན། ཀེ་ལ་ཤ་ཡི་གྲོང་ན་གཅན་གཟན་རྒྱལ་པོ་སེང་གེ་གཡུ་རལ་ངོམ། དཀར་ནག་བྱ་ཡི་མཚམས་ན་འབྲུག་གི་རྒྱལ་པོ་སེང་གེ་མངའ་ཐང་ངོམ། ལུགས་སྲོལ་གསར་རྙིང་མཚམས་འདིར་གསར་བརྗེའི་རིང་ལུགས་གསེར་དུ་གཏེར་ལ་མཁས། མཁས་ཤིང་དགེ་བའི་རྒྱལ་སྲས་དམ་པའི་མཛད་ཚུལ་འདི་ཀོ་ཅིས་མི་མཚར་ཟེར་མི་དེ་ཏེ་བར་གྱི་ཚིགས་བཅད་འདི་ལུ་ཞུཝ་ཨིན། ཨོ་ས་ལོ་ཁོ་རེ། ཝེ་ཤོ་ཅིག་ཁོ་རེ། ལང་ས་ནི་ག། ཤིང་ཤོང་ཞུ་མི་བུ་ཁ་ཤོ་མེ་མ། ཨོ་མ་རེ་ཧ་ཇ་ལོ་ཡ་སྐད་ཅིག་ཝེ། ང་བཅས་ལྟོ་ས་གསུམ་འདི་མ། རང་རྣམ་ད་ལྟ་ས་ཡི་གྲོང་བཟའ། མ་ཉེ་མེ་ཆུ་ལུ་བཏང་བ་ན་ཧ་ཇ་ལེ། ཨོ་ས་ལེ། ཤོ་ཅིག་མ་རེ་ལོ། ཨམ་རྒྱ་ཟེ་བཟའ་མི་ཡི་ཁ་ལུ། ང་སེམས་ཆགས་སུ་ཆགས་ཏེ་ཡུར་མ། རང་ལུས་བདེ་བའི་འཁོར་འདས་ཀྱི་མ་སུ་ཧ་ཇ། རྩ་ཚན་28པ། སྲུང་སྐྱོབ། འབྲུག་རྒྱལ་པོ་མཆོག་དྲག་པོའི་དམག་སྡེ་དང་ཞི་བའི་དཔའ་རྩལ་སྦེ་མངོན་མཐོའི་བཀོད་དཔོན་སྤྱི་ཁྱབ་ཨིན། གཉིས་པ། རྒྱལ་པོའི་སྐུ་སྲུང་དམག་སྡེ་གི་ཁག་འགན་འདི་འབྲུག་རྒྱལ་པོ་མཆོག་གི་སྐུའི་བདེ་སྲུང་གི་དོན་ལུ་ཕྱག་ཕྱི་ཞུ་ནིའི་ཁར། རྒྱལ་གཞུང་འབྲུག་གི་དམག་སྡེ་གི་ཁྱད་རིག་ལྡན་པའི་གཏན་འཇགས་ཀྱི་དྲག་པོའི་དམག་སྡེ་ཅིག་སྦེ་ཕྱག་ཕྱི་ཞུ་ནི་ཨིནམ་ད། དམག་སྡེ་གཉིས་པོ་བདེ་སྲུང་ལུ་འཇིགས་སྐུལ་གྱི་བཟློག་ཐབས་སྒྲིག་མི་འབྲུག་གི་སྲུང་སྐྱོབ་ཀྱི་སྲོག་ཤིང་ཨིན། གསུམ་པ། རྒྱལ་གཞུང་འབྲུག་གི་འགག་སྡེ་འདི་སྦྱོང་བརྡར་གྲུབ་པའི་སྒྲིག་ཆས་ཅན་གྱི་དམག་སྡེ་ཅིག་ཨིནམ་ལས་ནང་སྲིད་ལྷན་ཁག་འོག་ལུ་སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་ནི་དང་ ངན་ལྷད་སྔོན་འགོག་གི་ཁག་འགན་གཙོ་བོ་བཟུང་ནི་ཁར་རྒྱལ་ཁབ་ཀྱི་བདེ་སྲུང་དམག་སྡེའི་ཆ་ཤས་གལ་ཅན་ཅིག་སྦེ་བརྩི་འཇོག་འབད་དགོ། བཞི་པ། སྤྱི་ཚོགས་ཀྱི་ཁྲིམས་ཐོག་རྒྱལ་ཁབ་ཀྱི་སྲུང་སྐྱོབ་མཐའ་བཙན་གྱི་དོན་ལུ་ནཱ་ལེན་མི་སེར་ཚུ་ངེས་པར་མཁོ་བའི་ཞི་བའི་དཔའ་རྩལ་པའི་ཞབས་ཏོག་ཞུ་ཐབས་སྒྲིག་ཆོག། ལྔ་པ། རྒྱལ་ཁམས་ཀྱི་རྒྱལ་ཁབ་ཀྱི་བདེ་སྲུང་དང་རྒྱལ་ཁབ་ཀྱི་བདེ་སྐྱིད་ཉེན་སྲུང་འཐབ་ནིའི་དོན་ལུ་འབྲུག་གི་དྲག་དམག་ཚུ་རྒྱུན་སྐྱོང་འཐབ་ནིའི་ཁག་འགན་འབག་དགོ། དྲུག་པ། འབྲུག་གི་རང་གི་སྲུང་སྐྱོབ་ཡང་ན་བདེ་སྲུང་མངའ་ཁོངས་གཅིག་སྒྲིལ་རང་བཙན་རྒྱུན་སྐྱོང་གི་དོན་ལུ་མ་གཏོགས་ཕྱིའི་རྒྱལ་ཁམས་ཀྱི་རྒྱབ་འགལ་ལུ་དྲག་དམག་སྤྱོད་ནི་མེད། ད་ད་ལྟོ་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་འདི་ཚུ་གིས་རྩ་ཁྲིམས་མཆོད་མེ་གི་ལས་རིམ་ནང་ལུ་རྩ་ཚན་28པ་སྲུང་སྐྱོབ་ཀྱི་སྐོར་ལས་ལས་རིམ་ཐུང་ཀུ་ཅིག་བཟོ་སྟེ་ཡོད་མི་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་17ལྷགཔ་ཅིག་ཐོན་ཏེ་འདུག་ཟེར་ཞུ་ནི། ཆུ་ཚོད་2དང་སྐར་མ་30གི་འབོད་སྒྲ་འཐེན་ནི་གི་ལས་རིམ་འདི་མངོན་གསལ་སྦེ་འགོ་འདྲེན་འཐབ་མ་རན་ཚུན་ཚོད་ལུ་ལས་རིམ་གསན་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་འདི་ཚུ་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ལྟོའི་གླུ་གཞས་འདི་འབད་བ་ཅིན་འཇིགས་མེད་བསྟན་འཛིན་དང་བདེ་ཆེན་དཔལམོ་གིས་འཐེན་ཏེ་ཡོད་པའི་གི་གླུ་གཞས་བུ་ངེད་ཀྱི་མི་ཚེ་འདི་ནང་ལུ་ཟེར་མི་འདི་ཕུལ་དོ། ག་ར་གིས་ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་ནང་མ་ཚད་པར་ལྷོ་འཛམ་བུ་གླིང་ག་ཏེ་འབད་རུང་སེམས་ཅན་སྲོག་བཅད་ནི་ལས་འཛེམ་ཚུགས་པ་ཅིན་དམ་པའི་ཆོས་ཟེར་རུང་དེ་ལས་ལྷགཔ་མེད། ག་ར་གིས་སེམས་ཅན་སྲོག་བཅད་ནི་དང་ཤ་ཟ་ནི་ཚུ་སྤང་གནང་། ང་རའི་ཁ་ཐུག་ལས་འབད་རུང་ལགཔ་གཉིས་ཀྱིས་གཅིག་བཟོ་སྟེ་གསོལ་བ་བཏབ་དོ། བཀའ་དྲིན་ཆེ་ལགས། ཚད་ནད་འདི་པེ་ར་སའིཊ་གིས་སྦེ་སྤེལཝ་ཨིན། ཏེ་ནད་གཞི་འདི་འཛིན་སྡོམ་གྱི་སོ་བཏབ་པའི་སྐབས་ལུ་སྤེལཝ་ཨིནམ་མ་ཚད་གཞན་མི་ནད་གཞི་ཚུ་སྤེལཝ་ཨིན། ཚད་ནད་འདི་མང་ཤོས་ར་ལྷོ་མཚམས་རྫོང་ཁག་ཚུ་ནང་ལུ་ཐོབ་དོ་ཡོདཔ་ད་དེ་ཡང་འཛིན་སྡོམ་སྤེལ་ནིའི་དོན་ལུ་ཚ་དྲོད་དང་རློན་ཤ་དང་ལྡན་ཏོག་ཏོ་ཡོད་མི་འདི་གིས་མས། ཚད་ནད་ཐོབ་པའི་གི་རྟགས་མཚན་ཚུ་ཡང་གྲོད་པ་རྐྱབ་ནི། མགུ་ཏོ་དང་གཟུགས་ན་ནི། ཁམ་པོ་རྐྱབ་ནི། ཁ་ལས་སྐྱུག་ནི་དང་ཟ་ཁམས་བཀག་ནི་ཚུ་ཨིན་མས། ཚད་ནད་འདི་རང་སྡོད་སའི་གི་མཐའ་འཁོར་ལས་ཆུ་འཁྱིལ་ཁུག་ཚུ་མེན་པར་ཧིང་སངས་ས་སྦེ་བཞག་ནི་དང་ཕྱི་རུ་ཉལ་བའི་སྐབས་ལུ་སྨན་ཆུ་ནང་སྦངས་པའི་གི་སི་རེ་ཚུ་ལག་ལེན་འཐབ་ནི། དེ་ལས་འཛིན་སྡོམ་གྱི་སོ་བཏབ་ལས་བཀག་ཚུགས་པའི་གི་སྨན་དབུར་ནི། རང་གི་ཁྱིམ་ནང་ལུ་འཛིན་སྡོམ་གྱི་སྨན་གཏོར་བ་ཅིན་ཚད་ནད་ལས་བཀག་ཚུགསཔ་ཨིན། ཚད་ནད་འདི་ཆུ་འཁྱིལ་ཏེ་སྡོད་པའི་གི་ས་གོ་དང་ཧོད། བདག་འཛིན་ལེགས་ཤོམ་མེད་པའི་གི་ཉ་གསོ་སྐྱོང་ཁང་། དེ་ལས་ཤུགས་མེད་པའི་གི་ཆུའི་གཡུར་བ་ཚུ་ནང་ལུ་འཛིན་སྡོམ་གྱི་སྒོང་རྡོག་བུད་མེད་ལས་བརྟེན་ཏེ་སྤེལ་དོ་ཡོདཔ་ལས་ནམ་ར་འབད་རུང་ཧོད་ཚུ་ཁ་བསྡམ་ནི་ཡང་ཅིན་ཁབ་ཏོ་བཅད་དགོ། རང་གི་ཁྱིམ་ནང་ལུ་འཛིན་སྡོམ་གྱི་སྨན་ཚུ་གཏོར་དགོཔ་མ་ཚད་ཉལ་བའི་སྐབས་ལུ་སྨན་ཆུ་ནང་སྦངས་པའི་གི་སི་རེ་ཚུ་ལག་ལེན་འཐབ་དགོ། ཚད་ནད་ཀྱི་ཉེན་ཁ་ཆེ་བའི་གི་ས་གོ་ནང་སྡོད་མི་དང་ས་གོ་དེ་ཚུ་ནང་ལས་འོང་མི་གྲོད་པ་རྐྱབ་མི་ཚུ་གིས་འཕྲལ་མགྱོགས་ར་གསོ་བའི་ལྟེ་བ་ཚུ་ནང་ལུ་སྨན་བཅོས་འབད་བར་འགྱོ་དགོ། ད་ད་ལྟོ་ས་གནས་ཁ་ལས་ཕར་ལས་རིམ་གསན་མི་འདི་ཚུ་གིས་སྔོན་ལས་ཀྱི་དུད་འགྲོའི་ལུས་ལུ་སྐྱེས་ཟེར་བསྟན་འཛིན་རྒྱ་མཚོ་དང་བཀྲ་ཤིས་ཆོས་སྒྲོན་གྱིས་འཐེན་ཏེ་ཡོད་མི་གི་གླུ་གཞས་འདི་ཐེངས་གཅིག་སྦེ་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2་དང་སྐར་མ་30་ཏིག་ཏིག་བརྡུངས་ཏེ་འདུག་ཟེར་ཞུ་ནི། དུས་ཚོད་ཨ་ནེམ་ཅིག་ཁར་ལུ་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་པའི་གི་ད་རིས་འབད་བ་ཅིན་འབོད་སྒྲ་འཐེན་ནི་གི་ལས་རིམ་ཨིན་ཟེར་ཞུ་ནི། དེ་ནང་ལུ་བཅའ་མར་གཏོགས་ནི་གི་དང་འདོད་ཡོད་མི་འདི་ཚུ་གིས་326862་དང་326864། བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་འདི་ཚུ་གིས་77193042་དང་77193043་གྱི་ཐོག་ལས་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ལགས་ལགས། དེ་ནང་ལུ་ཏེ་ད་གྲལ་ཁར་གཏོགས་མི་ཅིག་འདུག་ཟེར་ཞུ་ནི། ཨིན་རུང་ཡང་ཏེ་ད་བརྒྱུད་ལམ་གྱི་སྟབས་མ་བདེཝ་ཅིག་འདུག་ལགས། ལོག་སྟེ་ར་གྲལ་ཁར་གཏོགས་ཚུགས་པའི་གི་རེ་བ་ཡོད། ད་ད་ལྟོ་ས་གནས་ཁ་ལས་ཕར་ལས་རིམ་གསན་མི་འདི་ཚུ་གིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་འབོད་སྒྲ་འཐེན་ནི་གི་ལས་རིམ་འདི་མངོན་སུམ་སྦེ་འགོ་འདྲེན་འཐབ་སྟེ་ཕུལ་དོ། དེ་ནང་ལུ་བཅའ་མར་གཏོགས་ནི་གི་དང་འདོད་ཡོད་མི་འདི་ཚུ་གིས་བརྒྱུད་འཕྲིན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་གི་ནང་ལུ་ལགས་ལགས། ད་རུང་ཡང་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་ཏེ་འདུག། དགོངསམ་མ་ཁྲེལ་ཟེར་ཞུ་ནི་ལགས། ལོག་སྟེ་ར་གྲལ་ཁར་གཏོགས་ཚུགས་པའི་རེ་བ་ཡོད། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ། ང་བཀྲ་ཤིས་དགོན་པ་ལས་གླིང་བུ་ཁ་བཀྲ་ཤིས་དགོན་པ་ལས་བསོད་ནམས་དབང་འདུས་ཞུ་དོ་ལགས། སློབ་དཔོན་བསོད་ནམས་དབང་འདུས་ག་ཅི་ར་མཛད་དོ་དེ་ལགས་ད་ལྟོ། ད་ལྟོ་འབད་བ་ཅིན་ཨ་ཙི་ངལ་འཚོ་སྦེ་ལྷ་ཁང་སྐོར་ར་རྐྱབ་སྟེ་གུ་ལས་རླུང་སི་ཅིག་བཏུབ་སྟེ་ཡོད་ལགས། ཏེ་ད་ད་ཅི་ཞབས་ཁྲ་ཅིག་འཐེན་བཏང་དགོ་ནི་མནོ་དོ་ལགས། རླུང་སི་ཅིག་བཏུབ་སྦེ་དགའ་ཏོག་ཏོ་སྦེ་ར་ཡོད་དོ་མས་སྨོ་ལགས། ཡོད་ལགས། དཔེར་ན་ཉིནམ་ལྕགས་འདི་གནམ་མེད་ས་མེད་ཐབས་ཚིག་སྟེ་སྡོད་མི་ཚུགས་ཏེ་ལགས། ད་ལྟོ་རླུང་སི་ཅིག་བཏུབ་སྦེ་ཡོད་ལགས། ལགས་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་གནམ་བྱཱར་སྦེ་འབད་ནི་འདི་གིས་ཏེ་ཆརཔ་གིས་འབད་མི་ཚུགས་པས་སྨོ་ལགས། ཏེ་གངས་ཉིམ་གིས་འབད་འབདཝ་ད་ལུ་ལཱ་བཏང་དོ་ཡོདཔ་མས་སྨོ་ལགས། མས་ལགས། ལགས། ག་དེ་སྦེ་ཟེར་ཅི་རུང་ཡང་ཏེ་ད་ང་བཅས་རྒྱང་བསྒྲགས་ཀྱི་ལས་རིམ་འདི་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ད་ལྟོ་འབད་བ་ཅིན་འབོད་སྒྲ་འཐེན་ནི་གི་ལས་རིམ་འདི་ནང་ལུ་གྲལ་ཁར་གཏོགས་ཏེ་ཡོད། ཏེ་ད་སློབ་དཔོན་ཁྱོད་ར་གི་ཁ་ཐུག་ལས་ད་ལྟོ་གོ་སྐབས་དང་པ་ཐོབ་སྟེ་འདུག། འགོ་བཙུགས་གནང་ཤིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་ཐུགས་ཀྱི་ཏེ་ད་ཏེ་མ་འཆི་མེད་ལྷ་ཁང་ལས་ཏེ་སློབ་དཔོན་ཨོ་རྒྱན་གྱིས་ཏེ་ང་གི་དོན་ལུ་ཞབས་ཁྲ་འཐེན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། རྒྱ་ལོ་སྐྱེས་པའི་མ་རྒྱ་སོ་ཡ་ཨི་མོ་རོ་རོ། སོ་ཡ་ལ་སྐྱེས་ཡ་རྒྱ་ལོ་སྐྱེས། སོ་ཡ་ལ་སྐྱེས་ཡ་རྒྱ་ལོ་སྐྱེས་སོ། སྐྱེས་ ཡང་འཇའ་ལུས་སྐྱེ། སྐུ་གསུང་ཡང་ཨིན་མོ་ལོ་རོ། ཨོ་ཡ་ལ་འབུམ་ཡང་འཇའ་ལུས་འབུམ་སོང་། ཨོ་ཡ་ལ་འབུམ་ཡང་འཇའ་ལུས་འབུམ་སོང་། འབུམ་ཡང་འཇའ་ལུས་འབུམ་སྐུ་གསུང་ལ་ཨིན་མོ་རོ་རོ། ཨོ་ཡ་ལ་འཇའ་ནག་ཚེ་བའི་འཁོར་སོང་། ཨོ་ཡ་ལ་འཇའ་ནག་ཚེ་བའི་འཁོར། ལགས་སོ། ལགས། ཨ་ནི་འདི་མཚོ་སྐྱེས་འདི་ད་ཏེ་འཆི་མེད་ལྷ་ཁང་ཞུ་མི་སློབ་དཔོན་ཨོ་རྒྱན་གྱི་དོན་ལས་ཏེ་ཕུལ་ཕུལཝ་ཨིན་ཟེར་ཞུ་དོ་ལགས། ལགས་ལགས། ཨ་ཞེ་ཨོ་རྒྱན་དང་བཀྲ་ཤིས་སྒང་གི་མཚོ་སྐྱེས་གཡུ་སྒྲོན་གྱིས་ལེགས་ཤོམ་སྦེ་ར་གསན་ཚུགས་པའི་གི་རེ་བ་ཡོད། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། གོ་སྐབས་གནང་། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ཉི་མ་བདེ་ལེགས། བྱོན་པ་ལེགས་སོ་ཟེར་ཞུ་གེ་ལགས། སེམས་རྟོགས་ཁ་གི་ཨ་ཞེ་ཨོ་རྒྱན་བདེ་ཏོག་ཏོ་སྦེ་ར་ཡོད་ག་ལགས། ནི་ཚའོ་འདི་ཏེ་ཨ་ནི་བཟུམ་གྱི་མངོན་ཤེས་འདུག་སྟེ་ད་ཤི། ཏེ་ད་རེས་སྐབས་ཅིག་འབད་བ་ཅིན་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་ཡོད། ཏེ་ངེའི་ཚའོ་དང་མཚམས་ཀྱི་ཡར་ལས་མར་གནམ་མེད་ས་མེད་ང་བཅས་ཀྱི་ཏེ་འབྲུག་མི་ཡོངས་ཀྱི་རེ་བ་བསྐང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་ཁ་ལུ་ད་ལྟོ་ཨ་ཞེ་ཨོ་རྒྱན་ག་ཅི་མཛད་དོ་ཏེ་ལགས། ད་ད་རེས་སྐབས་ད་ལྟོ་འདི་ཡོད་ལགས། ང་ར་གི་ད་ཁྱིམ་གྱི་ཨ་ནི་ད་སྦ་ར་ཁ་ནི་ཟེར་མེན་མོ། ཨ་ནཱ་ལས་ཕར་འཛུལ་སྦེ་ཏེ་ཨ་ནི་ཤིང་ཨ་ཙི་རེ་ཏེ་ཤིང་གུ་ལས་ཕར་པ་ཏྲ་རེ་བཀོ་སྦེ་སྡོད་ལགས། ལགས་ལགས། ད་ཡང་ཏེ་བདེ་ཏོག་ཏོ་ཡོད་པའི་ལོ་རྒྱུས་མས། ད་ཨ་ནི་འབདཝ་ད་ལུ་ད་ཐུགས་ཀྱིས་འབད་བ་ཅིན་འབོད་སྒྲ་འཐེན་ནི་གི་ལས་རིམ་འགོ་བཙུགས་གནང་ཤིག་ལགས་ཨ་ཞེ་ཨོ་རྒྱན། ལགས་སོ། ད་ངེའི་འབོད་སྒྲ་འདི་འབད་བ་ཅིན་ཏེ་མར་ངེའི་མཚམས་འདི་གི་ཏེ་ཞབས་ཁྲ་ཅིག་འཐེན་དགོ་པས་ཨིན་མས། ཏེ་མར་དགེ་ལེགས་ཕུག་སྟག་རོང་ཐང་ད་རྟེན་འབྲེལ་དབང་མོ་ཟེར་ཡོད་པས་ལགས་མཚམས། ལགས། ཨ་ནཱ་མོ་སྙན་གསན་ནི་དོན་ལས་ཞབས་ཁྲ་ཅིག་ཨ་ཞང་ཨོལ་ལྐོག་བསྡམས་ཏེ་ཨ་ནི་ཁ་ཙ་ཁ་ཉིནམ་ཅིག་ལས་ཨ་ནི་ག་ཅི་ལོ་ཚ་རིམས་ཅིག་གིས་ཨོལ་ལྐོག་བསྡམས་ཏེ་ཡོད། ཏེ་ལེགས་ཤོམ་སྦེ་ཏེ་ཕུལ་མི་ཚུགས་པས། ཨིན་རུང་ཡང་ཏེ་ངེའི་མཚམས་འདི་སྙན་གསན་ད་ཟེར་ཞུ་གེ་སྨོ་ཤིག་ལགས། ཨིན་པས་ལགས། ཚར་གཅིག་འགོ་བཙུགས་གནང་ཤིག་ལགས། ལགས་སོ་ལགས། ནམ་མཁའ་ཡི་ལ་སྐར་མ་ལ་ནི་འཇའ་ཅིག་ཤར་ལ། འདི་གི་སྦུག་ལུ་སྐར་མའི་ལ་ནི་མི་འདུག་ཤར། སྐར་མའི་མི་འགྲོ་མི་ཤེས་ལ། ཨ་ནི་སྐོར་དུ་ལ། ནམ་མཁའ་ཆུ་བ་ཆེ་ཡི་ལ་ནི་ལས་ར་ཀི། ཡི་ལ་མི་ལ་མི་ཆུ་ལ། ཨ་ནི་འཇའ་ཅིག་ལ། འདི་གི་སྦུག་ལུ་ཨ་ཞེ་ལ་ནི་ན་སེ་ཐུ། ཨ་ཞེ་ན་སེ་ཐར་པི་ལ། ཨ་ནི་ལམ་ལུ་ལ། ཨི་ད་ཅོ་བ་ཨ་ཆེ་ཡི་ལ་ནི་ལེ་ར་ཨིན། ལགས་སོ་ཞུ་གེ། ལགས་སོ་ལགས། ལགས་སོ་བཀའ་དྲིན་ཆེ་ལགས།